ܦܓܢ̈ܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܝ ܬܫܥܝܬܐ ܕܥܐܕܐ ܕܛܝܒ̈ܐ ܕܐܕܝܘܡܐ، ܕܟܬܝܘ 11 ܒܝܪܚܐ ܕܐܝܪ 2021. ܡܝܩܢ ܕܢܫܪܝܢܐ ܓܕܡܝܢܐ ܠܢ ܦܪܓܢܐ ܕܢ ܘܚܕ ܟܐ ܒܢ ܕܪܘܚܡ ܟܐ ܒܢܦܪܓ ܥܠ AnBsat، ܒܣܗܪܬܐ ܕܟܬܐ ܘܬܘܕܝܘܬܐ ܠܚܒܪ̈ܢܐ ܕܢ ܕAnBsat، ܟܠܢ ܩܐ ܟܦܪܣܝ ܐܛܝܒ̈ܐ ܕܢ ܒܩܢܠܬܐ. ܘܕܠܘ ܛܘܥܝ ܕܦܠܓܝܬܘ ܘܣܡܝܬܘ like ܬܚܪܙܬܐ ܠܫܢ ܡܒܪܒܙܐ ܒܦܘܪܘܡܐ ܕܟܠܘܙܡ ܟܠܗ. ܐܕܝܘܡܐ ܥܡܝܟܘܢ ܐܕܝܣܐ ܩܕܝܫܐ ܒܬ-ܫܦܥ، ܐܘܢܐ ܘܚܒܪܐ ܕܢ ܘܫܡܥܢܝ ܚܒܪܬܐ ܕܢ ܐܝ ܣܡܝܪܐ. ܢܣܝܢܐ ܕܒܝܢܢ ܟܘ ܐܘܡܕܐ ܕܐܘܠܨܘܝܐ ܕܗܘܝ ܕܟܘ ܚܘܝܨܬܢ ܠܘ ܥܡܐ ܕܢ ܒܫܒܬܬ̈ܐ ܕܫܦܥ. ܟܬܠܢ ܥܠܘ ܣܝܦܐ ܐܘܦܘܢܘܝܐ ܕܐܬܝ ܡܝ ܘܙܝܪܬܐ ܕܒܪܝܘܬܐ ܕܘ ܣܘܝܕ، ܐܬܝ ܠܗ ܫܘܘܠܐ ܡܐ ܬܠܬܐ ܩܝܘܡ̈ܐ ܡܢ ܦܢܝܠܐ ܐܥܠܝܐ ܕܘ ܣܘܝܕ ܚܕܝܪܐ ܐܝ ܚܟܘܡܐ ܕܘ ܣܘܝܕ ܡܘܕܝܘ ܐܘ ܩܪܪ ܕܘ ܣܝܦܐ ܕܡܕܘܐ ܠܗ ܠܘ ܒܝܬ ܫܘܠܛܢܐ ܐܘ ܠܐ. ܘܫܘܘܠܢ ܕܘ ܣܝܦܐ ܡܝ ܚܣܪܐ ܬܢܪ ܐܩܟܡܣܬܐ ܛܠܒܐ ܠܗ ܡܝܢܐ ܠܐ ܟܘܪܕܝܐ ܛܠܒܐ ܕܡܚܝܬ ܒܬ̈ܐ ܡܕܘܢܐ ܡܢ ܦܢܝܠܐ ܐܥܠܝܐ ܒܩܦܝܨܘܬܐ ܕܐܬܝܢܐ ܠܐܝܣܬܐ. ܟܬܠܢ ܚܘ ܚܣܝܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܐܕܝܡܢ، ܕܝܣܐ ܟܬܒ ܠܗ ܟܬܒܬܐ ܚܪܝܦܬܐ ܘܒܚܪܝܦܘܬܐ ܟܘ ܗܘܓܡ ܥܠܘ ܫܡܐ ܐܬܘܪܝܐ ܘܥܠ ܦܪܨܘܦܐ ܐܬܘܪܝܐ ܕܐܕܝܘܡܐ ܘܡܟܬܒ ܙܒܢܘܝܐ ܟܕ ܚܣܝܐ ܕܘܠܒܢܝ، ܟܕ ܢܥܘܡ ܦܐܝܩ ܚܢܝ ܒܚܘܫܒ ܠܗ ܢܥܘܡ ܦܐܝܩ ܟܕ ܚܕ separatist ܦܠܘܓܐ، ܟܕ ܡܬܠܘܟ ܕܒܝܢܢ ܟܘ ܛܝܒܢܐ ܒܩܦܝܨܘܬܐ. ܒܡܕܝܕ ܘܒܡܪܕܐ ܒܕܘܟܘܬܐ ܥܠܦܘܬܐ ܕܝ ܕܘ ܡܕܐ ܕܟܘܐ ܒܐܘܪܫܠܡ، ܒܘ ܡܕܐ ܕܟܘܐ ܒܝܢ ܠܐ ܝܗܘܕܝ̈ܐ ܘܠܐ ܦܠܫܬܝ̈ܐ ܕܝܣܐ ܩܝܡܝ ܐܙܘܥ̈ܐ ܛܝ̈ܐ ܟܣܡܝ ܗܠܟܐ ܬܡܐ ܘܟܕ ܓܢ ܩܕ ܕܣܡܝ ܒܦܢܝܘܬܐ ܕܢ ܐܝܢܐ ܩܐ ܕܗܘܝ ܗܘܐ ܡܩܒܠ ܕܩܪܒܐ ܥܡ ܩܒܪܘܣ ܘܒܓܝܪ ܕܘܟܘܬܐ ܐܚܢܐ ܐܝ ܕܪܒܐ ܟܘ ܡܐܬܪܝܢܐ ܡܐ ܡܣܐܝܠܢܝ. ܘܒܘ ܥܪܩܘ ܐܗ ܨܦܘܚܝܐ ܐܗ ܗܓܘܡܐ ܕܛܝܣܘܬܐ ܕܬܘܪܟܝܘܬܐ ܟܛܘܪܢ ܐܩܪܝܘܬܐ ܕܢ ܕܟܘܠܢ، ܘܐܩܪܝܘܬܐ ܢܪܥܘܬܐ ܕܢ ܕܙܒܝܛܝ ܬܡܐ ܐܕܝܘܡܐ، ܗܢ ܡܐ ܓܒܝ ܕܢ ܣܝܚ ܕܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܟܘܣܘܡ ܪܘܣܘܢܘ ܟܘܣܘܡ ܒܘܝܘܢܐ ܡܘܦܩ ܥܠܘ ܡܕܢܐ ܥܠ ܨܦܘܚܝܐ ܕܟܘܐ ܥܠ ܐܩܪܝܘܬܐ ܕܢ. ܐܝ ܕܪܒܐ ܡܝ ܡܘܕܝܐ ܢܪܥܘܬܐ ܕܢ ܡܝܕܝܢܐ. ܘܐܓܘܒܐ ܕܟܝܬܘ ܒܘ ܝܪܚܐ ܕܬܫܪܝܢ ܕܩܡܘܬܝܢܐ ܕܘ ܦܪܠܡܢ ܕܒܓܕܕ، ܟܝܬܘ ܡܕܘܢܐ interessant ܐܦܝ ܕܟܘ ܚܝܣܝ ܐܠܢ ܚܕ group ܡܫܝܚܝܐ ܕܟܡܝܠܢ ܐܘ ܟܒܘܬ ܡܫܝܚܝܐ ܡܢܝܘ ܐܘ ܡܕܐ ܚܕܬܐ ܕܟܘܐ ܬܡܐ ܕܐܬܝܢܢ ܟܘܝܘ. ܘܐܘ ܙܘܝܘܦܐ ܟܘܪܕܝܐ ܟܡܕܐܘܡ ܠܐ ܒܣ ܒܘ ܡܟܬܒ ܙܒܢܘ ܒܓܝܪ ܡܕܘܢܐ، ܡܕܘܢܐ ܦܪܨܘܦܐ ܚܝܐ ܣܓܣܬܐ ܟܡܝ ܡܘܕܝ ܣܪ̈ܛܬܐ ܟܡܝ ܬܡܪ ܗܢܝ ܟܘܪܕܝܐ ܝܢܐ. ܘܒܩܦܝܨܘܬܐ ܣܟ ܕܐܬܝܢܐ ܥܠ ܐܓܘܒܐ ܕܝ ܪܫܢܘܬܐ ܕܣܘܪܝܐ ܥܘܕ ܠܝ ܟܘ ܡܛܢ. ܘܟܬܠܢ ܣܬܐ ܛܝܒܐ ܡܐ ܪܘܣܝܐ ܡܚܓܐ ܠܗ ܐܝ ܙܘܟܘܬܐ ܕ45 ܕܩܡܪܐ ܘܩܪܒܐ ܬܪܝܢܐ ܕܒܪܝܬܐ ܡܚܓܐ ܠܗ ܒܚܠܒ ܐܝ ܢܩܠܐ ܩܡܝܬܐ ܘܐܚܢܐ ܣܬܐ ܐܙܠܢ ܣܘܗܕܐ ܓܠܒܐ ܒܩܪܒܐ ܘܒܓܝܪ ܩܪܒܐ ܗܢܐ ܡܢܝܘ ܐܝ ܡܥܢܐ ܕܝ ܒܚܪܝܬܐ ܕܐܬܝܢܢ ܟܘܝܘ. ܡܩܡܬܐ ܕܒܝܢܢ ܟܘ ܛܝܒܐ ܕܘ ܫܘܢܘܝܐ ܕܐܒܘܢܐ ܩܫܐ ܓܘܪܓ ܟܟܢ ܕܡܫܢܐ ܠܗ ܝܘܡܐ ܕܚܘܫܒܐ ܕܫܦܥ، ܝܘܡܐ ܕܚܘܫܒܐ ܚܕܬܐ، ܗܝ ܡܚܠܨ ܠܗ ܐܘ ܩܝܪܘܐ ܕܝ ܨܠܘܬܐ ܕܝ ܒܬܪ ܢܘܛܪܘܐ ܕܐܘܬܐ ܠܗ ܥܡܘܕܐ، ܐܝ ܫܥܬܐ ܒܚܕܐ ܦܠܓܐ ܕܝܘܡܐ ܕܐܘܬܐ ܠܗ ܥܡܘܕܐ، ܐܙܐ ܒܝ ܥܕܬܐ ܠܝ ܚܣܪܚܬܐ ܕܝ ܥܕܬܐ ܘܡܚܪܒܩ ܢܦܠ ܥܠ ܝܪܥܐ، ܟܡܚܐ ܡܘ ܠܗ ܒܘ، ܝܥܢܝ ܟܠܝܬܐ ܕܘ ܠܗ ܒܘ ܘܒܬܪ ܡܒܠܐ ܠܗ ܒܝܬ ܟܪ̈ܝܗܐ ܘܡܚܣܐ، ܘܩܫܐ ܓܘܪܓ ܟܬܘܐ ܠܐ ܒܣ ܟܘܗܢܐ ܝܕܝܥܐ ܒܘ ܬܥܒܝܕܐ ܕܗܘܝ ܠܗ ܒܝ ܡܘܣܝܩܐ ܣܘܪܝܝܬܐ، ܐܘ ܒܘ ܚܠܩܐ ܕܝ ܡܘܣܝܩܐ ܣܘܪܝܝܬܐ، ܕܝ ܙܡܪܬܐ ܣܘܪܝܝܬܐ ܥܡܝܬܐ ܒܐܢ ܢܫܬܝܬ ܘܗܠ ܒܬܪ، ܗܝ ܕܣܡܐ ܐܠܚܢܬܐ، ܐܩܝܢܘܬܬܐ ܕܙܡܝܪܘܬܐ ܕܓܠܒܐ ܐܘܡܘܪܐ ܘܗܘܢ ܙܡܝܪܘܬܐ ܓܠܒܐ ܒܣܝܡܐ. ܦܪܣܠܢ ܬܚܪܙܬܐ ܒܥܝܢ ܝܘܡܐ ܕܡܫܢܐ ܠܗ ܐܘ ܠܫܡܥܝܢܐ ܛܝܒܐ، ܦܪܣܠܢ ܬܚܪܙܬܐ ܕܣܝܡܘܝܐ ܠܢ ܡܩܡܕܘ ܚܕܘܪ ܬܪܬܝ ܫܢ̈ܐ ܕܣܝܡܘܝܐ ܠܗ ܠܘ ܚܒܪܐ ܕܢ ܣܪܕܢܦܠ ܐܣܥܕ ܐܥܡܐ، ܒܓܝܐ ܕܝ ܥܕܬܐ ܕܢܘܫܒܘܪܝ ܕܡܟܗܢ ܗܘܐ ܬܡܐ ܒܝ ܥܕܬܐ ܕܡܪ ܓܝܘܪܓܝܣ ܕܘ ܟܘܗܢܝܕܐ، ܘܬܡܐ ܟܘ ܡܚܟܐ ܐܒܘܢܐ ܩܫܐ ܓܘܪܓ ܥܠ ܐܝ ܕܪܒܐ ܗܝ ܡܝ ܢܥܡܘܬܐ ܕܝ ܡܫܪܐ ܠܗ ܒܩܡܝܬܐ ܒܘ football، ܒܬܪ ܒܝ ܡܘܣܝܩܝ، ܘܐܝ ܕܪܒܐ ܡܛܘܪ ܘܡܢܩܪܐ ܠܗ، ܘܐܝܢܐ ܙܡܪܝܘܬܐ ܣܡ ܠܗ ܘܡܫܟܠ ܥܒܕܝ ܗܘܐ ܒܝܢܐ ܫܪܛܬ ܥܒܕܝ ܗܘܐ ܬܡܐ interessant ܝܘ ܓܠܒܐ ܬܚܪܙܬܐ. ܡܟܬܒ ܙܒܢܘ ܝܘ، ܝܥܢܝ documentation ܡܢܡܩܘܢܘܬܐ ܝܘ ܕܘ ܡܟܬܒ ܙܒܢܘ ܕܝ ܙܡܪܬܐ ܕܢ ܐܝ ܥܡܝܬܐ ܐܝ ܚܕܬܐ، ܐܢܘܫܐ ܕܟܬܘܐ ܝܢܐ ܗܢܟ ܬܡܐ ܘܦܪܝܫܘܝܬ ܘܣܪܕܢܦܠ ܐܣܥܕ ܕܟܘܕܐ ܗܝ ܐܫܚܨܬ ܘܐܙܒܢܐ ܘܐܣܝܩܘܡܐ ܟܠܗ ܓܠܒܐ ܫܦܝܪܐ ܘܓܕ ܕܥܪܝܢܐ ܣܬܐ ܥܡ ܬܚܪܙܘܬܐ ܒܫܒܬܐ ܒܝܘܡܐ ܕܩܡܘܬܝܢܐ، ܥܠܘ ܫܘܠܢܐ ܝܘܡܐ ܕܫܒܬܐ ܟܬܠܢ ܝܫܘܥ ܣܝܡܝܢܐ ܬܚܪܙܬܐ ܚܝܬܐ ܥܠܘ ܡܕܢܐ. ܫܡܥܢ ܟܬܠܘܟ ܡܕܐ ܟܒܥܕܡܬ ܥܠ ܐܘ ܫܘܢܘܝܐ ܕܩܫܐ ܓܘܪܓ ܘܚܡ. ܝܥܢܝ، ܛܝܒܘ ܕܘ ܫܘܢܘܝܐ ܕܝ أكيد ܡܚܝܫܢܐ ܒܠܗ ܒܬ ܓܠܒܐ ܢܫ̈ܐ ܡܥ ܡܝܕܢ ܠܐ ܒܣ ܟܕ ܦܪܨܘܦܐ، ܟܕ ܟܗܢܘܣ ܬܢܐ، ܓܪܚܡܘ ܥܕܬܝܕܐ ܘܡܩܪܒ ܠܗ ܓܠܒܐ ܠܥܕܬܝܕܐ ܐܣܪܝܝܬܐ، ܒܣ ܒܥܝܢ ܕܙܒܢܘ ܟܠܗ ܐܢ ܢܫ̈ܐ ܕܚܝܐ ܠܢ ܒܡܕܝܢܬܐ ܕܩܡܫܠܘ، ܒܘܬܪܐ ܕܣܘܪܝܐ، ܟܘܬܐ ܠܒܘܠܝܐ ܐܥܘ ܕܝܕܐ ܡܚܩܠܘ ܕܘ ܡܘܣܝܩܝ، ܡܩܐ ܡܥܬܪ ܠܗ، ܝܥܢܝ ܐܒ ܒܝܬ ܟܬܒ̈ܐ ܐܘ ܐܒ ܒܝܬ ܐܪ̈ܟܐ ܕܡܘܣܝܩܝ ܣܘܪܝܝܬܐ، ܒܩܝܢܘܬܐ ܕܣܡܝܠܐ، ܠܐ ܙܡܘܪܝܬܐ، ܠܐ ܐܘܡܘܪܐ ܘܠܐ ܡܐܡܪܐ ܕܡܬܚܬܝ ܘܕܙܡܝܪܝ، ܘܗܘܢܘ، ܝܥܢܝ ܟܕ ܡܪܟܡܝ ܡܟܠܘ ܘܫܬܘܝܘ ܕܟܠ ܝܘܡܘ، ܠܟܠ ܒܝܬܘ ܟܚܘܝܐ ܒܩܡܫܠܘ. ܡܓܒܢܘ ܐܢ ܢܫ̈ܐ ܟܠܗ أكيد ܦܐܫ ܐܘ ܟܬܒܐ ܛܝܒܢܐ ܘܛܝܒܐ ܡܚܝܫܢܐ ܐܠܝܗ، ܘܠܝܬ ܗܘܐ ܒܣܝܡܐ ܥܠ ܡܕܐ ܕܗܘܝ. ܒܣ ܥܡܘ ܚܣܬܢܐ، ܝܥܢܝ، ܒܫ ܗܘܐ ܠܗ ܚܪܘܝܐ ܘܐܚܢܢ ܒܢܩܘܒܘ ܠܗ ܚܪܘܝܐ ܕܣܡܠܢ ܐܥܡܐ ܣܬܢܐ ܟܒܥܢܐ ܕܡܛܝܢܘ ܠܒܘܠܘ ܡܕܐ ܕܣܝܡ حتى ܒܒܝܬܝܕܐ ܕܟܬܝܘ ܒܗܫܟܦܘܝܫ ܒܩܡܫܠܘ، ܕܟܬܝܘ ܒܝܬܘ ܚܠܝܘ ܛܡܘ ܒܩܡܫܠܘ، ܘܗܕܘ طبعا ܠܐ ܒܝܬ ܢܫ̈ܐ، ܒܣ ܒܝܬܘ ܟܘܐ ܒܫܘܬܘ ܒܐܘܪܚܘ ܕܩܪܝ ܗܘܐ ܠܗ ܐܘܪܚܘ ܕܘܚܕܐ ܛܡܘ، ܘܒܚܪܝܬܬܐ ܡܫܓܐ ܗܘܐ ܠܢ ܐܠܗ إنه ܡܬܚܬ ܗܘܐ ܐܫܩܐ ܕܗܘܝܘ ܫܓܠܝܬܐ، إنه ܐܕܘܪܘܢܘܝܐ ܥܡ ܚܝܠܘܬܐ ܕܩܘܪܕܘܝܐ ܗܢܐ ܕܝܠܘܢܘܝܬ ܐܕܘܪܘܢܘܝܐ، ܡܚܬܐ ܐܝܕܝܗ ܥܠ ܒܝܬܘ، ܘܡܚܬܐ ܐܝ ܒܣܬܢܐ generators، مولدات ܟܡܝܢܐ ܗܢܝ ܕܟܘܒܢ ܠܩܛܪܘ ܛܡܘ، ܘܗܘ ܓܠܒܐ ܙܥܓܘܝܘ ܗܘܐ، ܘحتى ܡܫܓܐ ܠܗ ܥܡܝܢܐ ܣܬܢܐ ܘܡܚܒܪ ܠܗ ܠܢ ܡܢ ܗܘܝ ܐܥܡܐ ܣܬܢܐ ܛܡܘ. ܘܡܪ ܠܗ إنه ܡܝܕ ܒܝܬܘ ܕܠܘ ܦܣܘܣܘ ܡܢܝ، ܘܕܠܘ ܝܕܥܬܘ ܡܢܝ ܡܝܕ، ܘܢܩܕ ܡܫܓܐ ܠܗ ܥܡܝܗ ܠܘ ܫܘܠܐ ܡܕܥܪ ܠܗ ܐܠܗ ܘܠܘ ܬܡܕܐ. ܒܬܪ ܡܐ ܗܘܝ ܚܝܘܨܘ ܥܠ ܫܘܠܐ ܘܐܚܢܢ ܣܬܢܐ ܦܪܣ ܠܢ ܟܕ ܐܣܝܪܝܐ TV، ܛܝܒܢܘ ܟܠ ܡܕܐ، ܓܡܚܘܐ ܗܘܝ ܡܗܘ ܫܩܘܠܘ ܒܫܘܠܘ ܘܡܫܓܐ ܠܢ ܐܥܡܐ ܡܓܒܘ ܕܕܘܪܘܢܘܝܐ، ܡܬܠܘܢܐ ܕܟܬܢܐ ܗܪܟܐ ܒܣܘܝܕ، ܘܛܡܘ ܚܙܐ ܠܢ ܘܥܕܠ ܠܗ، ܡܪܐ ܠܗ ܠܘ ܐܚܢܢ ܐܕܟܘܬܐ ܒܝܬܝ ܕܘܟ ܡܕܠܢ، ܓܡ ܡܕܥܪܝܢܐ ܠܟ ܝܘ ܠܡܕܠܢ ܐܠܝܢܐ، ܓܡ ܡܚܬܝܢܐ ܐܝ ܒܝ ܐܕܟܘܬܢܝ ܐܡܘܢܢܝ ܕܟܘܒܢ ܠܩܛܪܘ، كهرباء، جريان، ܠܒܘܬ ܚܪܝܢܐ، electricity، ܠܒܘܬ ܚܪܝܢܐ، ܒܣ ܐܚܢܢ ܟܡܝܢܐ ܠܘܟ إنه ܗܢܝ ܓܡ ܡܘܬܪ ܡܢܝܗ ܥܡܝܕܢ، ܝܥܢܝ ܘܒܘܬ ܩܪܝ ܗܘܐ ܡܢܗ، ܠܬܝܘ إنه لجان ܕܗܢܝܘܢܘ، ܕܩܘܪܕܘܝܐ ܘܕܥܪܒ ܕܟܝܬ ܛܡܘ ܠܘ حتى ܥܡܝܕܐ ܕܣܘܪܝܘܝܐ. ܘܡܢ ܟܬܝܘ ܠܒܗ ܒܣܝܡܘ، ܡܢ ܟܬܝܘ ܠܒܗ ܪܘܚܘܡܘ ܠܡܕܝܬܝܕܐ ܕܩܐܡ ܐܝܒܐ ܡܕܝܬܘ ܕܩܡܫܠܘ، ܟܬܘܐ ܦܘܢܘܝܕܐ ܐܝܙܐ ܗܘܚܐ ܓܥܘܕܝܬܘ لجان ܕܩܡܫܠܘ، لجان ܕܒܡܥܕܪܝܬܘ ܐܒܘܬܐ ܕܩܡܫܠܘ، ܢܩܐ ܐܝܟܐ ܟܝܒܢ ܕܡܝܢܐ، ܟܝܒܝ ܕܒܝܢܘܟܘܢ ܦܣܘܣܘ ܒܡܝܕܢܘ، ܘܗܢܘ ܡܕܐ ܕܗܘܝ، ܘܐܘܥܕܘ ܟܕ ܡܐ ܟܕܥܝܢܐ ܡܫܢܐ ܠܗ ܡܚܝܢܝ. ܐܝܟܢܘܬܐ ܕܒܝܬܢܘ ܐܝ ܕܪܒܘ ܓܕܘܝܘ، ܠܡܢܓ ܕܦܘܝܫ، ܡܢ ܟܒܝ ܡܝܕܝ ܒܫܘܠܢܘ، ܟܡܪܢܘ ܗܫܐ ܫܘܠܐ ܩܘܡܝܢܐ، ܒܣ ܡܝܕܢܘ ܟܡܐ ܐܒܢܘ ܕܡܛܝܢܘ ܠܗ ܠܒܘܠܘ ܣܬܢܐ، ܥܠ ܐܡܝܕܐ ܚܪܘܝܘ ܕܗܘܝ ܗܘܐ ܐܥܡܐ، ܘܗܘ ܗܪܟܐ ܒܣܘܝܕ، ܘܒܝܬܝܕܐ ܒܩܡܫܠܘ ܐܝ ܕܪܒܘ ܗܘܝ ܬܚܝܬܘ ܕܐܝܕܘ ܥܠܗ، ܒܣ ܡܝܕܐ ܚܟܝܒܢ ܕܡܝܢܐ، إنه ܚܣܪܘܢܘ ܝܘ، ܘܛܪܝ ܠܗ ܣܬܢܐ ܗܘܚܐ ܟܐܒܘ ܘܟܘܒܘ ܒܠܒܐ ܕܟܠ ܚܕ ܕܓܪܘܚܡ ܓܠܒܐ ܐܙܡܪܬܘ ܣܘܪܝܝܬܘ، ܘܡܘܪܕܘܬܘ ܣܘܪܝܝܬܘ، ܐܝ ܕܪܒܘ ܗܘܝܘ ܥܠ ܐܝܕܗ ܘܐܝܕܐ ܕܚܪ̈ܢܐ ܣܬܢܐ، ܘܒܝܘ ܡܢܝ ܟܥܡ ܚܒܘܠ ܟܠܢܓ ܡܢ ܩܘܠܝ ܡܚܝܐ ܡܛܢ ܠܥܘܡܪܘ، ܕܦܐܫ ܡܢ ܩܘܠܝ ܓܠܒܐ ܐܟ ܓܒܪܢܝ ܝܠܝ ܗܘ ܐܡܪܕܘܬܘ ܒܡܕܝܬܘ ܕܩܡܫܠܘ ܘܗܘܝܘ ܗܘܐ ܒܠܟܐ ܢܝܢܘܐ ܐܚܬܬܘ ܟܕ ܡܐ ܡܪܗ ܐܥܠܗ ܓܠܒܐ ܢܘܫ̈ܐ. ܐܠܗܐ ܡܚܣܐ ܠܗ ܘܪܝܫܘ ܒܣܝܡܘ ܠܐܝܩܪܬܘ ܟܠܗ. ܬܘܕܝ ܪܝܫܘ ܒܣܝܡܘ ܠܘ ܥܡܝܕܢ ܟܠܗ ܘܠܥܕܬܘ ܣܘܪܝܝܬܘ ܕܝܠܘܢܘܝܬ ܘܠܘ ܥܡܘ ܟܠܗ ܓܘܢܘܝܬ. ܘܐܒܘܢܐ ܩܫܐ ܓܘܪܓ ܠܐ ܬܘܐ ܓܠܒܐ ܪܒܘ ܒܥܘܡܪܘ، ܡܘܠܘܕܘ ܕ50 ܝܘ، ܟܘܐ 76 ܫܢ̈ܐ. ܝܥܢܝ ܟܠܘ ܕܘܠܒܐ ܠܬܝܘ ܡܘ ܥܘܡܪܘ ܡܐ ܟܘܐ ܕܝ ܣܘܒܘܬܘ ܕܡܕܐ. ܚܣܪܘܢܘ ܝܢܘ ܟܕ ܡܠܘܟ ܠܘ ܠܝܒܢ ܣܝܡܝܢܐ ܡܕܐ، ܟܝܒܢ ܕܟܪܝܢܐ ܫܡܗ ܒܛܒܘܬܘ ܘܡܚܘܝܢܐ ܐܘ ܡܕܐ ܛܒܘ ܕܣܡܠܗ ܒܬܚܪܙܘܬܘ ܢܡܩܘܝܘܬܘ documentary ܕܟܘ ܩܘܕܪܝܢܐ ܐܚܢܢ ܣܝܡܝܢܐ ܠܗ. ܡܘ ܡܘܬܐ ܕܩܫܐ ܓܘܪܓ ܕܘܬܝܢܐ ܠܝ ܟܦܝܫܢܐ ܒܣܘܝܕ، ܥܠ ܐܘ ܫܘܠܘ ܕܘ ܣܝܦܘ، ܐܝ ܘܙܝܪܬܘ ܕܝ ܒܪܘܝܬܘ ܕܘ ܣܘܝܕ ܫܡܐ ܐܢ ܠܝܢܕܐ، ܕܟܪܘܐ ܠܢ ܒܬܚܪܙܘܬܐ ܕܫܦܥ، ܐܝܢܩܠܐ ܕܓܘ ܒܐܝܕܢ ܘܪܝܫܘܢܘ ܕܐܡܪܝܟܐ ܕܡܘܕܐ ܠܗ ܒܩܛܘܠܥܡܘ ܗܝܐ ܡܠܐ، ܠܕܟܪ ܠܗ ܩܛܘܠܥܡܘ ܗܝܐ ܡܠܐ ܗܢܘ ܘܩܛܠܘ ܕܗܘܝ ܥܠ massövergrepp، ܝܥܢܝ ܒܘܪܝܐ ܟܢܫܘܢܘܝܐ ܕܗܘܢ، ܘܐܬܝ ܠܗ ܓܠܒܐ ܣܬܘܪܝܘ ܟܪܝܬܝܟ ܡܢ ܪܚܘܩܘ ܘܩܪܝܒܘ ܘܦܪܝܫܘܝܬ، ܡܐ ܓܠܝܘܢܘܪ̈ܐ ܘܡܐ ܢܗܝܪ̈ܐ ܕܟܬܠܢ ܐܚܢܢ ܡܘ ܥܡܝܕܢ، ܕܟܬܢܐ ܓܕܬܐ ܣܗܕܐ ܕܘ ܣܝܦܐ، ܓܠܒܐ ܥܓܝܙ ܡܝܕܢܐ، ܡܢ ܡܘ ܓܒܐ ܕܐܣ ܟܬܘܒܠܗ. ܒܬܪ ܬܠܬܐ ܩܝܘܡ̈ܐ، ܡܘ ܦܪܠܡܢܬܐ، ܚܕ ܡܢܗ ܡܘ ܓܒܐ ܕܣܘܪܝܐ ܕܝܡܘܩܪܛܪ، ܘܚܕ ܡܘ ܓܒܐ ܣܡܘܠܝܐ، ܘܚܕ ܡܢܗ ܡܘ ܓܒܐ ܕܡܢܛܪ̈ܢܐ، ܕܡܘܕܪܬ. ܐܬ ܬܠܬܐ ܡܫܐܠܠܗ ܥܝܢܝ ܫܘܐܠܐ، ܘܥܕܘ ܒܬܪ ܡܕ ܐܡܪܝܟܐ ܘܪܝܫܢܝܕܐ ܡܘܕܐܠܗ ܒܘ ܣܝܦܐ. ܗܠ ܗܬܘ ܚܕ ܚܟܘܡܐ ܣܘܝܕܝܬܐ ܓܘܕ ܡܘܕܝܬܘ ܒܘ ܩܪܪ ܕܡܕܠܗ ܠܘ ܦܪܠܡܢ ܐܝ ܫܢܬܐ ܕ2010 ܐܘ ܠܐ؟ ܗܘܠܗ ܐܠܗ ܦܘܢܝܐ ܐܘܟܐ، ܝܥܢܝ، ܚܕ ܡܒܪ ܡܦܬܐ ܠܐܫܬܓܠܝܐ ܕܠܐ ܛܥܡܐ. ܟܡܐ ܗܢܝ ܟܠܗ ܟܡܝܬܡܪܐ ܩܛܠܐ، ܓܠܒܐ ܡܝܕܐ ܪܒܐ ܘܓܘܢܚܐ ܪܒܐ ܝܢܐ ܘܠܐ ܟܘܕܥܢܐ ܡܢܘ ܒܪܡܐ ܦܬܠܗ. ܟܡܐ ܒܬܪ ܡܘ ܩܛܠ ܥܡܐ ܕFörintelsen، ܝܥܢܝ ܕܝܗܘܕܐ ܕܗܝܬܠܪ، ܐܒ ܒܝܬ ܕܝܢܐ ܬܒܝܠܝܐ ܡܘܕܠܗ ܒܣ ܒܪܘܢܕܐ ܘܒܘܣܢܝܐ، ܗܢܘ ܚܕ ܩܛܠ ܥܡܐ، ܒܣ ܗܢܘ ܕ1915 ܢܫ̈ܐ ܡ720 ܐܬܪ̈ܘܬܐ ܕܐܘܪܘܦܐ، ܕܘ ܚܝܘܕܐ ܕܐܘܪܘܦܐ، ܓܪܡܐ ܐܪܒܥ ܡܚܟܡܬܬܐ ܠܩܪܠܠܗ ܘܫܡܐ ܕܩܛܠ ܥܡܐ. ܗܘܟܐ ܟܡܐ ܐܝ ܘܙܝܪܬܐ ܕܝ ܒܪܝܬܐ ܕܘ ܣܘܝܕ ܘܟܘ ܡܗܙܡܐ ܡܘ ܫܘܐܠܢ ܘܟܒܥܕ ܡܟܠܨܐ، ܝܥܢܝ، ܠܘܠܐ ܦܘܢܝܐ. ܗܪܟܐ ܟܘ ܚܙܝܢܐ ܕܟܝܬܘ ܗܢ ܪܝܫܢ̈ܐ ܕܒܠܕܝܬ، ܚܕ ܣܘܕܪܬܠܝܐ ܘܚܕ ܕܘܟܘܬܐ ܕܟܝܬܘ ܡܘ ܥܡܝܕܢ ܓܠܒܐ ܟܘ ܢܦܩܝ ܟܬܢܐ ܡܘ ܓܒܐ ܕܝ ܘܙܝܪܬܬܐ، ܕܣܘܨܝܠ-ܕܝܡܘܩܪܛ، ܟܘ ܢܦܩܝ ܟܘܡܝ ܠܐ ܐܚܢܐ ܟܘ ܛܠܒܝܢܐ ܕܗܘܝܐ ܡܘܕܝܢܘܬܐ. ܠܐ ܟܘܕܥܢܐ ܗܬܘ ܡܫܟܠܐ ܡܬܪܓܡܝܬܘ ܘܡܝܕܢܐ، ܫܡܥܘܢ ܘܣܡܝܪܐ، ܟܝܒܟ ܡܚܟܬ ܠܢ ܓܒܝܟܘ ܣܬܐ ܒܐܘܪܘܦܐ ܐܚܪܬܐ ܡܫܟܠܐ ܐ ܣܘܨܝܠ-ܕܝܡܘܩܪܛ ܐܝܕܪ ܒܘܟܣܝ ܡܘ ܫܘܐܠܢܐ. ܥܡ ܚܒܘܠ ܒܐܠܡܢܝܐ ܣܬܢܐ، ܗܘܟܐ ܟܘ ܣܡܝܠܐ ܟܘ ܚܪܝ ܒܩܡܝܬܐ ܡܢ ܟܝܬܘ ܕܡܢ ܟܝܒܐ ܕܡܢܐ ܩܠܡ ܩܐ ܟܝܬܘ ܡܢܝܢܘܝܐ، ܘܐܝܢܐ ܩܕ ܡܝܢܐ ܥܡܐ ܡܫܝܚܝܐ ܕܟܬܢܐ ܡܢ ܬܘܪܟܝܐ ܗܪܟܐ ܠܐ ܬܢܐ ܩܐ ܓܠܒܐ ܚܕܐ ܬܘܪܟܝܐ، ܘܬܐܣܝܪܬܐ ܣܬܢܐ ܠܐ ܬܝܘ، ܝܥܢܝ ܠܐ ܟܘ ܩܕܪܝ ܕܡܐܬܪܝ ܣܬܢܐ ܓܠܒܐ ܒܓܘܐ ܕܘ ܦܪܬܝ، ܠܐ ܬܢܐ ܩܐ ܓܠܒܐ ܩܘܝܐ، ܝܥܢܝ ܡܘ ܡܢܝܢܬܐ ܣܬܢܐ ܒܓܘܐ ܕܐ ܦܪܬܝܐ، ܡܘܟܐ ܗܪܟܐ ܣܬܢܐ ܥܝܢܝ ܡܕܝܘ، ܒܣ ܒܫܢܬܐ ܕ2016 ܩܕܪ ܕܡܝܢܐ ܚܕ، ܗܪܟܐ ܟܘ ܠܙܡ ܚܕ ܬܘܟܪܠܗ ܣܬܐ ܕܡܕܘܠܗ ܐܝܢܝܨܝܬܝܒܐ ܗܢܘ ܓܡ ܐܘܙܕܡܝܪ ܕܟܬܝܘ ܥܣܠܝܕܐ ܬܘܪܟܝܐ، ܒܣ ܟܡ ܓܪܒ ܕܡܡܛܐ ܗܘܐ ܬܘܝܡ ܗܘܐ ܗܪܟܐ ܕܡܬܟܪ ܘܕܡܬܩܒܠ ܒܘ ܦܪܠܡܢܬܐ ܕܐܠܡܢܝܐ ܣܬܐ ܡܩܒܠ ܗܘܐ، ܕܗܘܠܢܕܐ ܣܬܐ ܘܡܕܝ ܕܟܘ ܥܘܢܐ ܡܩܒܠ، ܐܘ ܕܦܪܢܣܐ ܣܬܢܐ، ܒܣ ܐ ܕܘܠܬ، ܝܥܢܝ ܐ ܚܟܘܡܬ، ܗܢܝ ܕܟܬܢܐ ܒܚܪܝܬܐ ܐ ܪܝܫܢܐ ܕܕܘܠ، ܚܘܕ ܡܠܘܟ، ܐܘܓܝܢ ܠܐ ܟܘ ܡܓܘܠܝ ܡܘ ܣܝܦܐ، ܡܝܕ ܕܟܘ ܙܝܥܝ ܡܢ ܬܘܪܟܝܐ، ܟܠܗ ܟܬܐ ܣܘܪܐ ܥܡ ܬܘܪܟܝܐ، ܘܠܐ ܟܒܥܝ ܡܚܪܘܝ ܐܢܐ ܣܘܪܐ ܕܬܐ ܥܡ ܬܘܪܟܝܐ، ܐܝ ܦܝܕܬܐ ܟܘ ܡܚܘܐ ܙܬܪܝܘ ܡܢ ܬܘܪܟܝܐ، ܟܘ ܡܚܘܐ ܡܝܕܢܐ ܘܟܠ ܝܘܡ ܟܝܒܐ ܚܘܙܠ ܒܘ ܦܘܠܝܛܝܟ ܣܬܢܐ. ܝܥܢܝ ܐܪܕܘܓܢ ܟܠ ܝܘܡ ܟܡܣܥܪ ܟܘ ܡܪܐ ܘܡܝܕܘܢܐ ܣܬܢܐ ܩܐ ܚܪܬܐ ܠܐ ܟܡܝܠܗ ܡܕܝ، ܗܢܘ ܙܘܦܐ ܓܝܬ ܡܚܘܐ ܠܗ ܡܟܘ ܟܝܒܐ ܬܘܝܡ ܒܐܘܪܘܦܐ ܣܬܢܐ. ܟܘ ܡܚܘܐ ܟܘ ܙܝܥܝ ܡܝܢܗ، ܡܘܟܐ ܠܐ ܟܘ ܡܓܪܢ ܕܡܝ ܘܡܝܕܢܐ. ܠܐ ܡܝܕ ܕܠܐ ܬܝܘ ܡܬܒܬܘ، ܡܬܒܬܘܝܘ، ܓܠܒܐ ܟܝܬܘ ܟܬܘܒܐ، ܟܝܬܘ ܦܝܫܟܐ ܡܒܘܥܐ ܓܠܒܐ ܕܐܘ ܣܝܦܐ ܕܗܘܝ ܘܕܟܬܝܘ ܡܕܝ ܡܬܒܬܘ ܣܬܢܐ، ܒܣ ܐܘ ܡܣܐܠܐ ܫܘܐܠܐ ܕܘ ܦܘܠܝܛܝܟ ܝܘ. ܘܕܠܐ ܬܐ ܐ ܥܡܢܝ ܠܘܒܝ ܕܟܘ ܩܕܪܝ، ܝܥܢܝ ܓܒܪܝ ܐ ܕܘܠܢܝ ܕܩܕܪܝ ܕܣܝܡܝ ܚܘܕ ܡܝܢܐ ܕܒܐܝܕܢ ܣܡܠܗ ܕܡܠܗ ܐܝ ܫܘܠܐ ܗܘܝ. ܗܢܘ ܥܡ ܚܒܘܠ ܐܘ ܫܘܠܐ ܕܘ ܦܘܠܝܛܝܟ ܝܘ. ܫܡܥܘܢ، ܡܟܡܬ ܚܕܝ ܪܝܫܢܝܬܐ ܕܝ ܒܠܕܝܬ ܣܘܕܪܬܠܝܐ ܒܘܐܠ ܓܘܕܢܪ ܘܓܪܡܝܢܐ ܢܦܝܩܝ ܓܪܘܦ ܡܕܠܐ ܓܪܘܬܘ ܟܘ ܛܠܒܝ ܡܝ ܚܟܘܡܐ، ܡܩܐ ܫܪܝܪܐ ܝܢܐ ܗܢܝ ܒܘ ܛܠܒܢܘ ܕܬܐ، ܝܥܢܝ بعد ܟܝܬܘ ܥܡܐ ܡܕܝܕܢ ܬܡܘ ܟܙܝܥܝ ܕܘ ܕܚܘܣܪܝ ܩܘܠܐ ܘܠܐ ܫܘܠܐ ܫܪܝܪܐ ܝܢܐ، ܐܝܕܪ ܫܘܠܐ ܕܣܘܕܪܬܠܝܐ ܕܝܠܢܐܝܬ ܘܓܘܢܐܝܬ ܒܣܘܝܕ ܟܠܗ ܝܘ، ܗܝ ܥܝܢ ܕܫܘܠܐ ܝܘ ܒܟܠ ܓܠܒܐ ܕܘܟܘܬܐ، ܫܘܠܐ ܕܓܘܒܘܝܐ ܝܘ، ܫܘܠܐ ܕܗܢܝܢܐ ܕܓܒܢܝ ܝܘ، ܐܝܕܪ ܒܘ ܟܙܢ ܐܠܦ ܐ ܓܘܒܘܝܢܝ، ܘܟܒܥܝ ܕܡܠܝܡܝ ܩܘܠܐ، ܘܟܬܘܐ ܓܡܚܘܐ، ܘܕܝܠܢܐܝܬ ܒܡܕܝܢܬܐ ܕܣܘܕܪܬܠܝܐ ܕܟܝܬܐ ܒܣܓܝܘܬܐ ܡܥ ܡܝܕܢ ܗܪܟܐ، ܟܬܘܐ ܓܠܒܐ، ܝܥܢܝ، ܝܕܝܥܐ ܗܘܐ ܥܡ ܡܟܬܒ ܙܒܢܐ، ܥܡ ܐ ܓܘܒܘܝܐ، ܡܟܬܒ ܙܒܢܐ ܚܬܐ ܕܐ ܓܘܒܘܝܐ، ܒܢ ܢܩܕ ܐܬܝ ܥܡ ܡܝܕܢ ܗܢܝ 50 ܫܢ̈ܐ ܗܪܟܐ ܒܣܘܝܕ، ܕܐܡܝܢܐܝܬ ܫܘܠܢܐ ܟܫܘܚܢ ܢܩܕ ܓܡܩܪܒܝ ܐ ܓܘܒܘܝܐ. ܘܢܩܕ ܓܡܦܬܚ ܫܘܠܢܐ، ܠܐ ܟܫܡܥܝܢܐ غير وعدة، ܠܐ ܟܫܡܥܝܢܐ غير ܫܕܘܝܐ إنه ܓܕ ܣܝܡܝ ܡܝܕܢܐ، ܓܕ ܣܝܡܝ ܡܝܕܢܐ، ܘܓܕ ܡܩܒܠܝ، ܘܓܕ ܡܘܕܢ، ܘܓܕ ܡܢܚܬܝ ܠܗ ܠܣܥܪ̈ܘܢܘ، ܦܘܣܩܘܢܢܘ، ܓܕ ܢܘܚܬ ܠܗ ܦܝ ܫܘܠܛܢܘܬܐ، ܠܐ ܒܣ ܕܗܘܐ ܒܒܝܬ ܫܘܠܛܢܘ، ܒܦܪܠܡܢ، ܒRiksdag ܕܣܘܝܕ، ܕܗܘܐ ܣܬܢܐ حتى ܒܫܘܠܛܢܘܬܐ، ܒحكومة، ܒregering ܕܣܘܝܕ، إنه ܗܝܐ ܣܬܢܐ ܕܡܝܕܘ ܫܘܘܠܢ̈ܐ ܘܡܢܚܬܘ ܠܗ ܠܣܥܪ̈ܘܢܘ. ܒܣ ܥܡ ܚܒܘܠ ܡܝܕܢܘ ܟܠܗ ܟܠܗ ܟܦܘܝܫ ܒܣ ܒܙܒܢܢܘ ܠܐ ܓܢܕܟ ܓܘ ܒܘܝܐ، ܘܒܚܪܝܬܘ ܟܚܙܝܢܐ ܫܘܘܠܘ ܟܡܕܡܟ، ܟܕܘܡܟ، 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 ܕܘܥܪܢܟ ܩܚܪܝܬܘ ܟܠ ܫܬܘ ܟܪܘܡܫ، ܝܐ ܐܝܙܐ ܟܝܬܘ ܓܘ ܒܘܝܐ ܒܙܒܢܘ ܕܟ ܓܘ ܒܘܝܐ، ܝܐ ܐܝܙܐ ܟܝܬܘ ܐܕܟܪܘܢܘ ܕܣܝܦܘ 24 ܢܝܣܢܝܘ، ܐܢܩܝܘ ܟܡܦܬܚ ܫܘܘܠܘ ܩܚܪܝܬܘ، ܘܩܚܪܝܬܘ ܟܒܪܡܝ ܥܠ ܫܘܬܘܣܝܕܢ، ܥܠ ܚܘܒܪܝܕܢ، ܥܠ ܥܝܬܘܬܝܕܢ، ܘܛܠܒܝ ܡܢܝܗܝ إنه ܐܘ ܡܩܪܒܝ ܐܠܝܗܝ ܣܬܢܐ ܐܘ وعد ܕܟܘܥܕܝ دايماً ܐܝ ܒܝܗ، ܚܕ ܡܐ ܣܡܗ ܪܝܫܘ ܕܘܙܝܪ̈ܐ ܕܟܬܝܘ ܐܥܕܘ ܣܬܝܦܢ ܠܘܒܝܢ، ܚܕ ܡܐ ܣܡ ܠܗ ܘܙܝܪܘܬܘ ܕܒܪܘܝܘܬܘ ܕܡܩܡܬܐ، ܘܟܠܗ ܥܝܢ ܕܫܘܘܠܘܢܐ، ܘܒܚܪܝܬܘ ܟܘܬܢ ܠܫܘܘܠܘ ܕܟܕܣܝܡܝܢܐ ܩܘܝܡܬܘ، ܘܟܡܫܪܢ ܟܕܥܝ ܩܛܪܘ ܕܐܫܡܘ ܕܟܝܬ ܒܝܢܘܬܝܢܐ، ܒܥܝܬܘܬܝܕܢ، ܒܝܢ ܕܚܘܕܪܝܕܢ، ܒܝܢ ܕܫܘܬܘܣܝܕܢ، ܒܝܢ ܕܓܒܝܕܢ ܗܪܟܐ ܒܣܘܝܕ. ܐܡܝܢܘ ܐܝܬ ܟܕܥܪܝ ܟܦܬܚܝ ܫܘܘܠܢܘ، لأنه ܟܕܥܝ ܒܦܬܘܚܘ ܕܫܘܘܠܢܘ ܓܕ ܡܘܛܐ ܠܘ ܠܕܘܟܬܘ، ܘܟܡܝܚܠܩܘ ܫܘܘܠܢܘ ܩܚܪܝܬܘ ܒܩܕܘܠܝܢܐ ܘܒܣܝܦܝܢܐ، ܠܘ ܡܘܛܢ ܡܝܕܐ ܐܝܒܗ. ܐܢܩܝܘ ܗܢܐ ܟܕܥܝ ܠܝܟܘ ܒܩܪܘܢܐ، ܘܟܕܥܝ ܠܝܟܘ ܟܒܥܝ ܕܡܘܛܢ ܡܝܢܐ، ܠܐ ܟܒܥܝ ܕܡܘܛܢ ܠܡܝܕܐ، ܟܒܥܝ ܕܛܘܪܢ ܫܘܘܠܘ ܕܡܝܟܘ، ܘܟܒܥܝ ܣܬܢܐ ܫܘܘܠܢܘ ܠܘ ܡܘܛܐ ܠܕܘܟܬܘ ܚܪܝܬܘ. ܟܝܬ ܓܘ ܒܘܝܐ ܒܬ ܚܫܚܝ ܠܗ ܛܡܘ. لأنه حتى ܐܝܙܐ ܢܚܬ ܦܘܣܩܘܢܢܘ ܘܡܝܕ ܦܘܣܩܘܢܘ ܐܝܒܗ، ܐܢܩܝ ܟܠ ܟܦܫܝ ܬܫܬܥܢܝܘ ܕܩܕܪܝ ܡܠܝܡܝ ܐܝܒܗ ܐܩܘܠܐ ܕܥܡܝܕܐ. ܟܡܪܢܘ ܟܠܗ ܛܡܘ. ܐܝ، ܐܘܡܝܕ ܟܡܐ ܕܟܬܒܐ ܫܘܠܘ ܓܠܒܐ ܒܣ ܟܝܬ ܡܝܕܐ ܣܬܐ ܗܪܟܐ، ܡܪܠܘܟ ܐܝܢܐ ܩܕ ܟܘܬܢ ܓܘ ܒܘܝܐ ܟܘܢ ܫܘܕܘܝܐ ܘܫܘܕܘܝܐ ܘܣܘܙ ܕܗܘܠܐ، ܠܐܢܘ ܕܐܥܕܘ ܕܟܬܝܘ ܪܝܫ ܕܘܙܝܪ̈ܐ، ܗܘܝܠܗ ܡܩܒܠܘܢܬܘ ܕܣܡܝܠ ܝܥܡܐ ܒܣܘܕܪܬܠܝܐ ܫܬܘ ܕܐܢ 14. ܒܬܪ ܒ5 ܝܪ̈ܚܐ ܗܘܝ ܪܝܫ ܕܘܙܝܪ̈ܐ. ܐܬܝ ܘܓܘ ܒܘܝܐ ܕܒܬܪ ܡܝܢܗ ܫܬܘ ܕ18، ܟܠ 4 ܫܢ̈ܐ ܟܡܝܣܡ ܗܪܟܐ. ܐܬܝ ܒ1 ܐܝܪ، ܒܫܬܘ ܕܟ ܓܘ ܒܘܝܐ ܡܠܗ ܒܣܘܕܪܬܠܝܐ، ܡܫܐܠܗ ܡܝܢܗ ܡܠܗ ܐܚܢܐ ܐܘ ܫܘܘܠܢܘ ܠܐ ܟܡܘܕܝܢܐ، ܝܥܢܝ ܬܡܘ ܡܢܟܪ ܠܗ ܡܠܗ، ܠܐ ܡܢܟܪ ܠܗ ܐܘ ܪܦܕ ܠܗ ܡܠܗ ܠܐ ܟܘ ܡܘܕܝܢܐ ܒܘ ܣܝܦܘ، ܠܝܬ ܫܘܘܠܢܘ ܠܐ ܬܝܘ ܐܟܬܘܐܠ ܐܥܕܘ. ܒܬ ܕܝܣ ܬܡܘ ܐܬܝ ܠܗ ܟܪܝܬܝܟ ܓܠܒܐ، ܡܫܕܪ ܠܗ ܐܝ ܘܙܝܪܬܝܕܐ ܕܝ ܒܪܘܝܬܘ ܢܩܐ ܕܡܚܝܘ، ܡܪܩܥܘ ܓܪܚܝܕܢ ܘܗܘܠܐ ܟܡܘ ܣܘܙܐ ܕܗܘܣ ܕܣܝܥܒܐ ܠܐܬܢ، ܓܕ ܣܝܡܝ ܓܠܘܚܘ، ܓܕ ܣܝܡܝ stelling ܘܥܡ levande, Forum för levande historia ܡܣܐܠ ܡܢܝ، ܩܕ ܡܠܢ ܒܬ ܚܪܙܘܬܐ ܕܫܦܐ، ܚܕ ܡܢܐ ܟܢ ܟܣܝ ܠܐܬܢ ܠܘ ܗܘ. ܝܥܢܝ، ܫܘܘܠܘ ܕܟ ܓܘ ܒܘܝܐ، ܒܣ ܢܩܐ ܕܟܘܬܢ ܦܬܝܚܘ ܣܬܐ ܟܡܝܠܢ. ܡܝܕܐ ܐܚܪܢܐ ܕܟܬܝܘ ܥܠ ܐܘ ܣܝܦܘ ܕܟܪܘܐ ܠܢ ܒܬ ܚܪܙܘܬܐ ܕܫܦܐ، ܒܘ ܠܫܢܘ ܣܘܪܝܘܣܐ، ܒܘ ܬܘܪܟܘܣܐ ܣܡ ܠܢ ܥܠܢܘ ܬܢܪ ܐܩܟܡ ܕܟܬܝܘ ܦܪܘܦܣܘܪ ܬܘܪܟܘܝܐ ܒClark University ܒܐܡܪܝܟܐ، ܐܘܡܝܕ ܕܡܠܗ ܒܝܘܡܐ ܚܪܘܝܢܝ، ܐܝ ܕܪܒܘ 132 ܟܘܪܕܘܝܐ ܗܓܡܐ ܥܠܗ ܓܠܒܐ ܘܡܪܗ ܐܚܢܐ ܟܘ ܡܢܥܠܝܢܐ ܘܡܝܕ ܕܡܠܗ ܒܘ ܫܟܠܢܘ. ܐܘܥܕܘ حتى ܢܦܝܩܝ ܟܘ ܛܠܒܝ ܟܡܝܬܝ ܡܚܘܐ ܠܢ ܬܚܘܝܘܬܘ، إثبات ܒܘ ܡܝܕ ܟܡܬ. ܐܘܥܕܘ ܬܢܪ ܐܩܟܡ ܦܢܐ ܠܗ ܥܠܝܗ، ܡܢ ܡܪܠܗ ܣܡܝܪܐ ܬܡܘ؟ ܡܪܠܗ ܕܗܝ ܕܡܚܘܐ ܠܗ ܐܡܐ ܒܘ ܥܝܕܐ، ܡܪܠܗ ܕܠܐ ܩܪܐ ܠܗ ܐܘ ܟܬܘܒܝܕܐ، ܡܪܠܗ ܩܪܐ ܐܘ ܟܬܘܒܝܕܐ ܟܐ ܟܘ ܡܦܬܟܪܘܬܘ ܠܐ ܬܘ ܡܒܘܥܐ. ܡܚܘܐ ܠܗ ܓܠܒܐ ܡܒܘܥܐ ܫܟܠܐ ܕܡܚܠܦܐ حتى ܗܢ ܒܘ ܠܫܢܘ ܕܘܪܘܣܝ ܣܬܢܐ. ܒܣ ܐܡܐ ܡܒܘܥܢܝ ܟܘ ܠܘܙܡ ܚܚܘܝܪ ܥܠܝܗ، ܝܥܢܝ ܡܒܘܥܐ ܢܐ ܕܟܬܢܐ direct ܐܘ indirect، ܝܥܢܝ ܢܩܘܐ ܕܟܝܬܘ ܦܪܨܘܦܐ ܟܘ ܟܬܒܝ ܡܝܕܐ ܣܬܢܐ ܘܒܬܪ ܐܝܕܝ ܟܘ ܢܘܦܩ ܕܚܕ ܚܘܝܪ ܥܠܗ ܐܘ ܡܒܘܥܐ ܘܒܠܟܐ ܒܡܫܟܠ ܟܘ ܢܘܦܩ ܚܠܘ ܟܘܕܚ، ܒܣ ܟܘ ܠܘܙܡ ܚܕ ܢܩܚܝܬܘ ܕܕܘܪܫ ܐܡܐ ܡܒܘܥܢܟ، ܒܣ ܗܝ ܡܚܘܐ ܠܗ ܡܒܘܥܐ ܘܡܪܠܗ ܣܬܢܐ ܟܘ ܠܘܙܡ ܩܘܪܘܬܘ ܐܘ ܟܬܘܒܝܕܝ ܟܘ ܡܬܝܩܢܘ ܠܐ ܩܪܐ ܠܟܘ ܟܬܘܒܘ ܘܐܘ ܬܐ ܕܝܕܝ ܐܘܡܝܕ ܕܡܪܠܝ ܣܬܢܐ ܡܘܦܩܚܘ، ܝܥܢܝ ܡܘ ܢܘ ܟܘܠܗ، ܡܘ context ܟܘܠܗ، ܠܘ ܦܗܝܡܘܬܘ ܘܠܬܢܘ ܐܘܢܘ ܩܡܘ ܕܟܘ ܬܘܟܪ، ܝܥܢܝ ܗܢܝ ܕܐܢܐ ܓܘܝܢ ܕܒܥܝܘܐ، ܟܘܪܕܘܝܐ ܒܓܠܒܐ ܕܟܘܬܐ ܕܒܥܝܘܐ، ܡܝܕܝܘܐ ܐܟܠܘܬܐ ܐܪܡܢܘܝܐ ܘܠܠܝܘ ܩܡܘܝܐ ܠܫܢ ܪܘܚܝܐ، ܕܗܢܘ ܕܠܘ ܗܝ ܒܣ ܕܡܩܡ ܪܘܚܗ ܡܘܦܩ ܠܗ، ܡܝܕ ܗܢܝ ܐ ܟܘܪܕܘܝܐ ܕܟܡܝܠܗ ܗܬ ܡܩܡ ܪܘܚܘܟ ܡܘܦܩ ܠܘܟ ܡܝܕܢܘ، ܟܘ ܡܪ ܐܡܐ ܡܒܘܥܢܟ، ܝܥܢܝ ܕܒܓܠܒܐ ܕܟܘܬܐ ܟܘ ܡܚܙܐ ܐܘ ܡܝܕܢܘ ܘܡܘܚܐ ܡܕܥܪܠܗ ܥܠܝܗ ܦܘܢܘܝܘ. ܒܣ ܚܘܕ ܡܪܠܝ، ܝܥܢܝ ܚܐ ܟܘ ܠܘܙܡ ܚܚܘܝܪ ܒܐܡܐ ܡܒܘܥܢܝ. ܘܡܝܕ ܕܡܚܘܐ ܡܒܘܥܢܝ ܓܠܒܐ ܡܢ ܬܪܓܡܝ ܣܬܐ ܠܘ ܟܘܪܕܘܝܐ، ܝܥܢܝ ܠܘ ܟܘܪܡܢܓܝ ܟܕܡܝܢܐ. ܒܢܘܬܘܬܐ ܠܬܝܢܘܝܬܐ ܟܬܝܒܐ ܝܢܐ ܘܡܝܕܐ ܕܦܗܡܢܘ ܗܢ ܡܢܝ ܕܟܬܘܒܐ ܫܡܝ ܒܝ ܠܝܣܬܐ ܕܟܬܘܒܐ ܕܟܒܥܝ ܕܟܘ ܡܢܥܠܝ ܘܡܝܕܐ ܕܡܠܐ ܚܡܢܐ ܘܡܬܪܓܡܢܐ ܕܘ ܟܬܘܒܬܢܐ ܕܘ ܪܘܣܝܬܐ، ܝܥܢܝ ܗܘܟܐ ܗܠ ܐܝ ܕܪܓܬܐ. ܗܢܐ ܣܡܐ ܓܠܒܐ. ܐܟܐ ܗܢܝ ܕܟܡܢܐ intellectual ܫܒܩܘܢܐ ܐܘܓܝܢ، ܗܢܝ ܕܟܡܢܐ ܝܥܢܝ ܢܗܝܪ̈ܐ، ܗܠ ܟܘܕܥ ܡܢ ܕܪܓܘ ܢܗܝܪ̈ܐ ܝܢܐ، ܐܘ ܝܥܢܝ ܡܢ ܫܘܠܘ ܟܘ ܣܝܡܝ، ܟܬܐ صنعت، ܟܘ ܟܘܬܘ ܐܝ صنعت ܒܬܪܝ، أغلب ܕܬܐ ܓܒܪ̈ܐ ܝܢܐ ܣܬܢܐ، ܟܠ ܙܡ ܗܢܘ ܣܬܓܪܫ ܠܗ ܫܡܘܝ ܕܩܝܕܝ ܚܠܝ ܒܢܫܡܘܢܐ ܟܠܗ، ܝܥܢܝ ܟܡܘܢܐ ܒܠܟܐ ܚܡܫ ܢܝܫ̈ܐ ܝܢܐ، ܐܘ ܒܘ ܙܘܕܘ 10 ܡܐ 100، 2، 30، ܝܥܢܝ ܓܠܒܐ ܫܡܘܝܘ، ܟܠ ܙܡ ܪܘܡܠ ܐܢ ܢܝܫ̈ܐ ܣܬܢܐ ܕܩܝܡܝ ܒܘ ܡܝܕܢܘ ܝܢܐ ܩܐܠܝ ܪܓܠܘ، ܠܘܒܣܐ ܓܒܪ̈ܐ ܕܟܘܪܕܘܝ ܘܗܢܘ، ܝܐ، ܡܝܕܐ ܬܪܘܠܐ ܕܗܘܐ ܕܘܪܫܘ ܢܩܚܬܘ ܥܠ ܡܝܕܢܘ، ܟܠ ܙܡ ܐܟܘܪܕܘܝ ܡܩܒܠܝ ܕܗܢܐ ܣܬܢܐ ܕܓܠܒܐ ܕܡܥܘܢܐ ܐܘ ܣܡܐ ܐܘ ܣܝܦܢܘ، ܕܟܬܘܐ ܐܘ ܣܝܦܢܘ، ܡܝܕܐ ܕܝ ܬܘܕܝܬܘ ܣܬܢܐ، ܗܡ ܕܥܡܐ ܡܫܝܚܘܝܐ ܕܟܬܘܐ ܡܩܒܠ ܕܬܐ ܘܐܟܘܪܕܘܝ ܣܬܢܐ ܕܓܠܒܐ ܗܢܐ ܣܬܐ ܟܬܐ ܡܫܬܐܠܢܘܬܘ ܪܒܬܘ ܘܕܓܠܒܐ ܡܣܬܦܕܐ ܣܬܢܐ ܘܡܝܕܢܘ ܟܘ ܟܘܬܘ ܒܝ ܟܬܒܬܬܐ ܕܥܘܕܘ ܕܘܪܓܝ ܕܝܕܢ ܣܬܐ ܕܡܚܘܝܘܠܗ، ܕܗܘܠܗ فايدة ܡܕܐ ܐܒܢܘܬܐ، ܡܕܐ ܐܒܘܬܐ، ܘܡܝܕܐ ܕܟܬܘܐ ܠܗ ܠܢܘܫܐ ܡܫܝܚܘܝܐ ܕܡܝܕܢܐ ܡܢܗ، ܝܥܢܝ ܐܟܘܪܕܘܝܐ ܗܘܠܗ فايدة، ܐܝܢܐ ܩܐ ܕܡܝ ܠܘ ܠܬܝܘ ܗܘܟܐ ܟܘ ܡܢܟܪܝ ܗܢܐ ܣܬܢܐ ܥܝܢܝ ܚܕܐ ܬܘܪܟ ܐܘ ܣܝܦܘ. ܝܥܢܝ ܐܟܘܪܕܘܝܐ ܗܟܐ ܟܒܥܝ ܫܘܠܘ ܕܗܘܠܗ ܐܫܡܘ ܙܡܦܬܝ ܒܒܪܝܬܘ، ܟܠ ܙܡ ܒܝ ܩܡܝܬܘ ܕܡܚܘܢ ܕܡܩܒܠܝ ܐܘ ܡܝܕܢܘ ܐܘ ܫܪܘܪܘ ܕܗܘܝ ܒܘ مكتب ܙܒܢܘ، ܘܟܠ ܙܡ ܕܛܠܒܝ ܫܒܩܘܢܘ ܣܬܢܐ، ܡܐ ܥܡܐ ܕܣܡܐ ܗܘܟܐ ܐܦܐ، ܐܢܐ ܥܝܡܐ ܘܡܕܪܒܐ ܕܡܢܟܪܝ. ܐܝܢܐ ܩܐ ܕܡܢܟܪܝ ܥܝܢܝ ܡܝܕܐ ܟܘ ܣܝܡܝ، ܚܕܐ ܬܘܪܟ ܟܘ ܣܝܡܝ، ܐܝ ܡܥܢܝܕܐ ܠܘ ܡܢܕܡܐ ܥܠܗ، ܐܝ ܡܥܢܝܕܐ ܢܩܚܪܬܘ ܥܝܢܝ ܡܝܕܐ ܓܕ ܡܕܘܡܝ ܣܬܐ ܐܘ ܫܟܠ ܕܘܦܬܐ ܟܪܬܐ ܠܘ ܡܚܠܦ. ܘܡܝܕܐ ܕܡܠܟ ܕܟܬܘܐ ܩܛܠܘ ܥܠ ܐܝ ܡܫܝܚܘܝܬܐ ܘܟܠܗ ܠܘ ܒܣ ܥܠ ܐܢ ܐܪܡܢܘܝܐ، ܟܡܝܠܗ ܬܢܐ ܪܩܟܐ ܡܘܥܕܘ ܡܠܗ ܘܓܝܪܢܐ ܩܕܣܬܐ ܡܠܗ. ܘܐܕܝܘܡ ܩܪܐ ܠܝ ܟܬܒܬܘ ܣܬܐ، ܗܢܘ ܒܢܝ ܡܘܪܝܣ، ܘܚܒܪܝܕܐ ܕܟܬܘܒܐ ܠܗ ܐܘ ܟܬܘ ܕ 30 Year Genocide، ܛܘܠ ܥܡܘ ܕ30 ܫܢ̈ܐ، ܡܐ 95 ܗܠ ܠܐܢ 24، ܠܐ 25، ܟܡܝ ܗܘ ܣܬܐ ܟܘ ܐܡܪ ܩܛܠܘ ܛܘܠ ܥܡܘ ܥܠ ܐܝ ܡܫܝܚܘܝܬܐ ܘܟܠܗ ܘܠܐ ܬܘܐ ܒܣ ܥܠ ܐܢ ܐܪܡܢܘܝܐ، ܥܝܢܝ ܡܝܕܐ ܟܘ ܟܘܬܘ ܒܝ ܡܓܠܬܐ ܕܗܐܪܬܣ ܝܣܪܠܘܝܬܘ. ܝܐ، ܐܝܢܐ ܩܐ ܕܠܘ ܡܢܕܡܝ ܥܠ ܐܘ ܡܝܕܢܘ، ܕܠܘ ܛܠܒܝ ܫܒܩܘܢܘ، ܡܥܢܝܕܐ ܚܘܕ ܡܠܝ، ܝܥܢܝ، ܐܘ ܬܢܕܝܡܘ ܡܢܝܘ، ܐܘ ܬܢܕܝܡܘ ܒܝ فلسفة، ܟܘ ܣܝܡܝ ܠܗ ܗܘܟܐ definieren، ܝܥܢܝ Definition ܟܘ ܫܪܚܝ ܠܗ. ܐܝܢܐ ܩܐ ܕܡܝ ܬܢܕܡ ܥܠ ܐܘ ܡܝܕܐ ܫܪܘܠܘ ܕܘ ܒܥܗ ܡܚܠܦ ܐܘ ܚܛܘܛܘ ܕܚܘܙܐ ܕܣܡܠܗ ܓܠܛܘ، ܕܟܝܬܘ ܡܝܕܐ ܓܠܛܘ ܒܚܘܠܘ، ܟܘ ܡܢܕܡ ܡܘܠܗ ܒܘ، ܟܘ ܓܘܪܫ حتى ܥܣܩܘܬܘ، ܝܥܢܝ ܕܝ ܪܘܚܘ ܕܗܘܝ ܗܘܟܐ ܡܝܕܐ، ܝܥܢܝ ܡܝܕܢܘ ܚܟܝ ܒܗ ܚܘܙܐ ܒܐܠܡܢܝܐ ܡܩܐ ܓܪܫܐ ܥܣܩܘܬܘ، ܐܘ ܟܘ ܓܪܫܝ ܐܗܢܐ ܝܥܢܝ ܐܓܝܠܐ ܕܒܬܪ ܡܢܝ ܕܟܬܘܐ ܝܢܐ ܒܘ ܙܒܢܘ ܕܗܬܠܪ، ܕܩܛܠܗ ܐܝܘܕܘܝܐ، ܟܠ ܝܘܡܘ ܟܘ ܛܠܒܝ ܐܠܦܘܢܐ ܩܕ ܫܒܩܘܢܘ ܡܐ ܝܘܕܘܝܐ. ܝܥܢܝ ܒܘ ܢܘܩܘܨܘ ܢܩܛܪܘ ܛܠܒܝ ܫܒܩܘܢܘ ܡܐ ܥܡܐ ܡܫܝܚܘܝܐ، ܐܟܘܪܕܘܝܐ ܘܐܬܪܟܘܝܐ، ܐܬܪܝ ܓܒܐ. ܘܫܒܩܘܢܘ ܐܚܡܕ ܬܘܪܟ ܛܠܒܘܝ ܠܗ ܫܒܩܘܢܘ، ܡܢܚܬ ܠܗ ܟܡܐ ܕܡܥ̈ܐ ܒܬܠܦܙܝܘܢ ܕܝܕܢ، ܒܣ ܗܝ ܟܠܐ ܝܬܝܘ ܥܠ ܡܠܟܘܢܐ ܕܟܘܕܥܢܘ ܟܡܐ ܩܪܝܘܬܐ ܘܒܝܬܝܕܐ ܩܨܪܐ ܩܢܓܘ ܟܡܝܠܗ، ܟܝܬܘ ܬܪܝ ܨܠܝܒ̈ܐ ܥܠ ܐܘ ܬܪܥܘ ܕܘ ܩܝܣܘܣܬܐ ܘܕܝ ܟܐܦܘܣܬܐ. ܗܬܐ ܥܝܬܐ ܗܘܐ ܕܝܪܐ ܗܘܐ ܒܡܢ، ܝܥܢܝ ܠܐ ܡܪܦܐ ܠܗ ܚܛܘܛܘ ܡܢܝ ܒܣ ܛܘܠܒ ܫܒܩܘܢܘ. ܘܠܐ ܩܕܪ ܫܘܪܐ ܘܩܛܪܘ ܕܡܘܪܐ ܘܓܝܢܣܬܐ ܗܝ ܝܥܢܝ ܢܩܕ ܟܬܘܪܝ ܫܘܕܘ ܟܪܚܘܬܐ ܕܡܪܕܐ، ܠܐܢ ܐܪܥܘܬܐ ܕܡܘܪܐ ܘܓܝܢ ܕܟܬܢܐ ܒܝܕܐ ܕܘ ܦܪܬܝܬܐ، ܡܓܪܐ ܡܝܪܐ ܟܘ ܙܒܛܢܐ ܐܟܘܪܕܘܝܐ ܗܕܡ ܕܘ ܦܪܬܝܬܐ، ܗܝ ܣܬܐ ܗܝ ܘܚܒܪܢܐ ܠܐ ܡܓܠܐ ܕܡܟܘܫܝܐ ܥܠܝܗ. ܝܥܢܝ ܫܒܩܘܢܘ ܕܘܦܐ ܡܠܚܘܕܐ ܣܬܐ ܒܠܟܐ ܟܠܘܙܡ ܗܘܝܐ ܥܡ ܣܘܥܪܘܢܐ، ܥܡ Praktik. ܝܐ، ܗܘܟܐ، ܡܘܟܐ، ܝܥܢܝ ܟܠܘܙܡ ܕܡܚܘܢ ܕܟܘ ܡܢܕܡܝ ܒܘ ܡܝܕܢܘ، ܕܠܐ ܒܥܝ ܕܟܘ ܟܘܝܘ ܕܗܘܟܐ ܓܪܝ. ܐܝܢܐ ܩܐ ܕܠܘ ܗܘܟܐ، ܐܝܢܐ ܩܐ ܒܣ ܫܒܩܘܢܘ ܒܘܦܐ ܡܘܝ، ܠܐ ܬܝܘ ܬܡܐ ܕܐܚܪܢܐ. ܗܘ ܟܦܕܝܘ ܡܐ ܗܘܟܐ ܕܡܝ ܘܪܡܚ ܠܗܘܟܐ ܕܡܝ ܙܬܝ ܟܝܬܘ ܒܡܪܕܘܬܘ ܕܝ ܛܝܘܬܘ ܕܡܕܓܠܝ ܥܠ ܡܫܝܚܘܝܐ ܘܥܠ غير ܥܡܐ. ܗܢܘ ܒܘ ܩܘܪܥܢ ܣܬܐ ܟܘ ܟܘܬܘ. ܥܠ ܐܘ ܡܝܕܐ ܕܡܪܠܢ ܡܝܕܝܘܐ، ܐܢܐ ܒܢܘܬܐ ܘܐܢ ܢܝܫ̈ܐ ܕܝܕܢ ܕܟܠܢ ܣܬܐ، ܠܘ ܒܣ ܕܐܢ ܐܪܡܢܘܝܐ، ܕܐ ܡܫܝܚܘܝܐ ܟܠܗ، ܕܐ ܝܘܢܘܝܐ ܣܬܐ، ܕܝܕܢ ܣܬܐ ܘܕܐܢ ܐܪܡܢܘܝܐ ܣܬܐ، ܘܣܝܡܢܘܢ ܢܝܫ̈ܐ ܪܘܚܝ̈ܐ، ܐܝܚܕܘ ܕܦܝܫܘܐ، ܘܥܕܘ ܐܢܐ ܥܡܝ ܕܐܢܐ ܥܡܝ ܬܢܟ ܓܕܘܬܢ ܐܢܐ ܩܐ ܟܡܒܣܡܝ ܥܡܝܢܐ ܟܡܝܠܢ ܚܠܘ ܚܠܘ ܗܬܘ ܚܘܠܝ ܗܬܘ ܘܐܚܢܐ ܐܗܠܢܐ ܘܠܟܘܕܥܢܐ ܡܢ. ܗܬܣ ܟܠܘܙܡ ܚܐ ܝܥܢܝ ܟܝܬ ܢܘܫܐ ܚܒܪܘܢܐ ܟܐܡܪ ܝܠܗ ܐܝ ܕܪܒܘ ܝܥܢܝ، ܘܐܢܐ ܒܢܝ ܕܥܡܬܝܢܐ ܗܬܘ ܝܥܢܝ ܐܬܝ ܒܒܘܟ ܛܠܝܒܘܠܗ ܦܠܢ ܒܪܘܚܘܟ ܕܝ ܥܕܐ ܘܠܐ ܩܝܠܟ ܡܛܠܐ ܡܝܕܘܠܗ ܒܙܘܪܝ ܡܗܙܡܘܠܗ. ܝܥܢܝ ܗܬܣ ܚܐ ܡܦܠܩܐ ܕܝ ܕܘ ܡܕܐ ܕܝ علاقة ܕܟܒܥܝ ܡܩܕܡܝܠܢ والله ܐܚܢܐ ܚܠܘ ܚܠܘ ܐܝܢܐ ܩܐ ܟܘܝ ܕܟܬܘ ܐܝܘܪܘܬܐ ܕܟܘܢܐ. ܟܬܠܢ ܣܒܘܬܘ ܚܪܝܬܘ ܐܢܐ ܩܠܐ ܓܘܝܬܘ ܕܠܘܓܠ ܕܝܕܢ ܐܝ ܕܪܒܘ ܘܩܛܪܢܐ ܕܘܫܡܘ، ܚܪܘܦܐ ܣܗܢ ܢܘܫܐ ܓܘ ܢܘܝܬ ܒܝܢ ܕܘ ܥܡܝܕܢ ܘܫܘܠܐ ܕܘܫܡܘ ܠܦܐܫ ܓܠܒܐ actualité، ܠܦܐܫ ܓܠܒܐ ܗܘܫܘܝܐ، ܒܣ ܟܝܬܣܐ groupe ܢܥܝܡܘ، ܒܘܣ ܘܝܕܝ ܟܡܢܐ clique، ܝܥܢܝ ܐܘܚܐ ܩܛܥܘ ܢܥܝܡܘ، ܟܠ ܕܐܘܬܐ ܡܢܗ ܟܘ ܡܚܪܦܝ ܢܘܪܘ، ܡܚܬܝ ܒܢܙܝܢ ܥܠܝ ܢܘܪܘ، ܚܐ ܡܢܝܗܝ ܐܘ ܚܣܝܘ ܕܕܝܡܢ، ܚܣܝܘ ܡܠܟܐ ܐܘܪܟܝܘ ܟܘ ܡܚܘܐ. ܟܠ ܕܟܘܬܐ ܦܘܪܣܘ ܒܝܕܗ، ܒܣ ܕܘܟܬܐ ܕܚܘܙܐ ܐܘ ܚܒܪܘ ܐܬܘܪܝܘ ܟܘ ܗܘܓܡ ܓܠܒܐ، ܘܟܘ ܡܫܕܪ ܐܓܪܘܬܘ ܒܫܡܗ، ܓܡܘܚܐ ܗܝ ܘܚܕ ܡܝܕܐ، ܚܕ ܚܣܝܘ ܘܪܝܫܐ ܕܡܪܥܝܬܘ ܘمسائل، ܒܠܟܝ ܘܚܕ ܠܟܘܕܥ ܟܘ ܒܠܐ ܝܩܪܘ ܓܠܒܐ. ܘܥܕܘ ܒܚܪܝܬܬܐ ܢܦܩ ܗܘܐ ܟܬܘܒܘ ܡܘ ܒܝܬ ܨܘܒܘ ܕܡܪܕܐ ܥܠ ܚܣܝܘ ܚܢܐ ܕܘܠܒܢܝ، ܝܘܚܢܢ ܕܘܠܒܢܝ، ܕܟܬܒܐ ܚܐ ܗܝ ܡܪܕܐ، ܝܥܢܝ ܣܡܐ ܟܬܘܒܘ ܫܦܝܪܘ ܥܠܗ، ܬܠܘܬܘ ܟܬܘܒ̈ܐ ܟܬܘܒܐ. ܐܝܢܐ ܩܕ ܩܪܐ ܠܗ ܡܛܝ ܠܝܕܗ ܐܘ ܟܬܘܒܢܘ ܐܘ ܚܙܐ ܠܗ ܝܕܥܬܐ ܥܠ ܐܘ ܟܬܘܒܢܘ، ܟܝܬܘ ܐܘ ܚܒܪܝܕܢ دكتور نيكولاس الجيلو، ܟܬܘܒܠܗ ܟܬܒܬܘ ܐܫܡܐ ܡܐ ܒܘܣܛܘܢ ܠܩܝܠܝܩܝܐ. ܐܚܐ ܕܝܘܚܢܢ ܕܘܠܒܢܝ، ܐܝ ܕܪܒܘ ܒܡܕܪܫܬܘ ܕܐܕܢܐ ܘܬܡܘ ܡܢ ܟܬܘܒܠܗ ܠܝ ܡܓܠܬܘ ܕܒܒܝܠܘܢ، ܐܡܝ ܡܪܝܕܐ ܕܟܬܘܒܠܗ ܕܥܝܐ ܒܘܫܡܘ ܐܬܘܪܝܘ، ܐܡܝ ܡܪܝ ܡܬܘܢܘܝܐ ܘܗܢܝ، ܡܚܬܝ ܠܗ ܬܡܘ ܒܟܬܒܬܘ ܓܠܒܐ ܟܬܒܬܘ ܐܟܕܝܡܝܬܘ، ܝܥܢܝ ܟܬܒܬܘ ܟܠܗ ܟܡܚܘܐ ܡܝܟܘ ܢܫܪ ܫܝܕܐ، ܡܝܢܐ ܡܕܠܗ، ܡܝܟܘ ܕܟܘܬܐ، ܠܡܢ ܟܬܘܒܠܗ، ܡܝܢܐ ܡܓܠܬܘ ܟܠ ܕܘܟܬܘ، ܓܠܒܐ ܡܕܐ ܐܟܕܝܡܝܘ ܫܦܝܪܘ. ܒܣ ܚܣܝܘ ܡܠܟܐ ܟܬܘܒܠܗ ܐܓܪܬܘ ܕܐܪܒܥ ܕܦ̈ܐ ܕܐ4 ܘܗܓܘܡ ܢܫܝܦܘ ܓܠܒܐ ܥܠ ܩܢܘܡܘܝܬܘ ܕܘ ܟܬܘܒܘ ܕܢܝܟܘܠܣ الجيلو، ܘܥܠ ܐܚܪܢܘܣܬܐ، ܚܐ ܡܟܬܘܒܐ ܐܚܪܢܘܣܬܐ ܡܝܟܐܝܠ، ܘܒܪܘ ܕܘܟܘܪܘܝܘ ܓܒܪܝܐܝܠ ܐܩܝܘܣ، ܡܝܟܐܝܠ ܐܩܝܘܣ، ܐܝ ܕܪܒܘ ܟܘ ܡܩܒܠܝܬܘ ܕܢܘܚܬܘ ܡܕܢܘ، ܩܝ ܟܡܝܬܘ ܚܒܪܘ ܕAssyrian ܠܘ ܚܒܪܘ ܕܣܘܪܝܘܝܘ، ܥܠ ܕܘ ܚܒܪܘ ܕAssyrian ܘܐܫܘܪ ܗܢܝ ܩܫܝܥܝ، ܡܘ تاريخ ܟܘܡܪ، ܡܝܢܐ ܩܐ ܕܟܬܒܝܢܐ ܐܢܘ ܐܬܘܪ̈ܝܐ terrorist، ܘܡܣܡܘܠܗ terror ܕܘ ܥܡܐ ܕܦܢܝܬܘ ܟܠܗ، ܘܒܬܪ ܐܝܢܐ ܩܕ ܐܬܝ ܒܝܕܥܝܐ ܥܡܢ ܟܠܗ ܩܫܝܥܢܐ ܡܒܪܝܬܘ ܡܝܢܐ ܩܝܘ ܚܒܪܢܘ ܠܚܝ ܘܐܚܢܐ ܠܬܠܢ ܡܕܥܡܐ ܘܟܘ ܢܘܚܬ ܒܘ ܫܟܠܢܘ. غير ܡܬܐ ܟܘ ܣܘܝܡ ܝܘܚܢܢ ܕܘܠܒܢܝ، ܚܣܝܘ ܝܘܚܢܢ ܕܘܠܒܢܝ ܟܘܡܪ ܐܝܕܐ ܡܠܣܬܐ ܡܕܐ ܒܥܠܡܘܬܝܕܐ، ܡܘ ܚܒܪܢܘ ܕܐܣܘܪܝ، ܠܬܝ ܡܥܢܝܕܐ ܐܢܘ ܡܕܐ ܕܟܘ ܡܫܪܘܠܘ ܐܘ ܟܡܬܐ ܠܘ ܥܡܝܕܢ ܟܠܗ، ܘܟܘܡܪ ܒܬܪ ܡܢܕܡܠܗ ܠܘ ܡܪܠܗ ܡܕܢܘ ܢܩܠܐ ܚܪܝܬܘ. ܥܠ ܢܥܘܡ ܦܐܝܩ ܟܘܡܪ ܗܢܘ ܦܠܘܓܘ ܗܘܐ، ܗܝ ܘغير ܡܝܢܐ ܒܥܝܐ ܣܝܡܝ ܐܬܪܘ ܐܬܘܪܝܘ ܘܒܬܪ ܡܗܙܡܐ ܒܥܝܐ ܦܠܓܝ ܐܘ ܐܬܪܢܘ ܘܡܗܙܡܐ ܙܗܢ، ܐܝܢܐ ܩܕ ܫܚܝܢܘ ܘܕܢܘ ܕܘܛܓܢܘ ܡܗܙܡܐ ܟܠܗ ܡܪܟܐ، ܝܥܢܝ ܚܕ كأنه ܚܐ ܬܘܪܟܘܝܘ ܟܘ ܡܫܓܠܘܢ ܗܢܝ ܒܥܝܐ ܦܠܓܝ ܡܩܣܡܝ ܐܘ ܐܬܪܝܕܢ ܘܣܡܠܢ ܐܘ ܚܦܐ، ܝܥܢܝ ܓܠܒܐ ܒܚܪܝܦܘܬܘ ܘܡܕܢܘ ܟܘ ܦܘܪܣܝ ܟܬܒܬܝܕܐ. ܐܚܢܐ ܠܟ ܣܡܝ ܘܝܢܐ ܐܘ ܛܝܒܘ ܘܚܠܘ ܐܠܢ ܐܠܗ ܓܠܒܐ ܝܩܪܘ، ܒܣ ܒܬܪ ܡܕܦܪܝܣ ܘܢܦܩ ܕܟܘܬܐ ܟܘ ܡܕܝܢܐ ܠܗ ܐܫܡܘ ܘܡܕܐ ܕܟܬܝܒ، ܬܪܓܡܐ ܟܬܒܬܬܐ ܠܘ ܐܢܓܠܝܫܘ ܐܣܬܐ ܢܚܬܘ ܒܘ ܕܦܘ ܕܢܝܟܘܠܣ الجيلو ܒܘ ܕܦܘ ܕܝܠܘܢܘܝܕܐ، ܐܝ ܐܓܪܬܐ ܕܚܣܝܘ ܡܠܟܐ ܡܬܪܓܡܘ ܚܕ ܟܬܝܘ. ܡܢ ܟܡܝܬܘ ܥܠܝ ܡܕܢܘ ܣܡܝܪܐ ܘܡܕܐ ܕܚܕ ܚܣܝܘ ܡܠܟܐ ܟܘ ܟܘܬܘ ܒܚܪܝܦܘܬܬܐ ܘܗܓܘܡ ܩܫܝܢܘ ܥܠ ܥܬܝܩܐ ܘܥܠ ܣܓ ܘܥܠ ܢܥܘܡ ܦܐܝܩ ܘܥܠ ܐܚܪܢܘ، ܢܥܘܡ ܦܐܝܩ ܦܠܘܓܘ separatist ܘܫܟܠܢܘ، ܝܥܢܝ ܩܝ ܟܣܘܝܡ ܡܕܢܘ؟ ܟܘܡܪ ܗܢܘ ܓܠܒܐ ܡܕܐ ܡܟܝܘܢܘ، ܟܘܡܪ ܚܣܝܘ ܕܘܠܒܢܝ ܘܢܥܘܡ ܦܐܝܩ ܕܟܬܘܝܢܐ ܚܒܪܘܢܐ ܕimpérialiste، ܝܥܢܝ ܕܦܪܢܣܘܝܐ، ܠܐ ܦܪܢܣܘܝܐ ܟܟܐ ܒܡܚܝܐ ܘܡܕܢܘ ܕܠܐ ܬܘܪܢܝܬܐ، ܝܥܢܝ ܗܢܘ ܚܟܝܒܐ ܕܡܫܐܠ ܡܢܝܘ ܕܟܘ ܟܘܝ ܐ ܡܕܘܢܢܝ ܒܡܚܝܬ ܚܣܝܘ ܡܠܟܐ، ܚܣܝܘ ܡܠܟܐ ܟܘܒܐ ܟܘ ܒܟܬܒܬܝܕܐ ܬܪܝ ܬܘܪܟܘܝܐ، ܢܣܝܡ ܕܘܪܘ ܘܙܦܪ ܕܘܝܓܘ، ܗܢܝ ܐܬܝܙ ܕܕܬܐ ܟܘ ܡܢܟܪܝ ܟܝܬܘ ܥܡܘ ܐܣܘܪܘܝܘ، ܬܡܘ ܒܬ ܟܘ ܬܢܟ، ܘܥܡܘ ܐܣܘܪܘܝܘ، ܕܩܫܝܚ، ܐܢܐ ܩܐ ܗܢܝ ܢܣܝܡ ܕܘܪ ܘܐܬܪܐ ܦܪ̈ܨܘܦܢܐ ܕܡܠܝ ܥܠܝܐ ܐܝ ܕܚܬܘܢܘܝܐ ܕܝ ܛܝܘܬܘܢܐ، ܝܥܢܝ ܛܝܐ ܝܢܐ ܗܢܝ، ܐܝ ܕܚܬܘܢܘܝܐ ܕܝ ܛܝܘܬܘܢܐ، ܗܢܝ ܐܬܐ ܙܢܕܬܐ ܝܢܐ ܕܥܡܘ ܐܬܘܪܘܝܘ ܕܠܘ ܦܐܫ ܘܕܠܝܬܘ، ܘܗܢܘ ܕܟܬܝܘ ܡܕܐ ܓܠܒܐ ܪܒܘ، ܡܕܐ ܓܠܒܐ، حقارة ܥܠ ܠܘ ܡܠܦܘܢܘ ܢܥܘܡ ܦܐܝܩ ܐܘ ܪܒܘ، ܘܕܟܬܝܘ ܓܠܒܐ حقارة ܪܒܬܘ ܥܠ ܠܘ ܚܣܝܘ ܕܘܠܒܢܝ ܕܟܬܘܐ ܦܪܨܘܦܘ ܗܩܐ ܢܗܝܪܘ ܒܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܕܗܢܘ ܕܡܕܐ ܝܥܢܝ ܠܓ ܡܠܩ ܘܚܣܝܢܘ ܝܠܝܦܐ ܝܢܐ ܣܬܐ ܡܝܢܐ، ܕܟܘܣܘܝܡ ܟܠܢܐ ܩܐ ܡܕܘܢܐ ܕܠܓ ܡܠܝܩܝ ܗܝܟ ܠܝ ܚܣܝܘܬܘ، ܕܗܘܟܐ ܟܘܙܘܒܛ ܓܠܒܐ ܦܬܝܚܘ ܐܝܕܐ ܕܐ ܬܘܪܟܘܝܐ ܘܕܐ ܥܡܐ ܕܟܘ ܥܘܝܩܐ ܡܘ ܥܡܘ ܐܬܘܪܘܝܘ ܘܣܘܪܘܝܘ، ܕܟܘܠܘܙܡ ܐܘ ܚܣܝܢܘ ܕܚܟܝ ܒܗ ܡܦܬܟܪ، ܝܥܢܝ ܡܘ ܡܝܢܘ ܡܘ ܡܚܝܕܐ ܐܘ ܡܝ ܕܚܬܝܕܐ، ܕܠܓ ܩܘܕܪ ܟܘܬܒ ܗܘܟܐ article ܘܡܕܐ ܓܓܝܠܝܢܐ ܢܩܘܢܘ ܗܝܐ ܣܬܢܐ، ܠܓ ܡܬܝܩܪܘܢܘ ܕܟܘ ܩܘܕܪ ܗܝܐ ܟܘܬܒ article ܒܘܫ ܟܠܢܘ ܣܬܢܐ، ܒܣ ܗܝܐ ܟܘ ܛܘܥܢܝ ܡܫܬܐܠܢܘܬܘ ܐܠܗ، ܘܚܣܝܢܘ ܓܠܒܐ ܬܗܠܝܟܝܘ ܣܬܢܐ، ܠܫܢ ܐܝ ܥܕܬܘ ܣܘܪܝܝܬܘ ܟܘ ܡܒܗܕܠܐ ܟܠܢܐ ܩܐ ܓܙܓ ܢܘܦܩ ܒܓܡܝܬ ܘܓܙܓ ܕܡܠܩ ܥܡ ܚܢܦܐ ܕܩܛܠܠܢ، ܘܗܢܟ ܐ ܚܢܦܢܟ، ܐܢܐ ܥܝܡܐ ܕܐ ܚܢܦܢܟ، ܕܥܘܕܘ ܟܡܝ ܘܥܡܘ ܣܘܪܘܝܘ ܐܬܘܪܘܝܘ ܬܝܡ، ܗܝܐ ܟܘ ܡܘܝܬ ܐܝ ܟܬܒܬܬܐ ܘܟܘ ܡܚܬܐ ܥܠܡܐ ܢܥܘܡ ܦܐܝܩ ܡܘ ܡܠܦܘܢܝܕܢ ܢܥܘܡ ܦܐܝܩ ܘܟܘ ܡܚܬܐ ܥܠܡܘ ܢܗܝܪܘ ܚܣܝܘ ܕܘܠܒܢܝ. ܗܢܘ ܡܕܐ ܕܠܘ ܟܘ ܡܠܩ ܘܚܟܝ ܒܗ ܕܡܫܝܠܘ ܫܘܠܘ ܒܗ ܐܘ ܚܣܝܢܘ ܗܫ ܐܘ ܦܪܨܘܦܢܘ ܟܝ ܒܗ ܕܦܘܝܫ ܒܝ ܚܣܝܘܬܝܘ ܘܦܛܪܝܪܟܘ ܟܬܠܗ ܐܝ ܡܫܬܐܠܢܘܬܘ ܕܓܘܪܫ ܠܗ ܘܕܐܡܪ ܠܗ ܕܠܬ ܠܗ ܐܘ ܙܕܩܘ ܕܗܘܟܐ ܒܘܫ ܟܠܢܘ ܕܡܚܠܛ ܘܕܣܘܝܡ ܗܘܟܐ ܕܡܢܟܪ ܐܘ ܥܡܝܕܐ، ܝܥܢܝ ܗܝܐ ܐܡܐ ܘܒܒܐ ܡܢܗ، ܟܘ ܡܢܟܪ ܒܘܫ ܟܠܢܘ ܐܝ ܐܡܘ ܐܘ ܒܒܘ ܐܘ ܩܫܬܘ ܐܘ ܓܕܘ ܟܠܗ ܕܘ ܥܡܝܕܐ، ܥܠܡܢ ܗܘܟܐ ܟܘܣܘܝܡ، ܟܘ ܡܘܝܬ ܐܪܢܝܐ ܕܐ ܚܢܦܢܝ ܕܩܛܠܠܢ. ܝܥܢܝ ܗܢܘ ܕܫܡܢ ܕܝܕܢ ܝܘ، ܟܡ ܕܘ ܕܫܡܢ ܝܕܘ ܓܘ ܕܘ ܥܡܝܕܢ. ܫܡܥܢ، ܐܘ ܦܛܪܝܪܟܘ ܡܠܐ ܟܝܬ ܦܘܣܩܘܢܘ ܒܝ ܥܕܬܝܕܢ ܡܐ 42 ܒܢܘܒܡܒܪ ܕܐ 1981، ܡܪܗ ܥܡܘ ܣܘܪܝܘܝܘ، ܥܕܬܘ ܣܘܪܝܝܬܘ، ܠܫܘܢܘ ܣܘܪܝܘܝܘ. غير ܡܢܘ ܠܓ ܡܩܒܠܝܢܐ، ܠܘ ܪܘܡܘܝܘ ܘܠܘ ܐܬܘܪܘܝܘ. ܘܐܘܬܝܕܢ ܨܠܝܒܘ. ܐܝ، ܗܐ ܠܦܛܪܝܪܟܢܐ ܕܥܘܕܘ ܡܝܪܘ ܠܗ، ܐܘܠ ܕܐܬܝ. ܐܝܢܐ ܩܐ ܕܐܬܝ ܡܠܐ ܐܚܢܐ ܡܠܟܝܢܐ ܥܠ ܐܘ ܩܪܪܢܘ، ܐܘܥܕܘ ܟܘ ܢܦܩܝ ܐܘ ܚܣܝܢܘ غير ܚܣܝܐ، ܟܡܝ ܐܚܢܐ ܪܘܡܘܝܐ، تمام، ܟܡܝ ܚܕ ܦܪܨܘܦܐ ܒܠܟܝ ܒܣ ܗܢܘ ܟܘ ܗܘܓܡ ܝܥܢܝ ܒܘܫ ܟܠܢܘ، حتى ܥܠ ܬܠܬ ܡܪܥܝܘܬܘ ܕܬܘܪܟܝܐ ܐܚܪܢܐ، ܟܘ ܡܪ ܗܢܝ ܣܬܐ ܩܝܠܗ ܟܘ ܩܝܡܝ ܐܥܡܝ ܘܕܡܝ ܘܡܕܢܘ ܡܢܥܠܝ ܠܗ، ܝܥܢܝ ܐ ܬܠܬ ܚܣܝ ܐܚܪܢܐ ܕܟܝܬ ܬܘܪܟܝܐ. ܡܟܡܐ ܕܐܘ ܦܛܪܝܪܟܘ ܩܝܠܗ ܟܘ ܡܚܘܐ ܦܘܚܝܘ réaction ܡܕܐ ܒܣܒܘܬ ܐܬܐ. ܝܥܢܝ ܩܝ ܠܟ ܕܥܢܘ، ܒܣ ܟܕ ܚܝܠܗ ܚܕ ܕܘܐ، ܩܘܠ ܐܝܢܐ ܦܪܨܘܦܘ ܕܘܐ ܩܘܡܘܟ، ܢܩܐ ܕܚܘܙܬ ܐܡܝܬ ܦܥܠܢܘܬܝܕܐ ܥܠ ܫܘܠܢܝ ܒܐܘܪܚܢܘܝܘ، ܠܝܬ ܩܘܡܘܟ غير ܕܡܬ. ܝܐ ܐܡܐ ܗܘ ܠܟ ܩܘܪܐ، ܠܟ ܫܘܡܥ، ܠܟ ܚܘܙܐ، ܐܘ ܠܟ ܡܛܝܠܗ ܐܛܝܒܘ ܕܡܕܐ ܕܟܘܐ، ܝܥܢܝ سيدنا ܦܛܪܝܪܟܘ ܠܟ ܠܟ ܡܛܝܠܗ. ܘܗܢܘ ܐܢܘ ܟܡܪܢܘ ܟܕ ܦܛܪܝܪܟܘ ܕܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܓܠܘܙܡ ܕܘܕܥ ܡܢ ܟܠܗ ܟܘܐ ܒܥܕܬܘܬܝܕܐ ܟܠܗ، ܡܢ ܟܣܝܡܝ ܐܚܣܝܘ ܕܟܬܠܗ، ܡܢ ܟܣܝܡܝ ܐ ܟܘܗܢܐ ܕܟܝܬ ܒܥܕܬܘܬܢܝ، حتى ܐ ܫܡܘܫܐ، حتى ܐ ܥܡܘ، ܐ ܡܕܝܢܘܝܐ، ܐ ܥܠܡܘܝܐ ܕܟܝܬܘ ܒܥܕܬܘܬܢܝ، ܡܢ ܟܣܝܡܝ ܒܥܕܬܘܬܝܕܐ، ܐܒܘܬܝܕܐ ܕܗܘ ܟܬܝܘ ܪܥܝܘ ܕܬܐ، ܪܥܝܘ ܪܒܘ ܕܬܐ. ܗܐ ܚܕܘ، ܕܬܪܝ، ܫܘܠܘ ܕܟܝܬ ܕܘܐ ܟܘܕܥ ܘܠܓ ܡܕܥܪ، ܘܗܢܘ ܣܬܢܐ ܩܛܪܘ ܓܠܒܐ ܪܒܘܝܘ، ܢܩܐ ܕܟܘܕܥ ܠܓ ܡܕܥܪ، ܩܝ، لأنه ܗܘ ܠܓ ܡܕܥܪ، لأنه ܪܕܝܘܝܘ ܥܠ ܡܕܢܘ، ܘܠܐ ܗܘ ܠܓ ܡܕܥܪ ܥܠ ܟܬܝܘ ܠܝܬ ܓܒܐ ܦܘܢܘܝܘ ܚܪܢܘ، ܐܘ ܗܘ ܠܓ ܡܕܥܪ ܥܠ ܫܘܠܢܘ ܟܠܗ ܠܓ ܡܗܡ ܠܗ، ܚܪܘܘ، ܥܘܡܪܘ، ܩܝܡ ܥܡܘ، ܡܦܠܓ ܥܡܘ، ܐ ܪܡܙܐ ܕܥܕܬܘ، ܐ مكتب ܙܒܢܘ ܕܥܕܬܘ، ܐ ܦܪܨܘܦܐ ܕܟܬܢܐ ܩܝܡܐ ܒܥܕܬܬܐ ܟܕ ܫܡܘܫܘ ܢܥܘܡ ܦܐܝܩ، ܟܕ ܚܣܝܘ ܝܘܚܢܢ ܕܘܠܒܢܝ، ܘܣܬܪ، ܘܣܬܪ، ܘܣܬܪ. ܠܩܕ ܗܢܝ، ܟܠܗ ܗܢܝ مكتب ܙܒܢܘ ܕܥܕܬܘ ܢܣܬܢܐ. ܒܥܝܢ ܕܙܒܢܘ، ܥܕܬܘ ܣܘܪܝܝܬܘ ܟܡܘܕܝܘ دائماً إنه والله ܫܡܘܫܘ ܢܥܘܡ ܦܐܝܩ ܣܒܠܗ ܗܘܟܐ ܘܟܬܘܐ ܫܡܘܫܘ ܒܥܕܬܘ ܣܘܪܝܝܬܘ، ܟܬܘܐ ܡܠܦܘܢܘ ܒܠܫܢܘ ܣܘܪܝܝܘ ܘغير ܡܟܬܒܝܘܬܝܕܐ ܟܕ ܓܠܝܢܘܪܘ. ܐܢܢܩܝܘ ܕܘܪܘ ܕܦܛܪܝܪܟܘ ܡܢܝܘ. ܕܬܠܘܬܘܝܘ ܐܢܘ ܟܡܪܢܘ، ܐܢܢܩܝܘ ܟܝܕܘܝܘ ܘܗܬܐ ܣܬܢܐ ܐܝܙܐ ܗܘܝܘ ܟܡܪܢܘ ܗܪ ܟܣܬܢܐ ܩܛܪܘ ܪܒܘܝܘ، ܐܢ ܐܬܠܘܬܘ ܢܘܩܙ̈ܐ ܕܡܪܝܠܘܟ ܒܠܘܡܘܕܘ ܕܥܕܬܘ، ܒܣܘܢܗܕܘܣ ܕܥܕܬܘ، ܕܚܘܟܡܘܢܝ ܕܡܫܓܝܘܠܢ ܠܫܢܘ ܣܘܪܝܝܘ، ܥܕܬܘ ܣܘܪܝܝܬܘ، ܥܡܘ ܣܘܪܝܝܘ، ܘܗܘ ܐܬܝ ܡܪܠܗ ܐܘܬܝܕܢ ܐܨܠܝܒܘܝܘ، ܐܚܢܐ غير ܐܘܬܬ̈ܐ ܠܟܘܐ، ܐܢܢܩܝܘ ܢܩܕ ܟܣܘܟܬ ܥܠܢܝ ܟܠܗ، ܘܓܛܪܝܠܢ ܟܕ ܡܡܪܠܗ ܡܝܩܪܬܘ ܕܣܡܝܪܐ إنه ܓܠܘܙܡ ܡܐܝܠ ܗܘܟܐ ܢܘܫܘ ܡܢ ܡܪܥܝܘܬܐ ܕܟܡܠܟܝ ܐܝ ܒܝܗ، ܟܡܪܢܘ ܐܢܢܩܝܟܐ سيدنا ܦܛܪܝܪܟܘ، ܗܘ ܝܘ، ܐܢܢܩܝܘ ܬܪ ܗܘ ܡܦܢܐ، ܟܝܒܝ ܕܡܪܢܘ ܡܩܘܡ ܪܘܚܝ، إنه والله ܟܝܕܘܐ ܗܘ ܝܘ ܒܬܪܝܗ، ܐܘ ܗܘ ܝܘ ܡܩܒܠܘ ܐܝ ܒܝܗ، ܐܘ ܗܘ ܝܘ ܟܬܦܟܐ ܣܬܢܐ ܠܡܝܕܢܘ، ܐܘ ܢܩܕ ܟܦܬܚܗ ܕܪܒܘ ܕܣܝܡܝ ܡܕܐ ܕܟܣܝܡܝ، ܘܠܐ ܟܡܪܝܠܘ، ܐܢܢܩܝܘ ܟܝܒܝ ܕܡܪܢܘ ܫܪܝܟܘ ܝܘ ܥܡܝܗ سيدنا ܦܛܪܝܪܟܘ. ܥܡ ܚܒܘܠ ܚܒܪܢܘ، سيدنا ܦܛܪܝܪܟܘ ܡܚܘܐܠܗ ܟܠܝܬܘܬܐ ܒܓܠܒܐ ܕܟܘܬܐ، إنه ܗܘ ܠܘ ܒܥܝܢ ܕܪܚܩܘ ܝܘ ܡܥܡܝܕܢ، ܡܫܘܬܘܣܝܕܢ، ܡܓܒܝܕܢ، ܟܠܗ. ܒܣ ܡܝܕܢܘ ܐܘܥܕܘ ܢܩܕ ܟܠܟ ܒܝܬܫܓܠ، ܘܗܘ ܣܟܘܬܘ ܠܐ ܟܘ ܡܕܐ ܚܬܘ، ܡܩܡ ܐܦܬܘ ܣܬܢܐ ܡܫܓܝܠܢ ܥܠ ܟܘܗܢܘ ܒܐܠܡܢܝܐ ܐܝ ܕܪܒܘ ܡܫܓܝܠܗ. كمان ܟܛܘܠܒ ܠܥܡܘ إنه ܕܥܘܒܪ ܠܓܒܘ ܐܘܪܘܡܘܝܘ، ܕܥܘܒܪ ܒWorld Council of Aramaic، ܟܠܟ ܥܘܒܪ ܠܛܡܘ ܟܘܪܙ ܐܠܗ ܥܠ ܗܝܟܠܘ ܩܘܡ ܕܥܕܬܘ، ܩܘܡ ܕܟܬܒܘ ܩܕܝܫܘ ܘܚܨܐ ܠܗܝܟܠܘ ܟܡܫܓܠ ܫܓܠܝܬ̈ܐ. ܡܝܕܢܘ ܟܠܗ ܐܫܘܠܢܝ سيدنا ܦܛܪܝܪܟܘ ܐܝܟܘ ܝܘ ܡܢܝܗ، ܐܝܟܘ ܡܕܐ ܕܟܠܟ ܟܘܐ ܡܝܕܢܘ. ܟܡܪܢܘ، ܐܝܙܐ ܡܠܡܝܢܐ ܐܫܘܠܢܝ ܟܠܗ ܟܡܝܢܐ، سيدنا ܦܛܪܝܪܟܘ ܐܦܘܢܘ ܝܘ ܓܒܗ ܝܘ، ܓܠܘܙܡ ܐܢܢܩܐ ܡܬܪ ܡܙܝܕܝ ܐܩܘܠܢܝ ܓܠܒܐ، ܓܠܘܙܡ ܦܐܫ ܡܦܢܐ ܘܡܚܘܐ ܚܙܝܬܝܕܐ ܥܠ ܡܝܕܢܘ ܕܟܠܟ ܟܘܐ ܒܥܕܬܘ. ܐܡ ܦܪܓܘܢܝܕܢ ܟܘ ܟܬܒܝ ܒܠܫܢ̈ܐ ܡܫܚܠܦ̈ܐ ܥܠ ܐܘ ܫܘܠܢܘ ܟܘ ܣܟܘܠܩ ܓܒܝܗ interesse ܘܢܟܣܝ ܥܒܝܪܢ ܡܢ ܟܠ ܦܪܘܣ ܟܠ ܚܕ ܟܘܡܪ ܡܕܐ، ܠܟܘ ܕܥܢܐ ܒܠܟܐ ܠܝܬܠܢ ܙܒܢܐ ܕܩܘܪܝܢܐ ܟܘܡܢܬܪ ܟܠܗ ܟܘ ܡܩܪܘܝ ܒܘ ܦܝܣܒܘܟܝܬܘ، ܗܢܝ ܟܠܗ ܘܚܕ ܪܘܚܡ ܟܝܒܗ ܥܕܣܐ ܒܬܪܣܐ ܕܩܘܪܐ ܠܗ، ܟܘ ܡܦܗܘܡܝ ܝܥܢܝ. ܗܬܐ ܕܚܣܝܘ ܡܠܟܐ ܠܬܝ ܢܩܠܐ ܩܡܝܬܘ، ܝܥܢܝ ܟܠ ܡܢ فترة ܠفترة ܐܓܢܘ ܦܩܠܗ ܟܣܡܠܗ ܗܘܟܐ ܡܕܐ ܒܘ ܫܟܠܢܘ، ܘܦܪܠܡܢ ܕܐܘܣܛܘܪܝܐ ܟܬܘܒܐ ܠܗ ܢܩܠܐ، ܡܪܗ ܐܘ ܩܛܘܠ ܥܡܘ ܕAssyrians، ܕܝܪܐ ܟܬܘܒܠܗ ܠܗ ܐܓܪܬܐ ܟܘܡܪ ܩܝܟܡܝܬܘ Assyrians، ܗܢܝ Arameans ܢܐ. ܝܥܢܝ ܒܣ ܐܘ ܫܡܘ ܐܠܗ ܡܗܢ ܬܪܡܐ ܟܠ ܡܕܐ ܝܘ. غير ܢܩܕ ܢܦܩ ܡܩܡ 10 ܫܢ̈ܐ ܣܡܐ symposium ܒܘ ܒܝܬ ܨܘܒܘ ܕܡܪܕܐ، ܥܠ ܕܝܢܐ ܘܥܠ ܠܫܢܐ ܘܥܠ ܥܬܝܪܘܬܐ ܕܟܝܬܘ ܒܡܪܕܐ ܝܥܢܝ. ܩܕܡ ܒܫܡܐ ܟܬܒܬܘ ܬܡܘ ܟܘ ܡܫܓܠ ܒܐܝܒܐ ܟܕܡܬܠܘ ܥܠ ܠܘ ܥܡܝܕܢ ܐܡܐ ܕܢܚܘܐ ܕܗܟܪܝ ܢܩܐ ܕܒܝܥܝ ܕܥܘܪܝ ܒܢ 24 ܠܐ ܢܪܥܘܬܬܐ ܘܐܬܘܪܟܘ ܢܚܝܬܝ ܐܦܐ ܗܢܐ ܘܟܘܪܕܘ ܡܩܫܛܢܐ ܚܕܘܬܐ ܩܫܛܘ ܩܛܝܠܢܐ. 8000 ܦܐܫ ܡܚܠܨܐ ܡܗܙܡܐ ܙܝܢ ܠܐܘܪܡܝܐ ܘܒܬܪ ܙܝܢ ܠܥܝܪܩ ܒܬܪ ܨܦܢ ܒܘ ܚܒܘܪ ܘܗܢܝ ܘܡܕܐܬܝ ܒܪܝܫܝܐ ܟܠܗ. ܡܢ ܟܘܡܪ ܚܣܝܘ ܡܠܟܐ ܬܡܘ ܒܟܬܒܬܝܕܐ، ܟܘܡܪ ܐܘ عصيان ܘ uprising، ܝܥܢܝ ܐܝ انتفاضة ܕܣܡܗ ܗܢ ܟܕܩܝܡܝ مقابل ܕܝ دولة، ܘܠܝ دولة ܡܚܩܕܝ ܕܐܘܐ ܛܘܠܩܐ ܪܥܝܐ. ܝܥܢܝ ܗܢܘ ܬܡ ܐܘ ܡܕܐ ܕܟܘܡܘܠܗ حكومة ܬܘܪܟܝܐ ܕܟܡܝ ܡܝܕܢܘ. ܟܕ ܡܪܠܗ ܠܝ ܣܡܝܪܐ ܠܟܘ ܕܥܝܢܐ، ܗܢܘ ܚܒܪܝܕܢ ܗܝ ܟܘ ܟܘܬܘ ܡܝܕܢܘ ܠܘ ܗܝ ܟܘܬܘ ܠܟܘ ܕܥܝܢܐ، ܒܣ ܒܫܡܗ ܟܘ ܢܚܬܝ ܗܢܝ ܟܠܗ، ܒܝ ܛܘܥܢ ܐܝ ܡܫܠܘܬܬܐ. ܒܣ ܫܘܠܘ، ܐܝܢܐ ܩܕ ܐܙܝ ܐܢܘ ܠܓܒܐ ܕܙܪܘܝ ܠܝ، ܝܥܢܝ ܓܠܒܐ ܗܢܘ ܚܕ ܒܝ مسألة ܕܘܡܘܟܠܘ، ܕܝܢܘܫܘܬܘ، ܝܥܢܝ ܓܠܒܐ ܗܬܣܠܝܫܝܘ ܟܕ ܟܡܝ، ܝܥܢܝ ܒܠܒܘ ܟܘܬܐ ܟܘ ܡܩܕܡ ܠܚܕ. ܡܝܟܐ ܨܪܚܪܬܘ، ܘܟܘ ܩܘܕܪ ܟܘܬܘ ܓܠܒܐ ܫܦܝܪܘ ܟܬܒܬܘ ܕܘ ܣܘܪܝܘ ܥܠ ܬܪܥܐ، ܥܠ ܡܝܕܘܢܐ، ܗܘܟܐ ܡܕܐ ܚܕܘ ܟܘܢ ܣܡܠܗ. ܒܣ ܡܘ ܦܘܠܝܛܝܟ ܬܪܘ ܛܘܪܐ، ܠܟܦܘܗ ܡܕܐ ܡܘ ܦܘܠܝܛܝܟ ܬܪܘ ܛܘܪܐ ܚܣܝܘ، ܡܢ ܕܡܘܢܘ ܟܘ ܡܪܓܝܢܐ ܡܝܢܘܟ، ܗܝܟ ܠܡܐ ܬܡܕܐ ܡܘ ܦܘܠܝܛܝܟ. ܦܝܫ ܒܣ ܒܝ ܬܘܕܝܬܘ ܘܟܬܒ ܐܟܬܒܝܘܬܐ ܫܦܝܪܢܐ ܟܕܝܕܘܟ ܒܝ ܕܝܪܘ، ܐܚܢܐ ܟܠܢܐ ܩܝܕܝ ܟܡܝܩܪܝܢܐ ܠܘܟ. ܗܝܟ ܠܘ ܡܓܘܠܬ ܡܘ ܦܘܠܝܛܝܟ. ܐܘܢܘ ܗܝ ܟܕܡܢܐ ܠܡܦܪܓܢ، ܐܘܢܘ ܗܝ ܒܝ ܕܝܪܘ ܕܙܥܦܪܢ ܡܩܡ ܟܬܢ 50 ܫܢ̈ܐ ܥܡ ܚܕܘܕܐ ܩܘܪܝܒܐ ܝܢܐ ܒܚܣ ܕܪܘ ܝܢܐ. ܐܠܐ ܡܢ ܢܥܝܡܐ ܘܝܢܐ ܢܩܝ، ܘܡܕ ܟܘܬ ܠܒܘܠܝ ܡܥܨܒܘܐ، ܚܝܦܘ ܡܥܨܒܘܐ، ܝܥܢܝ، ܗܬ طبيعي ܕܐ ܘܚܘܐ، ܘܥܕܘܣ ܟܡܚܘ ܥܨܒܐ ܘܗܫ ܦܐܫ ܥܡܗ. ܥܠ ܐܘ ܡܕܐ ܕܟܐܡܪ ܒܟܬܒܬܐ ܕܝܕܗ 5000 ܐܫܢ̈ܐ ܕتاريخ ܪ̈ܘܡܝܐ ܟܬܠܢ، ܐܝܕܪ ܒܘ ܐܘ ܡܕܢܐ ܠܐ ܟܡܛܢ بحث ܕܝܕܗ، ܘܐܚܢܢ ܟܒܐ مثبتينه ܟܠ ܡܕܐ ܒܬܚܘܝ̈ܬܐ ܘܒإثباتات، ܒܣ ܠܐ ܟܡܚܘܐ ܚܕ ܩܨܠܘܨܐ، ܚܕ ܒܣܡܪܐ ܠܐ ܩܕܪ ܡܚܘܐ. ܐܠܐ ܟܚܙܝܢܐ ܟܠ ܡܬܪܐ ܛܘܪ ܥܒܕܝܢ ܘܐܬܘܪ ܐܝ ܥܠܝܬܐ ܘܕܝܪܒܟܪ ܘܐܠܥܙܝܙ ܘܡܪܕܐ ܘܐܝܟܐ ܕܚܦܪܝ ܟܢܐ ܐܢܐ آثارات ܐܬܘܪ̈ܝܐ ܟܢܦܩܝ. ܗܢܐ ܛܝܒܐ ܗܘܝ ܠܗ 2 ܐܫܢ̈ܐ ܐܘ ܡܗܪܢܐ ܕܥܘܕܐ ܕܟܚܙܝܬ ܠܗ ܚܬܡܐ، ܝܥܢܝ ختمܝܐ، ܢܦܩ ܒܘ قلعة ܙܪܙܘܢ قلعسي. ܙܪܙܘܢ قلعسي، ܐܢܐ ܙܝܢܐ ܣܡܠܝ ܠܗ ܣܘܥܪܘܬܐ ܒܐܝܠܘܠ ܕܝ ܫܢܬܐ ܕ18، ܡܩܡ 2 ܐܫܢ̈ܐ ܘܦܠܓܐ، ܘܒܬܪ ܦܪܝܣܘܝܐ ܝܠܢ ܗܪ ܟܒܐ ܣܝܪܝܐ ܬܐ ܒܐܟܘܕ reportage ܥܡ ܚܕܐ ܡܢܝ ܐܪܝܫܘܢܐ ܕܐܗܐ ܚܦܪܐ ܕܟܚܦܪܝ ܬܡܐ. ܗܬܐ قلعة ܝܐ ܒܝܢ ܠܡܪܕܐ ܘܠܕܝܪܒܟܪ، ܚܘܫܒܝ ܠܗ ܡܪ ܪ̈ܘܡܝܐ، عمرها ܟܡܝ 1800 ܐܫܢ̈ܐ ܝܐ، ܗܬܐ ܕܘܟܬܐ garnison ܕܪ̈ܘܡܝܐ ܗܘܐ. ܒܬܪ ܡܕ ܢܦܩܐ ܐܘ ܚܬܡܢܐ ܘغير ܡܢܝ ܚܙܠܗ ܟܘ ܕܘܥܪܐ 1200 ܐܫܢ̈ܐ ܐܚܪ̈ܢܐ ܣܐ ܠܘ ܙܒܢܐ ܕܢ ܐܬܘܪ̈ܝܐ، ܫܥܬܩ ܡܢ ܙܒܢܐ ܕܪ̈ܘܡܝܐ ܗܘܐ، ܕܪ̈ܘܡܢ ܝܥܢܝ، ܘܗܢܐ ܚܬܡܐ ܐܬܘܪܝܐ ܝܐ ܟܐܡܪ ܟܡܚܠܦ ܐܘ تاريخ، ܘܐܢ archéologue ܬܡܐ ܟܡܝ غلبة ܐܘܠܨܘܝܐ ܕܡܚܘܝܢܐ ܡܢ ܗܘܝܢܐ ܐܢ ܢܫ̈ܐ ܕܗܘ ܢܪܟܐ ܐܘ مكتب ܙܒܢܐ ܐܝܕܪ ܒܘ ܗܘܐ، ܗܬܐ ܣܐ ܟܘܝܐ ܦܘܢܝܐ ܚܣܝܐ ܡܠܟܐ ܣܬܐ ܘܠܐ ܟܘܪ̈ܕܝܐ ܣܬܐ ܕܟܒܥܝ ܕܡܙܘܪܝ ܐܘ مكتب ܙܒܢܐ، ܟܠܢ ܩܐ ܓܕܡܝ غير ܡܕ، ܐܝ ܕܘܟܬܬ̈ܐ ܕܡܢ ܝܐ ܕܡܢ ܠܐ ܝܐ. ܐܡܪܠܢ، ܐܘ ܡܕܐ ܕܟܘܐ ܒܥܘܕܐ ܗܪܟܐ ܚܙܝܢܐ ܘܪܩܐ ܕܝ ܕܛܘܥܝܢܐ ܡܕܐ ܕܬܢܐ ܪܩܟܐ ܐܡܝܪܘܠܢ ܕܥܬܩܘܬܐ ܣܬܐ. ܕܘܬܝܢܐ ܢܩܚܝܬܐ ܦܝܫܝܢܐ ܒܦܢܝܬܐ ܒܡܕܝܕ ܒܡܪܕܐ، ܐܘ ܡܕܐ ܕܟܘܐ ܥܘܕܐ ܒܝܣܪܝܠ ܒܐܘܪܫܠܡ، ܘܕܟܡܘܚܢ ܥܘܕܐ ܗܘܝ ܚܕ شكل ܕܩܪܒܐ ܒܝܢ ܠܘ حماس ܘܠܘ ܕܦܠܫܬܘܝܐ ܘܠܘ ܓܝܣܐ ܐܝܣܪܠܝܐ، ܐܝܛܝܘܬܐ ܟܘ ܪܬܚܐ ܘܟܕܥܝܢܐ ܐܘ ܛܟܣܐ ܕܬܘܪܟܝܐ ܐܕܝܘܡܐ ܟܘ ܡܫܬܐܥܐ ܥܠ ܐܘ ܬܠ ܕܐܝܛܝܘܬܐ غلبة. ܟܠ ܕܟܘܚܐ ܡܕܐ ܟܘ ܡܬܦܩܝ ܥܡܐ ܠܐ ܫܘܩܢܐ ܘܕܣܝܡܝ ܗܠܟܐ ܘܬܓܠܝܘܬܐ ܘܬܚܘܝܐ مقابل ܕܝܣܪܝܠ ܘܕܡܢܥܝ ܠܝܣܪܝܠ ܘܒܘ ܫܟܠܢܐ. ܐܚܢܢ ܠܐ ܚܪܘܠܢ ܗܢ ܓܕܡܝ ܠܝܣܪܝܠ، ܡܢ ܟܒܥܝ ܡܢ ܫܟܠ ܩܘܪ ܠܐ ܬܘܫܝ ܘܠܝܕܢ، ܒܣ ܐܚܢܢ ܚܕ ܥܡܐ ܒܕܘܟܬܐ غلبة ܢܩܠܬ̈ܐ ܝܢܐ ܩܕܡ ܕܗܘܐ ܐܘ ܩܪܒܐ ܕܩܘܒܪܘܣ ܡܩܪܝܘܣ ܣܬܐ، ܐܚܢܢ ܩܘܠܝܢܐ ܢܕܪܒܐ ܘܐܬܐ ܗܘܐ ܙܘܚܬܐ ܕܣܝܦܐ ܥܠܝܢܐ ܘܡܗܠܟܝ ܗܘܐ ܒܡܕܝܕ ܘܡܥܠܩܝ ܗܘܐ ܨܠܝܒܐ ܒܩܛܘܠܐ ܕܘ ܟܠܒܐ ܘܟܠܢ ܩܕ ܟܘܚܐ ܡܕܢܐ ܟܘ ܐܚܢܢ ܟܘܝܢܐ ܩܘܪܒܢܐ ܠܘ ܡܕܢܐ، ܡܬܡܐ ܒܥܝܢܐ ܕܡܕܝܢܐ ܗܬܐ. ܒܣ ܥܘܕܐ ܟܚܙܝܢܐ ܝܥܢܝ ܕܝܣܐ ܥܝܢܝ ܡܕܐ ܗܘܝ ܒܡܕܝܕ ܗܠܟܐ، ܗܘܝ ܒܡܪܕܐ ܗܠܟܐ، convoy ܕܪܕܘܝܬܐ ܥܡ ܟܝܬܘ restriction ܐܢܝ، ܥܟܣܝܘܬܬ̈ܐ ܕܝ ܟܘܪܘܢܐ ܣܐ ܟܘ ܣܝܡܝ ܡܕܢܐ. ܐܪܕܘܓܢ ܢܦܩ ܡܫܓܠܐ ܒܘ ܡܕܢܐ ܣܡܝܪܐ، ܡܢ ܡܪܘܐ ܠܗ؟ ܐܪܕܘܓܢ ܢܦܩ، ܐܬܡܠ ܒNTV ܡܚܘܐ ܠܗ ܛܝܒܐ ܥܘܠ ܕܗܢܐ ܕܐ، ܝܥܢܝ ܐܝܢܐ ܩܕ ܝܣܪܝܠ ܕܡܚܐ ܠܗ ܒܦܠܫܬܘܝܐ، ܢܦܩ ܐܡܪܠܗ دولة terror ܝܐ ܘܩܪܐ ܠܗ ܠܝ ܒܪܝܬܐ ܛܝܝܬܐ ܟܠܗ ܕܩܝܡܝ ܠܝ ܪܓܠܗ، ܕܟܬܝܐ مقابل ܕܐܢܐ ܚܘܢܢܬܐ ܐܝܛܝܘܬܐ ܡܕܢܐ، ܘܒܬܪ ܟܢܐ ܕܐܡܪܠܗ ܝܥܢܝ ܟܠܙܡ ܐܘ ܢܣܬܐ ܩܝܡܐ، ܗܢܐ ܕܝܘܫܐ ܕܐܝܛܝܘܬܐ ܝܐ، ܟܠܢ ܩܘܚܐ ܟܘ ܡܫܬܐܥܐ ܒܪܚܫܐ ܕܐܝܛܝܘܬܐ، ܠܐ ܒܣ ܟܘ ܡܫܬܐܥܐ، ܝܥܢܝ ܡܘܠܐ ܒܘܣܬܢܐ، ܗܝ غلبة ܗܢܐ politique ܗܡ ܕܐܝܛܝܘܬܐ، ܗܡ ܕܝ دولة ܕܬܘܪܟ ܟܘܣܘܝܡ، ܕܝ ܐܡܬܐ ܕܬܘܪܟ، ܘܗܢܝ ܟܠܢ ܩܐ ܒܘ ܪܝܫܢܐ. ܝܥܢܝ ܚܕ ܡܠܘܟ ܐܘܓܝܢ، ܒܫܢܬܐ ܕ1993 ܐܙܝܘܝܢܐ ܐܘ 94 ܐܙܝܘܝܢܐ ܐܘ ܢܣܬܢܐ ܠܛܘܪ ܥܒܕܝܢ ܥܡ Amnesty International، ܬܡܐ ܣܬܐ ܥܝܢܝ ܡܕܐ ܚܙܐ ܠܢ، ܐܘ ܙܒܢܐ ܕܘ ܗܢܐ ܕܒܘܣܢܝܐ ܗܘܐ، ܕܘ ܚܒ ܬܡܐ ܣܬܢܐ ܡܪܘܐ ܠܗ ܥܠ ܐܢܐ ܚܘܢܢܝܕܢ، ܝܥܢܝ ܗܡ ܒܐܣܛܢܒܘܠ ܗܓܡܝ ܗܘܐ ܠܐܢ ܐܪ̈ܡܢܝܐ ܠܐ ܣܘܪ̈ܝܐ، ܡܢ ܘܢܐ ܡܝ ܗܘܐ ܠܐ، ܝܥܢܝ ܠܐ ܥܡܐ ܡܫܝܚܝܐ ܡܝ ܗܘܐ ܥܠ ܐܢܐ ܚܘܢܢܝܕܢ ܒܘܣܢܝܐ. ܘܥܘܕܐ ܥܝܢܝ ܡܕܐ ܢܩܚܪܬܐ ܗܝ ܟܐܡܪ ܐܘ ܡܕܢܐ ܘܒܣ ܡܝ ܚܣ ܪܚܪܬܐ ܣܬܐ ܟܘ ܚܙܝܢܐ ܕܟܡܘܚܐ ܒܥܝܢܝ ܙܒܢܐ، ܟܛܘܪܐ ܟܡܘܚܐ ܒܥܡܐ ܡܫܝܚܝܐ، ܝܥܢܝ ܒܘܡܒܐ ܕܟܘ ܢܦܠܝ ܟܘ ܡܬܝܩܪܢ ܥܘܕܐ ܓܕܘܬܝܢܐ ܠܐܝܘ ܣܬܢܐ. ܝܥܢܝ ܐܪܕܘܓܢ ܬܪܝ ܟܝܠܐ ܟܘ ܡܟܠ، ܟܠܢ ܩܐ ܟܘ ܠܙܡ ܐܝܛܝܘܬܐ ܕܠܐ ܓܘܪܐ ܠܗ ܡܕܐ ܕܡܕܦܥܐ، ܘܡܝ ܚܣ ܪܚܪܬܐ ܣܬܢܐ ܒܣ ܗܝ ܟܝܒܐ ܕܣܘܝܡ ܕܐܝܫ ܡܫܝܚܝܘܬܐ، ܕܐܝܫ ܗܢܝ ܐܚܪ̈ܢܐ، ܟܠܗ ܚܕ ܗܝ ܕܟܘܒܐ. ܝܥܢܝ ܥܘܕܐ ܦܝܫ ܟܢܐ ܟܘ ܠܙܡ ܐ دول ܕܒܪܝܬܐ ܟܠܗ ܕܚܙܢ ܐܘ ܡܕܢܐ ܘܕܡܩܒܠܝ ܘܕܠܐ ܗܢ ܘܕܡܚܒܝܠܗ ܐܚ ܕܘ ܕܝܪܐ ܣܬܢܐ. ܐܝ دولة ܕܐ ܬܘܪܟ ܘܕܐ ܐܝ ܛܝܘܬܘܣܐ ܕܡܚܘܠܗ ܐܚ ܕܘ ܕܝܪܐ. ܡܠܟܐ، ܗܓܘܡܐ ܛܐ ܨܦܘܚܝܐ ܕܟܘܐ ܥܠ ܩܪܝܘܬܐ ܐܝܕܢ ܘܒܘ ܓܪܒܝܘ ܕܘ ܥܝܪܩ ܒܝ ܘܚܕܘܢܐ ܕܢܘܗܕܪܐ ܕܟܡܝܠܗ ܕܗܘܟ، ܟܘܕܥܝܢܐ ܒܝܘ ܡܢܝ ܗܢܓܝ ܗܘܝ ܡܚܘܝܘ ܩܫܝܐ ܡܛܝܘܣܘܬܐ ܡܩܒܠ ܕܟܡܝ ܟܢܐ ܐܢܝ ܘܓܪܝ ܠܗ ܕܘ ܦܟܟܐ ܬܡܘ ܟܘܬܘܠܗ ܪܘܚܗ ܕܝ ܦܟܟܐ، ܗܢ ܡܩܪܝܘܬܐ ܐܝܕܢ ܓܒܝܪܝ ܕܡܚܠܢ ܕܡܗܙܡܝܘ ܥܡܬܐ ܟܠܗ ܥܠ ܐܘ ܒܝܘܛܢܐ ܘܩܪܝܒܘ ܠܬ ܟܘܬܬܝܘ. ܗܪ ܟܐ ܥܕܘܟ ܚܘܙܝܬܘ ܣܪ̈ܛܘܬܐ ܗܘܠ ܠܝܥܐ ܙܝܕܐ ܡܣܟܢܘ ܟܡܘܥܕܠܗ ܘܟܡܗܙܡ ܫܡܥܢ ܝܣܒܘܬܘ ܡܢ ܝܘܡ ܐܝܢܐ ܝܩܪܝܬܬܐ ܕܡܚܠܝܘ. ܡܩܡ ܡܫܓܠܢܘ ܐܥܠܐ، ܓܡܟܡܠܢܘ ܥܠ ܫܓܠܝ ܕܣܡܝܪܐ، ܥܠ إنه ܐܬܪܐ ܦܬܘܬܐ ܕܟܡܫܓܠ ܐܝ ܒܝܗ. ܒܙܒܢܢܝ ܐܚܪ̈ܘܝܐ ܐܙܝܘ ܘܙܝܪܐ ܕܒܪܘܝܘܬܐ ܕܬܘܪܟܝܐ، ܓܘܝܫܘܓܠܘ. ܓܘܝܫܘܓܠܘ، ܘܝܬܘ ܥܡܘ ܘܙܝܪܘܬܐ ܕܒܪܘܝܘܬܐ ܕܠܝܒܝܐ، ܘܬܡܘ ܛܠܒܠܢ ܡܢܗ إنه ܟܡܘܦܩ ܟܠܗ ܐܚ ܚܝܠܘ̈ܬܐ ܕܠܬܢܐ ܪܫܡܘܝܐ ܟܡܢܗ ܐܡ مرتزقة ܕܟܡܝܕܝ ܒܙܘܙ̈ܐ ܕܟܥܘܕܝ ܬܡܘ. ܩܐܡ ܗܘ ܐܡܪܠܗ ܐܗܐ ܫܓܠܝܬܐ ܠܐ ܟܡܠܟܘ ܐܥܠܝܢܐ ܥܠ ܕܟܬܢܐ ܐܚܢܐ ܐܬܝܢܐ ܠܬܡܘ ܟܠܢ ܟܡܥܕܪܝܢܐ ܠܝܒܝܐ ܒܐܘܝܘܬܘ ܥܡ ܠܝܒܝܐ. ܒܣ ܒܥܝܢ ܕܙܒܢܘ ܗܘ ܥܒܪ ܠܣܘܪܝܐ ܠܘ ܒܐܘܝܘܬܘ ܥܡ ܫܠܛܘܢܘܬܐ ܕܣܘܪܝܐ. ܥܒܪ ܠܥܝܪܩ ܠܘ ܐܘܝܘܬܘ ܥܡ ܫܠܛܘܢܘܬܐ ܕܥܝܪܩ. ܬܡܘ كمان ܗܘ ܠܬܝܘ ܪܫܡܘܝܘ. ܒܣ ܥܠ ܕܟܬܝܘ ܒܠܝܒܝܐ ܣܡܠܗ ܐܘܝܘܬܘ ܥܡ ܫܠܛܘܢܘܬܐ ܟܐܡܪܠܘ ܗܪܟܐ ܠܐ ܡܫܓܠܝܬܘ ܠܬܢܐ ܐܚܢܐ. ܒܣ ܬܡܘ ܢܦܩ ܡܕ ܟܘܬܢܐ ܟܣܬܢܐ. ܘܡܝܕܢܘ ܠܐ ܟܣܝܡܝܠܗ. ܐܘ ܡܝܕܐ ܕܣܡܗ ܥܘܕܘ ܣܬܢܐ، ܘܗܢܘ ܣܬܢܐ ܬܚܘܝܬܘ ܣܬܢܐ، إنه ܗܢܐ ܟܕܝܫܝ ܥܠ ܟܠ ܡܝܕܐ ܬܡܘ، ܘܐܚܢܐ ܐܡܝܢܘܐܝܬ، ܐܚܢܐ هدف، ܣܝܡܢܐ هدف، ܣܝܡܢܐ ܢܝܫܘ، ܠܓܢ ܐܕ ܟܘܬܢܝ ܕܝܕܝܢܐ، ܒܥܘܕܪܘܢܘ ܕܩܪܕܘܝܐ، ܕ PKK، ܡܩܪܕܘܝܐ، ܕܓܒܘ ܕ PKK، ܕܟܬܝܘ ܓܒܘ ܡܪܗܒܘܢܘ، ܕܟܥܒܪܝ ܠܩܪܝܘܬܐ ܐܝܕܢ، ܡܝܕܢܘ ܣܡܗ ܒܩܪܝܘܬܐ ܐܝܕܢ ܒܛܘܪܘ، ܘܣܡܗ ܒܣܘܪܝܐ، ܘܥܘܕܘ ܣܡܗ حتى ܒܩܡܫܠܘ، ܢܩܐ ܕܦܐܫ ܟܡܘܚܢ ܡܫܘܬܘܬܐ ܐܝܕܢ، ܡܓܒܥܝܬܘܬܐ ܐܝܕܢ ܟܡܘܚܢ ܒܬܘܪܟܝܐ، ܠܓܢ ܬܘܪܟܝܐ ܡܕܥܪܘ ܥܠܝܗ ܘܡܝܕܢܘ ܗܘܝ ܒܩܡܫܠܘ ܡܫܓܝܘܐ ܠܢ ܣܬܢܐ ܥܠ ܐܝܩܪܬܘ ܕܐܣܪܝܬܘ ܕܡܚܝܘ ܘܓܪܝܚܝ ܡܝܢܐ ܒܒܘܡܒܝܬ ܕܢܚܝܬܝ ܥܠܝܗ ܡܠܦ ܬܘܪܟܝܐ. ܡܝܕܢܘ ܣܬܢܐ ܣܝܡ ܝܘܡܐ ܕܥܪܘܒܬܘ ܗܘܝ ܒܩܪܝܬܐ ܕܟܠܟ، ܕܟܬܝܘ ܒܢܘܗܕܪܐ، ܬܡܘ ܒܟܡܝܠܗ ܐܦܢܝܬܐ ܕܥܡܕܝܐ ܝܘ ܒܪܘܪܝ ܝܘ، ܗܘܝ ܗܓܘܡܘ ܒܨܘ ܪܘܚܗ، ܒܛܝܣܬܘܬܐ ܘܡܪܚܘܩܘ ܒܟܢܘܢܐ ܣܬܢܐ ܡܢ ܢܪܥܘܬܐ ܕܬܘܪܟܝܐ ܥܠ ܕܟܘܬܢܟ، ܥܠ ܩܪܝܬܐ ܐܝܕܢ بحجة إنه PKK ܬܡܘ ܝܘ. إنه ܐܚ ܚܝܠܘ̈ܬܐ ܕ PKK ܒܩܪܝܬܬܐ ܝܢܐ. ܐܗ ܣܪ̈ܛܘܬܐ ܕܟܚܙܝܬܘܢ ܠܢ، ܗܢܝ ܐܗ ܣܪ̈ܛܘܬܐ ܡܩܪܝܬܘ ܝܢܐ، ܥܡܘ ܟܠܗ ܡܓܠܘܝܠܗ ܡܩܪܝܬܘ. ܥܡܘ ܕܟܬܠܢ ܬܡܘ، ܒܙܒܢܘ ܡܙܒܢܐ ܟܬܘܠܢ 300 ܐܝܩܪܝܘܬܐ ܬܡܘ، ܥܘܕܘ ܒܚܪܝܬܬܐ ܠܐ ܦܐܫ 300، ܒܣ ܐܡܝܢ ܐܢܘܫܐ ܕܦܐܫܝ ܬܡܘ، ܡܗܙܡܐ، حتى ܚܕ ܡܐ ܟܚܙܝܬܘ ܒܣܪ̈ܛܘܬܐ ܡܗܙܡܐ حتى ܐܨܦܘܪܐ ܕܟܬܐ ܘܥܘܢܐ ܕܟܬܐ ܘܩܪܩܘܪܐ ܕܟܬܐ، ܡܗܙܡܢܗ ܡܡܚܝܢܘ ܩܫܝܘ ܕܟܠܗ ܟܘܐ ܬܡܘ. ܘܫܓܠܝܬܐ ܥܘܕܘ ܕܬܝܘ ܚܬܘ، ܫܓܠܝܬܐ ܐܡܝܢܘܐܝܬ ܟܠܗ ܟܕܥܪܘ، ܫܓܠܝܬܐ ܟܦܐܫ ܟܡܝܚܪ ܐܥܠܐ ܐܡܝܢܘܐܝܬ إنه ܗܢܘ ܫܚܠܘܦܘ ܕܝܡܘܓܪܦܝ ܟܒܥܝ ܩܫܘܥܘ ܕܥܡ ܐܝܕܢ ܡܕ ܟܘܬܢܟ ܕܟܝܬܘ ܐܝ ܒܝܗ، ܚܙܝܠܢ ܐܝ ܕܪܒܘ ܥܒܝܪܝ ܠܬܝܘ ܩܪܝܬܬܐ ܒܣ ܥܠ ܓܠܒܐ ܡܩܪܝܘܬܐ ܐܝܕܢ. ܙܘܥܘ ܕܝܡܘܩܪܛܘܝܘ ܐܬܘܪܘܝܘ، ܓܒܘ ܕܡܥܡ ܐܝܕܢ ܕܟܬܝܘ ܒܥܝܪܩ، ܡܘܦܩܠܗ ܒܘܝܘܢܘ 10 ܒܝܪܚܘ ܕ5 ܐܬܡܠ، ܟܡܕܢ ܘܟܡܣܠܗ ܗܓܘܡܢܘ ܕܟܣܝܡܘܠܗ ܬܘܪܟܝܐ ܥܠ ܩܪܝܘܬܐ ܐܝܕܢ ܟܠܗ ܬܡܘ، ܘܟܐܡܪ ܐܢܝ ܫܝܕܐ ܗܘ ܐܬܚܠܝܘ ܕܢܪܥܘܬܐ ܐܝܕܢ ܝܘ، ܘܩܪܝܘܬܐ ܐܝܕܢ، ܘܒܘܬܐ ܐܝܕܢ، ܡܥܡ ܫܪܫܘܝܐ ܕܟܝܬܘ ܬܡܘ ܝܘ. ܘܟܐܡܪ ܣܬܢܐ إنه ܟܛܘܠܒ ܐܫܠܛܘܢܘܬܘ، ܘحتى ܐܫܠܛܘܢܘܬܘ ܕܒܓܕܕ ܘܫܠܛܘܢܘܬܘ ܕܐܩܠܝܡܘ، إنه ܕܟܘܠܢ ܒܦܘܬܐ ܕܡܝܕܢܘ. ܘܟܛܠܒܝ ܣܬܢܐ ܒܒܘܝܘܢܬܐ ܡܟܢܫܘ ܬܒܝܠܘܝܘ، ܘܡܫܘܬܘܣܐ ܬܒܝܠܘܝܐ ܣܬܢܐ، ܕܡܥܕܪܝ ܣܬܢܐ إنه ܕܡܟܠܢ ܡܝܕܢܘ، ܘܕܡܥܘܕܝ ܐܢܘܫܐ ܕܟܬܢܐ ܬܡܘ، ܘܡܬܕܥܪܫ ܡܢܬܘ ܡܙܕ ܩܬܗ ܠܓܢ ܠܐ ܡܬܚܠܝܘ ܐܕܘܟܬܘ ܡܥܡ ܐܝܕܐ ܟܠܗ. ܘܠܘ ܒܣ ܬܡܘ ܣܬܢܐ ܟܡܫܓܘܠܝ ܒܫܘܘܠܢܘ ܘܟܡܨܪܝ ܠܗ ܒܡܕܘܢܐ ܚܪ̈ܢܐ ܕܟܡܝܣܘܡܝ ܘܟܡܝ ܗܢܟ ܣܬܢܐ ܫܚܠܘܦܘ ܕܝܡܘܓܪܦܝ ܝܢܐ، ܢܩܐ ܕܟܡܫܓܘܠܝ ܥܠ ܢܪܥܘܬܘ ܝܠܝ ܥܘܕܘ ܡܚܬܐ ܐܝܕܝܗ ܒܥܢܟܒܐ ܣܬܢܐ، ܡܫܓܠܢ ܥܠܝܗ ܘܒܠܟܐ ܥܘܕܘ ܟܕܥܒܪܝܢܐ ܒܫܘܘܠܢܘ ܣܬܢܐ ܥܘܕܘ يمكن. ܐܝ ܡܫܓܠ ܗܢܝ ܕܥܢܟܒܐ ܘܒܬܪ ܕܘ ܐܬܝܢܐ ܠܫܘܪܐ ܕܢܝܢܘܐ ܡܢ ܚܝܕܘܪܐ ܡܢ ܗܘܝ. ܫܘ، ܥܢܟܒܐ ܡܫܓܝܘܠܢ ܥܠܗ ܒܬܚܪܣܬܘ ܕܦܐܬ، ܡܪܘܠܢ ܡܐ ܩܪܝܒܐ ܕ34 ܐܠܦܘ ܕܘܢܡ ܡܐ ܐܪܥܘܬܐ ܕܥܢܟܒܐ، ܕܟܬܢܐ ܕܥܐ ܡܝܕܢ، ܡܝܕܝ ܗܫ ܡܝܘܡܐ ܕܨܕܡ ܚܣܝܢ ܡܬܚܬ ܐܝܕܘ ܥܠܝܗ ܘܗܠ ܠܥܕܘ ܠܫܪܐ ܐܨܒܘܬܬ̈ܐ ܘܠܐ ܡܥܘܕܝ ܐܢ ܢܘܫ̈ܐ ܕܛܡܘ، حتى ܢܩܕ ܠܐ ܡܥܘܕܝ، ܐܥܐ ܡܝܕܢ ܟܬܘܐ ܠܗ ܢܝܫܘ ܒܬܪ ܕܡܝܕܢܐ ܠܐ ܡܩܒܠ ܕܡܝ ܥܘܕܝ ܒܕܘܟܘܬܐ ܘܒܐܪܥܘܬܐ ܘܒܙܘܙ̈ܐ، ܟܘܠܗ ܠܓܢ ܡܢ ܠܓܢ ܟܘܠܗ ܥܡ ܫܠܛܘܢܘܬܐ ܕܐܩܠܝܡܘ، ܐܢܘ ܥܡ ܩܪܕܘܝܐ ܕܟܝܬܘ ܛܡܘ ܕܡܚܘܝܠܢ ܐܢܘ ܗܢܐ ܐܝܕܘ ܚܢܐ ܥܡ ܚܕܘܕܐ. ܠܐ ܟܡܩܒܠܝ التعويضات ܕܟܡܩܕܡܘܠܢ ܫܠܛܘܢܘܬܐ ܕܒܓܕܕ، بحجة ܕܐܢܘ والله ܡܝܕܢܐ ܟܡܨܪ ܚܕܘܝܘܬܐ ܕܟܝܬܘ بين ܕܥܡ̈ܐ ܕܟܬܢܐ ܒܓܪܒܝܘ ܕܥܝܪܩ. ܡܝܕܢܐ ܐܩ ܩܪܕܘܝܐ ܛܥܠܗ، لأنه ܗܢܐ ܗܘܢ ܐܥܕܘ ܐܡ ܫܬܝܠܘܢܐ على بيت ܛܘܣܐ ܕܐܪܒܝܠ، ܟܬܢܐ ܐܢ ܐܪܥܘܬܢ̈ܐ ܕܥܢܟܒܐ ܡܝܕܢܐ ܡܝܢܐ، ܘܕܡܝܕ ܡܝܢܐ 33,000 ܕܘܢܝܡܐ، ܦܐܫ 1,000 ܕܘܢܝܡܐ ܒܣ ܡܝܢܝܗ، ܐܥܕܘ ܡܢܩܚ ܪܝܬܘ ܚܕܘ ܡܐ شركة ܕܟܬܝܘ ܐܫܡܐ ܠܐܒܐ، ܕܟܬܝܘ ܥܡ ܒܪܙܢܝ، هو سهمه ܐܝ ܒܝܘ، ܐܘ ܕܦܟܬܘ ܝܘ ܡܝܢܐ، ܐܘ ܕܝܕܗ ܝܘ ܣܬܢܐ ܛܡܘ، ܛܠܒܐ ܡܢ ܡܚܬܐ ܐܝܕܐ ܥܠܝܗ ܘحتى ܠܛܪܝܢ ܥܡܘ ܕܚܘܨܕ ܐܗ ܥܬܝܕܐ ܕܟܬܢܐ ܐܥܕܘ ܡܛܝܐ ܘܚܕܐ ܐܘ ܗܘܝ ܙܒܢܐ ܕܚܨܘܕܬܐ، ܠܛܪܝܠܗ ܘܫܪܝܠܗ ܡܘܚܐ ܒܝܗ. ܗܪܟܐ ܟܘܬܐ ܐܟܬܒܬܐ ܕܩܕܡܘܠܗ ܣܬܢܐ تحالف ܕܢܘܛܪܘ ܙܓܘ ܢܘܝܘ ܕܙܘܥܐ، ܡܝܩܪܘ ܝܥܩܘܒ ܓܝܘܪܓܝܣ ܝܥܩܘ، ܕܡܫܓܠܗ ܥܠ ܡܝܕܢܐ ܟܣܘܝܡ ܘܐܡܛܝܠܗ ܠܒܘܠܘ ܚܒܪܘ ܐܘ ܐܣܪܛܘ ܕܡܢܚܬܘܠܢ ܢܩܕ ܐܬܝ ܐܦܛܪ ܝܪܚܘ، ܫܦܩܘܢܘ ܐܦܦܐ ܒܣܘܥܪܘܬܝܕܐ ܠܩܡܫܠܘ، ܫܦܩܘܢܘ ܠܥܝܪܩ، ܡܚܬܐ ܐܘܚܐ ܣܪܛܘ ܪܒܬܘ ܚܕ ܡܐ ܓܚܙܝܬܘ ܠܗ ܐܥܕܘ ܟܬܘܒܐ ܐܥܠܗ ܐܢܘ ܐܚܢܐ ܟܠܝܢܐ ܐܚܢܘܢܢܐ ܟܠܟܘܢ ܐܚܐ ܐܬܘܢ، ܗܘܚܐ ܟܬܝܒܐ ܐܥܠܗ ܣܬܢܐ ܒܠܫܘܢܝܕܢ، ܐܢܘ هو ܟܐܡܪ ܐܘ ܥܡܘ ܛܡܘ ܟܐܡܪ ܐܚܢܐ ܟܠܝܢܐ ܐܚܢܘܢܢܐ ܛܡܘ. ܟܡܫܝܠ ܡܝܩܪܘ ܝܥܩܘܒ ܓܝܘܪܓܝܣ، ܟܐܡܪ ܐܚܢܐ ܐܚܢܘܢܢܐ، إذا ܐܚܢܘܢܢܐ ܩܝ ܓܢܝܕܝܬܘ ܐܢ ܐܪܥܘܬܝܕܢ، ܩܝ ܓܢܒܝܬܘ ܐܢ ܐܪܥܘܬܝܕܢ، ܩܝ ܓܢܒܝܬܘ ܐܡ ܡܠܟܘܢܝܕܢ، ܩܝ ܡܣܬܚܫܚܝܬܘ ܠܢ، ܡܣܬܥܡܠܝܬܘ ܠܢ، ܒܣ ܠܬܫܦܝܪܘ ܕܣܪܛܘ. ܐܚܢܐ ܗܘܚܐ ܡܣܬܥܡܠܝܬܘ ܠܢ، ܘܒܬܪ ܡܐ ܢܦܩ ܐܦܦܐ، ܒܬܪ ܡܐ ܟܬܘܐ ܗܢܘ ܐܢܝܫܘ ܘܣܪܛܘ ܚܠܝܬܘ ܕܐܒܥܝܬܘ ܡܚܘܝܬܘ ܠܗ ܠܦܦܐ، ܐܢܘ ܟܠܝܢܐ ܐܚܢܘܢܢܐ، ܟܐܡܪ ܐܘ ܐܚܘܢܘ ܪܒܘ، ܡܢܝ ܐܘ ܐܚܘܢܘ ܪܒܘ، ܕܟܬܝܘ ܡܫܠܛܘ ܥܠ ܕܘܟܘܬܢ̈ܐ، ܕܟܬܝܘ ܟܡܪܢܘ ܡܣܥܘܕ ܒܪܙܢܝ. ܐܘ ܐܚܘܢܘ ܠܬܝܘ ܐܚܘܢܘ ܫܘܬܘܣܘ ܟܡܝܠܘ ܝܘ، ܠܬܝܘ ܒܣ ܦܪܨܘܦܘ، ܟܐܡܪ ܐܝ ܕܪܒܐ ܐܘ ܐܚܘܢܘ ܪܒܘ ܓܡܝ ܬܩܒܠ ܕܘܟܠ ܐܘ ܐܚܘܢܘ ܢܥܝܡܘ ܕܟܬܝܘ ܥܡ ܡܝܕܢ ܘܡܝܕܐ ܕܦܐܫ ܡܢ ܐܪܥܘܬܝܕܢ ܕܐܙܢܐ ܛܡܘ. ܝܥܢܝ ܟܡܪܢܘ ܐܡܝܕܢܘ حتى ܒܒܘܝܘܢ ܕܙܘܥܐ ܣܬܢܐ، ܐܡܛܝܠܗ بحث ܕܡܝܕܢܘ، ܐܢܘ ܐܡܝܕܢܘ ܟܠܝ ܓܡܝܣܢ ܒܩܪܝܘܬܝܕܢ ܒܡܚܝܘ ܕܬܘܪܟܝܐ، ܘܡܝܕܐ ܕܟܣܝܡܘܠܗ ܫܠܛܘܢܘܬܘ ܕܐܩܠܝܡܘ ܡܓܐ ܒܚܪܝܢܘ، ܒܡܝܘܕܘ ܕܐܪܥܘܬܢܝ، ܟܠܢ ܟܡܝ ܠܥܡܢܘ ܟܘܠܗ ܡܓܠܘܝܘ ܘܠܐ ܦܝܫܝܬܘ ܒܕܘܟܘܬܢܝ ܕܬܟܘܢ. ܢܦܩܘ ܐܚܢܐ ܠܐ ܦܐܫ ܟܛܥܢܝܢܐ ܐܫܟܝܚܘܬܬܟܘܢ ܒܝܢܘܬܝܢܐ ܚܕ ܥܡܘ ܫܪܫܘܝܘ. ܟܠ ܡܐ ܓܕ ܡܫܓܠܝܢܐ ܓܕ ܢܦܩܝܬܘ ܠܢ ܕܡܝܬܘ ܠܢ ܐܚܢܐ ܢܐ ܥܡܘ ܫܪܫܘܝܘ، ܐܚܢܐ ܕܒܢܝܢܐ ܠܕܘܟܘܬܢܝ، ܗܬܘ ܕܝܦܐ ܗܬܘ، ܠܘ ܠܝܒܢ ܡܩܒܠܝܢܐ ܠܟܘܢ، ܘܡܘܚܐ ܣܬܢܐ ܡܝܕܢܘ ܟܘܠܗ ܟܠܝ ܓܡܝܣܢ ܒܪܝܫܐ ܕܥܡ ܡܝܕܢ. ܣܡܝܪܐ، ܟܚܘܙܝܢܐ ܘܡܝܕܐ ܕܟܐܡܪܘ ܫܡܥܘܢ ܐܥܕܘ، ܠܐ ܟܡܝܠܢ ܦܐܫ ܠܘ ܥܡܘ ܫܪܫܘܝܘ، ܘܠܘ ܥܡܘ ܐܬܘܪܘܝܘ، ܘܠܘ ܟܠܕܘܝܘ، ܘܠܘ ܣܘܪܝܘܝܘ، ܐ ܬܠܘܬܐ ܐܪܒܥܐ ܫܡܘܢܐ ܡܣܬܥܡܠܝ ܘܐ ܣܬܢܐ ܠܘ ܟܡܣܬܥܡܠܢܐ ܦܐܫ ܟܘܪܕܘܝܐ ܟܡܝ مسيحي. غير ܡܝ مسيحي ܘChristian ܒܡܕܝܬܐ ܠܘ ܟܬܒܝ. ܟܡܝ Christian village، ܩܪܝܬܘ ܡܫܝܚܝܬܘ، ܐܥܕܘ ܟܠܐ ܟܘܡܝ ܬܕܝܪܘ، ܟܡܝ ܬܚܠܝܘ، ܡܐ ܡܘܒܝܘܛܘ ܕܛܝܣܘܬܘ ܕܟܘܒܝܬܝ ܛܝܣܘܬܘ ܬܘܪܟܘܝܐ. Christian village ܟܘܝܘ ܦܠܐ ܡܝܕܐ. Christian ܘܗܝ Christian، ܝܥܢܝ غير ܡܝ مسيحي ܠܐ ܟܡܝܠܢ. ܗܬܐ ܣܬܐ استراتيجي ܕܘ ܬܚܠܝܘ. ܗܬܐ ܣܬܐ استراتيجي ܕܘ ܫܡܘ ܕܘ ܥܡܘ ܕܟܝܬܘ ܬܡܘ ܕܠܘ ܚܠܗ، ܘܟܡܝ ܣܬܐ ܦܐܫ ܟܐ ܟܠ ܕܘܟܘܬܐ ܟܡ ܒܚܬܝ ܕܟܝܬܘ ܟܘܪܕܘܝܐ ܡܫܝܚܘܝܐ، ܐܝܢܐ ܩܐ ܢܘܫܐ ܕܫܢ ܕܠܘ ܦܘܪܩ، ܠܦܠܪܒܠ ܕܠܘ ܡܦܪܩ، ܕܟܬܢܐ ܐܚܢܐ ܥܡܘ ܠܪܘܚܢ، ܕܒܘܫ ܟܠܢܘ ܐܚܢܐ ܠܘ ܟܘܦܝܫܝܢܐ ܥܡܘܪܐ ܕܝ ܕܘܟܬܘ، ܘܐܝܢܐ ܩܕ ܡܢܟܪܝܢܐ ܐܫܡܢ ܣܬܢܐ، ܚܘܕ ܐܚܢܐ ܬܘܕܝ ܣܓܝ ܠܢܘܪܘ ܡܘܝܕܢ، ܘܡܟܬܒ ܙܒܢܝܕܢ ܗܘ ܩܕ ܟܡܚܪܘܝ ܠܗ، ܟܡܥܘܢܝ ܠܢܝ ܕܗܘܢ ܗܢܐ ܡܘܪܐ ܕܝ ܕܘܟܬܘ. ܐܝ ܕܘܟܬܝܘ ܕܘ ܥܡܘ ܐܬܘܪܘܝܘ. ܝܥܢܝ ܗܢܐ ܒܘ ܡܟܬܒ ܙܒܢܘ غلبة ܦܬܝܚܘܝܘ. ܘܥܡܘ ܐܬܘܪܘܝܘ ܕܡܢܟܪ ܡܘܦܩ ܠܗ ܐܫܡܘܢܐ ܚܬܐ ܟܡܒܝܐ ܕܟܬܝܘ ܗܝܐ ܘܡܘܪܘ ܕܝ ܕܘܟܬܝܘ. ܐܢܐ ܩܐ ܕܝܕܢ ܣܬܐ ܡܝ ܚܣܪܚ ܪܝܬܘ، ܝܥܢܝ ܡܝ غلبة ܚܣܐܘܪ ܟܝܬܘ ܥܡ ܚܒܘܠ، ܝܥܢܝ ܐܘܥܕܘ ܫܘܫܘܛܘ ܕܟܬܝܘ ܡܙܝܥܘܢܘ ܠܫܢܘ ܥܡܝܕܢ. ܡܚܣܪܐ ܐ ܟܘܪ̈ܕܘܝܐ ܟܡܓܪܒܝ ܡܝܕܝ ܐܝ ܡܪܕܘܬܝܕܢ ܕܟܘܒܥܝ ܕܡܚܘܢ ܪܘܚܝ ܗܢܢܐ ܐܢܘ ܐܬܘܪ̈ܝܐ ܥܬܝܩ̈ܐ، ܐܝ ܡܪܕܘܬܘ ܕܟܬܝܘ ܕܬܐ، ܘܡܕܝ ܕܟܘܩܘܕܪܝ ܣܓ ܡܚܪܒܝ ܠܗ، ܡܝܕܝ ܐܢܐ ܐܪ̈ܥܘܬܐ. ܡܚܣܪܐ ܚܪܬܘ ܐ ܬܘܪ̈ܟܘܝܐ ܟܡܓܪܒܝ ܚܕ ܡܕ ܡܣܬܥܡܠܝ ܫܚܨܬ ܚܕ ܕܐܢܝ ܕܘܒܝܬܣܐ ܘܚܣܝܢܘ ܕܓܓܝܠܝܢܐ ܥܠܗ، ܕܡܝܠܘܠܝܬܘ ܥܡܘ ܐܬܘܪܘܝܘ. ܘܡܚܣܪܐ ܚܪܬܘ ܣܬܢܐ ܕܡܝܢܐ ܗܘܟܐ ܟܘܡܝܕܝ ܐܝ ܡܪܕܘܬܝܕܢ ܘܟܘܡܚܠܢ ܐ ܥܕܬܐ، ܐ ܗܢܐ ܐ ܩܪܝܘܬܝܕܢ، ܟܘܣܝܡܝ ܐ ܥܕܬܘܬܐ ܓܡܝܥܬ، ܝܥܢܝ ܗܢܘ ܓܠܒܐ ܕܘ ܥܡܝܕܢ ܣܬܐ ܟܡܥܘܢܝ ܠܘ ܫܘܫܘܛܘ ܕܡܩܫܘܥܝܢܐ ܬܡܘ ܘܐܬܪܝܕܢ ܕܙܐ، ܐܚܢܐ ܕܠܘ ܦܝܫܝܢܐ ܐܢܐ ܥܝܡ̈ܐ ܕܐܢܟ ܕܟܬܝܘ ܘܥܦܪܘ ܕܬܐ ܟܬܝܘ ܟܠ ܕܘܟܬܘ، ܕܚܝܟܘ ܕܚܕܦܘܬܚ ܐܝ ܐܪܥܘ ܟܝܟܐ ܕܚܘܦܪ ܕܚܘܙܐ ܐܗܢܐ ܐܬܒܬ̈ܐ ܐܚܢܐ ܕܟܬܢܐ ܥܡܘ ܘܥܡܘ ܐܣܘܪܘܝܘ، ܒܣ ܐܢܐ ܥܠ ܕܐܝܘܢܘ ܕܐܬܠ ܬܡܘ، ܕܠܘ ܩܘܕܪܝ ܗܘܐ ܕܡܝ ܗܘܐ ܣ، ܡܪܐ ܫ، ܐܢܐ ܩܐ ܐܚܢܐ ܓܒܢ، ܝܥܢܝ ܒܘܠܝܫܘܢܘ ܕܟܝܬܘ ܡܕܐ ܕܐܝ ܐܗܘ ܟܘ ܬܘܟܪܝܢܐ ܠܐ ܟܡܝܢܐ ܣܘܪܘܝܘ، ܡܕܐ ܒܕܘ ܐܣܘܪܘܝܘ، ܐܚܢܐ ܕܟܬܢܐ ܐܣܘܪܘܝܐ ܘܟܬܢܐ ܐܢܐ ܥܝܡ̈ܐ ܕܐܢܐ ܐܣܘܪܘܝܐ. ܥܡ ܚܒܘܠ ܡܐ ܟܠ ܚܣܪܐ ܥܕܘ ܦܪܘܒܠܡܝܘ ܘܐ ܟܘܪ̈ܕܘܝܐ ܣܬܐ ܟܘܡܝܕܝ ܐܝ ܗܢܘ ܐܝ ܡܪܕܘܬܝܕܢ، ܟܘܡܝܕܝ ܠܗ ܠܫܢ ܪܘܚܝ، ܥܕܘ ܗܢܘ ܟܘܡܕܪܫܝ ܠܗ ܣܬܐ ܟܡܝ ܠܗ kulturelle Aneignung، ܝܥܢܝ ܕܚܕ ܡܘܝܕܝ ܡܪܕܘܬܘ ܕܓܝܪ ܠܫܢ ܪܘܚܝ. ܥܝܢܝ ܡܕܐ ܟܘܣܝܡܝ ܐ ܟܘܪ̈ܕܘܝܐ ܓܠܒܐ ܡܘܪܠ ܟܘܡܚܘܐ ܡܩܐ ܐܫܡܘ ܡܩܐ ܪܙܝܠ ܘܡܘܪܠ ܕܬܐ ܟܘܡܚܘܐ ܡܩܐ ܢܘܩܘܨܘܝܐ. ܫܡܥܘܢ، ܘܡܕܐ ܕܡܠܐ ܐܘܥܕܘ ܥܠ ܕܟܪ ܠܢ ܐܘ ܚܒܪܐ ܕܡܣܝܚܝ، ܓܝܪ ܡܐ ܡܣܝܚܝ ܠܟܘ ܡܣܬܥܡܠܝ ܒܘ ܥܝܪܩ، ܒܓܕܕ ܣܬܐ ܟܬܠܢ ܘܫܘܪܘ ܕܢܝܢܘܐ ܟܒܢ ܕܐܬܝܢܐ ܠܗ، ܘܡܐ ܩܡܝܢܐ ܟܒܢ ܕܡܝܢܐ ܗܬܐ ܕܒܓܕܕ ܕܓܘ ܒܘܝ، ܘܚܒܪܢܘ ܕܘ ܡܣܝܚܝ ܟܡܐܬܪ ܥܠ ܓܘ ܒܘܝ ܕܓܕܘܬܐ ܣܬܐ، ܟܒܘܟ ܕܡܬܠܢ ܒܬܪ ܕܥܪܝܢܐ ܠܘ ܫܘܪܘ ܕܢܝܢܘܐ ܣܬܐ. ܡܕܐ، ܝܥܢܝ، أول ما ܡܫܓܠܐ ܐܬܝ ܠܒܘܠܝ direkt ܛܝܒܢܘ ܣܬܢܐ، ܝܥܢܝ، ܐܓܘ ܒܘܝ ܕܟܡܝܢܐ ܕبرلمان، ܕمجلس النواب ܟܡܝ ܠܗ، ܡܘܬܒܘ ܕܩܘ ܝܘܡܐ ܕܥܝܪܩ، ܓܕ ܡܝܣܡ 10 ܬܫܪܝܢ ܩܡܘܝܘ، ܘܡܕܢܘ ܡܝܕ ܦܣܩܘܢܘ ܐܝܒܗ ܘܓܕ ܡܝܣܡ. ܘܐܢܘ ܫܡ ܩܐ ܪܒܐ ܐܫܡܘܢܝܐ. ܐܘܥܕܘ ܟܝܬܘ 3500 ܦܪܨܘܦܐ ܡܩܐ ܪܒܐ ܐܫܡܘܢܝܐ ܕܥܒܪܝ ܗܘܢ ܡܬܣܪܚܐ، ܝܥܢܝ، ܕܥܒܪܝ ܠܓܘ ܒܘܝܢܐ مرشحين ܠܓܢ ܕܓܘ ܒܘܝܐ ܕܦܪܠܡܢܬܘ ܕܒܝܬ ܫܘܠܛܘܢܘ ܬܪܡܝܢܐ ܕܥܝܪܩ. ܡܐ 3500 ܓܡܝܢܩܐ 329 ܩܘܝܘܡܐ ܒܣ ܡܒܝܢܘܬܝܗܝ. ܐܢܐ ܩܐ ܐܟܠܝܬܘ ܡܢܝܘ إنه ܐܢܐ ܒܢܝ ܐܘ ܐܚܝܪܬܘ ܐܘܥܕܘ، إنه ܐܢܐ ܒܢܝ ܕܥܡܝܕܢ ܐܘܥܕܘ ܠܬܢܐ ܓܠܒܐ ܬܢܐ ܚܘܝܐ ܡܓܘ ܒܘܝܢܝ ܘܡܚܘܐ، ܝܥܢܝ، ܚܙܝܢܐ ܐܗܐ ܘܐܝ ܕܪܒܘܝܘ، كأنه ܠܬܐ ܢܝܐ ܣܬܢܐ ܕܘܒܢ ܩܘܠܐ ܒܓܘ ܒܘܝܢܝ. ܐ ܥܝܠܘܬܐ ܡܢܗ ܓܠܘ ܙܒܕܐ ܕܥܝܢܢ. أول ܢܩܐ ܟܝܬ ܡܕܐ ܡܨܝܪܘ ܒܩܘܢܘ ܐܘ ܒܦܣܩܘܢܘ ܕܡܝܕ، إنه ܓܠܘ ܙܡܕܘܐ ܗܝܘܬܘ ܕܝܠܘܢܘܝܬܘ ܠܓܘ ܒܘܝܐ، ܘܥܠ ܟܝܬܘ ܐܘܥܕܘ ܐܝ ܥܣܩܘܬܘ ܕܟܘܪܘܢܐ ܘܕܙܢ ܚܣܩܝ ܢܘܫܐ ܘܐܡܘܬܢ ܡܠܪܘܠ ܘܠܘܓܠ، ܡܕܐ ܦܣܩܘܢܘ ܒܬܪܡܝܢܐ ܐܣܥܬܘ ܥܝܠܝܬܘ ܕܓܘ ܒܘܝܐ، إنه ܐܟܬܘ ܐܘ ܒܓܘ ܒܘܝܢܝ ܕܓܕ ܡܝܣܘܡܝ 10 ܒܝܪܚܘ ܬܫܪܝܢ ܩܡܘܝܘ، ܠܓܕ ܡܝܕܝ ܩܘܠܐ ܒܓܘܠܘܬܘ. ܩܘܠܐ ܡܢ ܢܘܫܐ ܕܠܪܘܠ ܡܐ ܥܝܪܩ ܠܓܡܝ ܡܕ. ܐܚܢܐ ܥܡܝܕܢ ܐܣܓܝܘܬܘ ܕܝܕܗ ܠܪܘܠ ܡܐ ܥܝܪܩ ܗܘܝ ܥܡ ܚܒܘܠ. ܐܢܐ ܩܝܘ ܐܗ ܩܘܠܐ ܝܠܝ ܓܕ ܡܝܬܗܘܢ ܠܩܘܝܘܡܐ ܝܠܝ ܓܕ ܢܚܬܝ ܛܡܘ ܡܠܦ ܥܡܝܕܢ ܓܕ ܢܩܨܝ ܓܠܒܐ. ܐܢܐ ܩܝܟܐ ܡܓܕܘܐ ܐܬܚܠܘܢܘ ܒܓܘ ܒܘܝܢܝ ܡܠܦ ܥܡܝܕܢ ناقص، ܐܬܚܠܘܢܘ ܒܩܘܝܘܡܐ ܝܠܝ ܓܕ ܢܦܩܝ، ܠܒܣ ܝܘܡܐ ܕܗܘܝ ܐܩ ܐܫܢܐ ܕܦܐܬ، ܘܐܝ ܕܪܒܘ ܓܢܝܒܝ ܐܩ ܩܘܠܐ، ܘܐܝ ܕܪܒܘ ܓܢܝܒܝ حتى ܐܩ ܩܘܝܘܡܐ، ܘܓܢܝܒܝ ܐܩ ܟܪܣܝ ܡܐ ܥܡܝܕܢ، ܒܩܘܠܐ ܕܢܘܫܘ ܠܬܢܐ ܡܐ ܥܡܝܕܢ، ܐܘܥܕܘ ܡܕܢܘ ܓܕ ܙܘܝܕ ܙܬܪ. ܐܢܐ ܩܝܟܐ ܥܡܘ ܩܝ ܓܕ ܡܓܫ ܪܝܫܐ، ܘܩܝ ܓܕ ܙܐ ܠܓܘ ܒܘܝܢܝ، ܘܩܝ ܓܕ ܣܘܝܡ ܡܕܢܘ. ܕܬܠܘܬ، إنه ܐܬܚܠܘܢܘ حتى ܒܓܒܐ، ܠܘ ܒܣ ܒܩܘܝܘܡܐ ܕܟܠܢ ܢܦܩܝ، حتى ܒܓܒܐ ܕܟܠܢ ܥܘܕܝ، ܡܩܝܣ ܕܦܝܟܢܐ، ܘإنه ܟܝܬ ܕܗܘܐ ܓܢܘܐ ܠܩܘܠܐ ܗܢܘ ܟܛܘܪܐ، إنه غلبة مع ميدان ܠܡ ܩܪܘ ܠܗ ܓܘ ܒܘܝܐ. ܘܡܝܕܐ ܟܬܝܘ ܐܘܥܕܘ ܡܛܝ ܫܓܠܝܬ ܐܝ ܒܗܫ ܠܡ ܐܟܕܝܢܐ ܡܢܗ، إنه ܒܝܢ ܕ3500 ܝܠܝ ܡܩܕܡܐ ܪܘܚܝܐ ܡܬܣܪܚܐ، ܟܝܬܘ ܢܘܫܘ، ܗܢܐ ܡܩܪܒܐ ܪܘܚܝܐ ܠܓܢ ܕܟܘܬܐ ܡܫܝܚܝܬܘ، ܕܟܬܢܐ ܚܡܫܘ ܦܪ̈ܨܘܦܐ، ܝܠܝ ܗܝ، ܝܥܢܝ، ܗܘܝ ܐܘ ܝܠܦܝܢܐ إنه ܐܚܢ ܢܩܕ ܟܡܝ ܕܟܘܬܐ ܡܫܝܚܝܬܘ ܩܨܕܝ ܐܝ ܒܐܥܐ ܡܝܕܢ. ܒܥܝܬܘܬܝܕܢ ܟܠܗ. ܘܚܡܫܐ ܟܘܪ̈ܣܝܢܝ ܐܡܝܢܘܐܝܬ ܕܐܥܐ ܡܝܕܢ، ܒܙܝܘܕܐ ܕܗܘܐ ܚܕ ܐܪܡܢܘܝܘ ܒܝܢܘܬܝܗܝ، ܡܒܝܢ ܕܚܡܫܘ. ܗܢܝ ܡܝ ܡܘܕܝ. ܒܣ ܐܘܥܕܘ، ܒܬܪ ܡܐ ܗܘܝ ܚܕ ܡܐ ܡܠܐ، ܣܡܝܪܐ ܡܠܐ ܩܪܕܘܝܐ ܡܫܝܚܘܝܐ، ܐܘܥܕܘ ܟܝܬܘ ܫܓܠܝܬ، إنه ܟܝܬܘ ܡܬܣܪܚܐ ܒܝܢ ܕ3500 ܐܢܝ، ܗܢܐ ܡܫܝܚܘܝܐ ܚܕܬܐ، ܡܫܝܚܘܝܐ ܕܥܒܝܪܝ ܠܡܫܝܚܘܝܘܬܘ، ܕܟܬܘܢ ܛܝܐ، ܒܠܟܝ ܡܝܩܡ ܫܬܘ، ܒܠܟܝ ܡܝܩܡ ܝܪܚܘ، ܐܘܥܕܘ ܗܘܢ ܡܫܝܚܘܝܐ، ܐܘܥܕܘ ܗܘܝ ܠܢ ܙܕܩܘ، ܕܡܩܪܒܝ ܪܘܚܝܐ ܥܠ ܩܘܠܐ ܕܟܘܬܐ ܡܫܝܚܝܬܘ، ܘܥܠ ܕܩܘܠܐ ܕܓܡܝܕܢܐ ܐܟܘܬܐ ܡܫܝܚܝܬܘ، ܠܐ ܬܝܘ ܒܣ ܡܡܫܝܚܘܝܐ، ܐܢܐ ܩܝܟܐ ܟܝ ܒܝ ܕܡܝܢܐ، ܠܐ ܬܝܘ ܪܚܘܩܘ أبداً، إذا ܟܝܬܘ ܚܡܫܘ ܩܘܝܘܡܐ ܐܘ ܚܡܫܘ ܡܬܣܪܚܐ ܠܓܢ ܕܓܘ ܒܘܝܐ ܐܢܝ ܗܢܐ ܡܩܪܕܘܝܐ ܡܫܝܚܘܝܐ، ܐܢܐ ܩܝܟܐ ܟܝ ܒܝ ܕܡܪܢܘ ܒܠܟܝ ܐܚ ܚܡܫܘ ܟܪ̈ܣܝܢܝ ܕܟܬܠܢ ܒܟܘܬܐ ܡܫܝܚܝܬܘ، ܘܗܬܐ ܣܬܢܐ ܩܛܪܘ ܪܒܘܝܘ ܕܡܩܒܠܢ ܐܩܘܝܘܡܝܕܢ ܒܙܒܢܐ ܕܦܐܬ ܘܒܩܘܢܘܢܐ ܕܢܚܬܝܢܐ ܚܕ ܐܚܢܐ ܡܫܝܚܘܝܐ ܒܥܝܪܩ، ܠܬܢܐ ܚܕ ܥܡܘ ܒܐܫܡܘܢܝܕܢ ܕܐܡ ܡܟܬܒ ܙܒܢܘܝܐ، ܐܢܐ ܩܝܘ ܟܝ ܒܝ ܕܡܪܢܘ ܒܠܟܝ ܐܟܘܬܬܐ ܡܫܝܚܝܬܘ ܣܬܢܐ ܐܘܥܕܘ ܟܕ ܚܣܪܝܢܐ ܠܗ ܘܟܕ ܕܘܢ ܩܘܝܘܡܐ ܡܓܒܐ ܘܟܐܢܐ. ܦܐ ܟܡܪܢܘ ܩܛܪܐ ܐܘܥܕܘ ܓܠܒܐ ܝܢܐ، ܘܓܘ ܒܘܝܐ ܐܢܝ ܠܬܢܐ ܗܩܝܣ ܡܝܕܐ ܕܓܡܝܚ ܪܥܠܐ ܕܘܢ ܡܘܬܪܘܢܐ. 10 ܒܘܝ ܝܪܚܘ 11 ܒܬܘܢ، ܒܣ ܡܝܩܡ ܡܝܐ ܒܥܝܐ ܡܢܝ ܕܫܦܥ، ܕܪܠܗ ܐܫܘܪܘܢܐ ܕܢܝܢܘܐ، ܘܟܒܥܝ ܡܥܡܪܝ ܒܘܬܐ ܘܡܝܕܘܢܐ ܘܟܝܬܘ ܚܡܘ ܡܒܬ ܥܬܩܐ ܥܪܒܘܝܐ، ܟܘܡܢܘ ܡܒܬ ܥܬܩܐ ܕܘ ܥܝܪܩ ܟܬܘܠܗ ܥܠ ܡܝܕܢܐ، ܡܢ ܝܘ ܗܢܘ، ܡܢ ܟܘܡܪ؟ ܗܝ ܫܘܘܠܘ ܡܫܓܝܘܐ ܠܢ ܥܠ ܬܪܥܘ ܕܢܪܓܠ ܘܐܝܕܪܒܘ ܦܬܚܘܐ ܠܢ ܐܘܪܚܘ ܓܒܗ ܘܡܫܓܝܘܐ ܠܢ ܐܣܒܘܬܝܕܐ ܡܢܝܘ، ܐܝܕܪܒܘ تعويض ܕܐܪܥܘܬܐ ܠܢܘܫܐ ܟܬܘܢܢ ܡܠܟܘܢܐ ܛܡܘ ܘܐܝܕܪܒܘ ܥܒܪܬܘ ܝܘ ܗܘܦܪܟܝܐ ܕܡܘܨܠ، محافظة ܐܘܚܕܘܢܘ ܕܡܘܨܠ، ܗܘ ܐܪܥܘܬܐ ܠܢܘܫܐ ܐܚܪܢܐ ܘܡܫܓܝܘܐ ܠܢ ܒܫܘܘܠܢܝ ܓܠܒܐ ܘܐܝܕܪܒܘ ܗܘܝ ܡܬܦܥܠܢܘܬܘ ܥܠܗ. ܘܐܘܥܕܘ ܫܘܘܠܘ ܐܚܪܢܐ ܕܢܚܬ ܥܠܗ، إنه ܡܝܩܪܢܘ ܕܐܫܡܗ أحمد طه الحمشو، ܕܟܬܝܘ ܓܥܘܕ، ܝܥܢܝ، ܐܘ ܟܬܠܗ ܐܣܘܪܐ ܥܡ متحف ܥܝܪܩܘܝܘ، ܐܒܬ ܥܬܩܐ ܥܝܪܩܘܝܐ، Irakiska museet، Iraqi Museum، ܡܫܓܝܠܗ ܥܠ إنه ܟܝܬܘ ܐܬܪܥܘ ܕܫܡܫ، ܐܬܪܥܘ ܕܫܡܫ ܘܚܕ ܡܬܪܥܐ ܕܫܘܪܘ ܕܢܝܢܘܐ، ܕܟܬܝܘ ܒمحافظة ܕܢܝܢܘܐ. ܘܗܘ ܚܕ ܡܬܪܥܐ ܫܡܢܬܘ ܕܦܝܫܝ ܥܠ ܪܓܠܘܬܝܗܝ ܒܬܪ ܡܐ داعش. داعش ܡܝܩܡ ܡܐ ܕܢܘܦܩ ܡܐ ܛܡܘ، ܡܢܩܕ ܡܫܪܐ ܠܗ ܐܚܘܪܘܪܘ ܕܡܘܨܠ، ܡܢܣܐ ܠܗ ܡܚܬ ܠܗ ܦܩܥܝܘܬܐ ܠܠܬܚ ܡܢܗ على أساس ܠܓܢ ܡܝܒܛ، ܒܣ ܠܒܝܛܝ ܘܩܕܝܪܝ ܐܚܝܠܘܬܐ ܥܝܪܩܘܝܐ ܕܐܬܢ ܛܡܘ ܕܡܟܠܢ ܐܡܝܕܢܘ، ܦܐ ܗܢܘ ܦܐܫ ܚܕ ܡܫܘܪܐ ܕܠܐ ܚܪܝ. ܐܘܥܕܘ ܟܠܗ ܗܘܝ ܐܫܓܠܝܐ، إنه ܡܝܐ ܠܢ ܐܫܘܡܘܗܘ، ܐܨܦܐ، ܐܫܡܘ ܕܕܟܘܬܢܝ ܚܕ ܕܘܟܬܘ ܕܥܬܩܐ، ܥܬܩܘܬܘ ܕܠܐ ܟܘܐ ܕܘܝ ܕܫܬܥܢܝܘ، منطقة أثرية، ܝܥܢܝ ܠܐ ܟܘܐ ܢܘܫܐ ܕܘܝܫ ܐܝܒܐ، ܡܚܪܘܠܐ ܐܘ ܕܣܡܠܐ، ܡܚܬ ܐܫܡܐ ܕܘܟܬܘ ܟܝ ܒܗ ܚܕ ܕܝܘܬܘ ܐܝܒܐ، ܕܣܘܝܡ ܡܩܡܘ ܐܝܒܐ، ܝܥܢܝ ܕܣܘܝܡ سكن ܐܝܒܐ، ܘܕܚܘܝܐ ܐܝܒܐ. ܐܢܐ ܩܝܘ ܡܫܪܐ ܠܢ ܡܙܒܢܝ ܒܢ ܐܪܥܘܬܐ ܕܟܬܢܐ ܛܡܘ. ܝܥܢܝ ܡܫܚܠܦܐ ܐܫܘܡܘ ܗܝܕܐ ܘܟܠܢ ܓܡܙܒܢܝ. ܟܠ ܡܬܪܘ ܡܪܒܥܘ ܟܠܢ ܓܡܙܒܢܝ ܠܗ ܦܐܫ ܒ400 ܕܘܠܪ̈ܐ. ܐܢܐ ܩܝܘ ܐܥܬܩܘܬܢܝ ܕܝܕܝܢܐ ܕܠܐ ܚܪܝܘܝ ܡܐܝܕܐ ܕداعش، ܟܠܢ ܓܚܪܘܝ ܒܐܝܕܐ ܕܥܡܘ ܐܚܪܢܐ. ܡܟܬܒ ܙܒܢܝܕܢ ܥܬܝܩܘ، ܟܠܗ ܓܡܝܬܚܪܘܩܘ ܠܥܝܢܘܬܝܢܐ. ܡܟܬܒ ܙܒܢܝܕܐ ܐܚܬܘ، ܟܠܗ ܓܡܓܢܘ ܩܘܡ ܥܝܢܘܬܝܢܐ. ܘܡܟܬܒ ܙܒܢܝܕܢ ܥܬܝܩܘ ܘܐܚܬܘ، حتى ܐܥܬܝܕܘܬܝܕܢ، مستقبل ܕܝܕܝܢܐ، future ܕܝܕܝܢܐ، ܟܠܗ ܓܡܓܢܘ ܐܘܥܕܘ ܣܬܢܐ ܥܠ ܐܝܕܘܬܐ ܕܩܪܕܘܝܐ، ܢܩܕ ܟܠܗ ܓܡܝܬܚܪܘ ܐܫܡܝܢܐ، ܘܓܡܝܬܩܠܒ ܐܫܡܝܢܐ ܠܡܫܝܚܘܝܐ، ܘܟܠܗ ܓܠܘܚܢ ܟܠ ܡܝܕܐ ܕܟܦܘܝܫ. ܟܡܪܢܘ، ܡܝܕܐ ܕܗܘܝ ܓܠܒܐ ܕܟܘܬܐ ܒܥܝܪܩ، ܠܘܙܡ ܛܘܪܐ ܐܥܡܘ ܕܟܘܠܐ ܠܪܓܠܘ، ܘحتى ܐܟܢ ܫܘܬܒܐ ܠܘܝܘ، ܩܕܪܝܢܐ ܡܘܨܠܝܢܐ ܠܗ ܕܡܝܬܟܠܐ ܡܝܕܢܘ، ܘإذا ܠܡ ܬܟܠܐ، ܟܡܪܢܘ، ܐܫܟܝܚܘܬܝܕܢ ܒܢ ܐܪܥܘܬܝܕܢ ܛܥܝܘ ܠܗ. ܐܕܝܘܡ ܗܢܘ ܡܕܝ ܓܠܒܐ ܪܒܘ ܝܘ ܫܦܘܢܘ. ܗܢܘ ܡܕܝ ܓܠܒܐ ܪܒܘ ܝܘ. ܟܠ ܠܙܡ ܝܥܢܝ ܐܘ ܥܡܝܕܢ ܓܠܒܐ ܚܝܦܘ ܩܘܝܡ ܠܝ ܪܓܠܘ ܐܝ ܡܟܢܐ ܕܟܬܠܗ ܟܠܗ ܕܡܣܬܥܡܠܗ ܐܘ مختب ܙܒܢܘ، ܗܢܘ ܕܠܫܢ ܠܝܢܘ ܫܘܬܘ ܟܠܗ، ܝܥܢܝ ܙܢܓܢܝܘ ܐܘ ܡܕܝ ܕܟܝܬܘ ܬܡܘ، ܐܘ ܡܕܢܘ ܕܠܘ ܡܬܩܒܠ، ܗܢܘ ܣܬܢܐ ܒܣ ܚܘܕ ܡܠܘܟ ܫܡܥܢ، ܗܪܝ ܗܢܘ ܣܬܢܐ ܡܕܝ ܕܡܚܪܒܝ، ܝܥܢܝ ܕܡܝܕܝ ܐܝܗܝ ܘܬܝܕܢ ܡܝܕܝ ܐܘ ܥܦܪܝܕܢ ܟܠܗ استراتيجيܘ ܠܫܢܝܐ، ܟܬܠܗ ܙܘܙܬܝܡ ܟܠܗ ܒܬܪܗ ܥܡ ܚܒܘܠ، ܐܝܢܐ ܩܕ ܐܚܢܐ ܕܠܘ ܗܘܝܢܐ ܚܐ ܘܕܠܘ ܡܠܬܡܝܢܐ ܚܝܠܝܕܢ ܟܠܗ، ܘܡܓܪܒܝܢܐ ܥܡܐ ܕܟܝܬܘ ܕܟܬܢܐ ܚܒܪܘܢܢ ܣܬܢܐ ܕܡܥܘܢܝ ܠܢ، ܒܫܘܠܘ ܓܠܒܐ ܫܘܫܘܬܘ ܡܙܝܥܘܢܘ ܝܘ. ܐܕܝܘܡ ܕܘܡܪܘܝܢܘ ܠܩܪܐ ܠܢ ܐܪܘܣܘܢ، ܟܘܡܢܬܪ ܟܘ ܟܬܝܢ ܦܪܓܘܢܝܕܢ، ܒܣ ܟܝܬ ܚܐ ܗܪܟܐ ܒܘܣܪܝܘ ܝܘܡܐ ܡܘܪܕ ܓܢ ܟܘ ܒܥܢܘ ܩܘܪܝܢܘ ܠܗ ܥܠܘܡܐ ܕܡܠܢ، ܟܘ ܐܡܪ ܐܝܢܐ ܩܠܐ ܕܡܡܚܘܝܘ ܐܝܗܝܘܬܘ ܐܬܘܪܝܬܘ، ܓܕ ܡܡܚܘܝܘ ܐܝܗܝܘܬܘ ܐܘܪܘܡܝܬܘ ܣܬܐ أعمال ܟܘ ܫܡܝܕܐ ܐܘܪܘܡܘܝܐ ܣܬܐ، ܥܠ ܟܠܘܙܡ ܝܠܦܝܢܐ ܟܬܘܝܐ ܥܝܢܝ ܚܕ ܝܘܡܐ ܕܘ ܣܝܦܘ ܐܝܕܪ ܒܘ ܡܚܦܠܗ ܐܡܫܝܚܘܝܐ، ܘܗܘܟܐ ܟܘ ܒܘܫܟܠܢܘ ܣܬܐ. ܕܘܬܢ ܕܡܝ ܗܬܘ ܐܘܪܘܡܘܝܐ ܗܬܘ، ܘܠܐ ܡܩܒܠܝܬܘ ܐܬܘܪܝܬܘ، ܘܒܬܪ ܠܐ ܟܘ ܡܩܒܠܝ ܗܢܟ ܣܝ ܚܕ ܐܘܪܘܡܘܝܐ. ܚܕܝܢܐ ܩܕ ܕܘܬܢܐ ܒܘ ܣܝܦܘ ܕܡܝ ܗܬܘ ܐܪܬܘܕܘܟܣ ܗܬܘ ܠܝܬ ܡܕܐ ܥܠܝܟܘ، ܒܣ ܗܢܘ ܥܠ ܦܪܘܬܣܬܢܬ ܥܠ غيري، ܘܒܬܪ ܡܕܘܬܐ ܘܕܘܪܘ ܠܐܚܪܢܐ ܘܟܐ ܓܘܚܝܘ ܥܠ ܡܫܝܚܘܝܐ. ܝܥܢܝ ܐܢܬܪܣܢܬ ܝܘ ܡܕܢܘ ܐܝܕܪ ܒܘ ܐܚܢܐ ܟܘ ܡܗܠܟܝܢܐ ܒܘ ܚܘܠܘ ܕܢ ܢܘܟܪܘܝܐ، ܘܓܕ ܕܘܟܠܝܢܐ ܩܪܥ ܕܚܕܘܕܐ ܥܠ ܘܫܡܢܘ ܠܘ ܘܫܡܘ ܘܟܠܗ ܟܘܕܥܝܢܐ ܣܬܐ، ܘܫܡܢܘ ܚܐ ܓܘܫܡܘ ܝܘ ܚܕ ܚܐ ܩܘܛܘ ܥܝܢܐ ܩܕ ܕܚܣܝܘ ܡܠܟܐ ܘغير ܡܝܢܐ ܕܟܡܝ ܐܬܘܪܘܝܐ ܠܝܬ ܒܒܪܝܬܘ، ܟܘ ܩܘܛܥ ܕܪܘܥܘ ܡܕܪܘܚܝ، ܟܘ ܩܘܛܥ ܪܓܠܘ ܡܘ ܓܘܫܡܐ ܕܝܡ ܬܝܕܐ، ܘܟܘ ܕܥܘ ܡܕܢܘ، ܝܥܢܝ ܩܝܟ ܣܡܠܗ ܗܘܟܐ، ܟܘ ܬܝܢܐ ܠܘ ܚܒܪܘ ܬܪܟܐ ܕܘ ܡܠܦܘܢܐ ܡܘܪܕ ܓܢ. ܟܬܠܢ ܣܬܐ ܛܝܒܘ ܥܠ ܡܫܓܘܠܝܢܐ ܥܠ ܟܘܗܢܐ ܓܠܒܐ، ܥܠ ܐܝ ܫܒܬܐ ܕܫܒܥܐ ܕܟܪܘܐ ܠܢ ܥܠ ܦܛܪܝܪܟܘ ܕܝ ܥܕܬܘ ܟܠܕܝܬܘ ܠܘܝܣ ܣܟܘ، ܢܣܝܘܐ ܠܗ ܕܦܬܚܝ ܕܥܘܐ ܕܦܩܕܝ ܕܐ ܥܘܕܘ ܡܢ ܗܝ ܡܘܫܘܠܢ ܘܒܝܬ ܕܝܢܘ ܗܘܠܗ ܦܣܩܘܢܘ ܫܡܥܘܢ. 5 ܒܝܪܚܘ، ܒܝܪܚܢܘ ܕܐܚܢܐ ܐܝ ܒܕ ܐܝܪ، ܡܕܠܗ ܒܝܬ ܕܝܢܘ ܕܟܡܝ ܠܗ ܕܣܪܚܘܢܐ ܕܟܪܟ، محكمة جنايات ܕܟܪܟ، ܡܕܠܗ ܒܐܫܡܗ ܝܥܢܝ ܦܣܩܘܢܘ ܥܠ ܕܥܘܐ ܕܟܝܬܘ ܡܬܩܝܡܘ ܥܠ ܦܛܪܝܪܟܘ ܕܥܕܬܘ ܟܠܕܝܬܘ ܦܛܪܝܪܟܘ ܠܘܝܣ ܣܟܘ، ܘܕܥܠ ܡܬܗܡܐ ܠܗ إنه ܟܠܗ ܓܘܢܘ ܙܘܙ̈ܐ ܕܥܕܬܘ، ܓܡܙܒܢ ܐܡ ܡܠܟܘܢ̈ܐ ܕܥܕܬܘ، ܕܥܘܬ̈ܐ ܡܝܕܘ ܘܡܕܠܗ ܦܣܩܘܢܘ إنه ܕܥܘܬ̈ܐ ܟܠܗ ܠܬܝܘ ܬܪܨܬܘ، وحتى ܠܬܝܘ ܠܓܡܠܟܘ ܥܡ ܩܢܘܢܘ، ܝܥܢܝ مقابل ܕܩܢܘܢܘ ܝܘ. ܘܠܓܕ ܕܘܟܐ ܒܝܬ ܕܝܢܘ ܡܕܠܗ ܦܣܩܘܢܘ إنه ܕܠܐ ܡܩܒܠ ܫܟܘܬ̈ܐ ܟܠܗ ܕܣܝܡܘ ܥܠ سيدنا ܦܛܪܝܪܟܘ، ܘܕܨܟܪܝ ܕܥܘܐ ܒܚܕܘܢܩܐ، ܝܥܢܝ ܠܐ ܦܐܫ ܟܡܝ ܬܕܥܪܘ ܘܠܘ ܬܡܝܕܐ. طبعا ܐܚܢܐ ܡܚܟܝܘܐ ܠܢ ܬܫܥܝܬܘ ܐܝܕܪ ܒܘ ܟܪܝܘ ܓܕ ܡܪܢܘ، ܚܐ ܦܪܨܘܦܘ ܐܫܡܗ ܡܗܕܝ، ܗܫ ܠܬܝܘ ܡܥܕܘ، ܗܫ ܡܝܩܡ ܡܫܬܘ، ܢܝܣܢ ܒܬܪ 2020، ܛܠܒܘ ܠܗ ܐܪܥܘ ܒܒܨܪܐ، ܠܓܢ ܡܥܡܪ ܠܗ، ܣܡ ܠܗ، ܝܥܢܝ ܗܘ ܡܥܒܕ ܠܗ ܝܪܥܝܟܐ، ܠܓܢ ܣܡ ܓܕ ܣܘܝܡ ܐܝܒܗ ܫܓܠܘ ܡܝܕܐ ܦܘܬܚ ܐܥܠܗ. ܥܕܬܘ ܡܗܘܠܐ ܠܗ وكالة ܠܓܢ ܕܙܐ ܡܫܝܠ ܐܥܠܗ ܒܛܦܘ، ܝܥܢܝ ܡܢ ܓܡܠܟ ܠܗ ܐܥܠܗ، ܡܢ ܓܡܠܟ ܢܦܝܩܘ ܝܪܥܬܐ ܕܚܐ ܡܢ ܣܥܘܕܝܐ، ܚܐ ܐܚܪܢܘ ܠܬܝܘ ܕܥܕܬܘ، ܢܩܝܟܐ وكالة ܟܠܗ ܠܐ ܦܐܫ ܓܕܙܡܘ، ܦܐܫ ܟܛܘܠܒ ܡܢ ܥܕܬܘ ܕܒܘܠܗ غير ܐܪܥܘ. ܥܕܬܘ ܡܠܐ ܠܬܠܢ ܐܪܥܘ ܚܪܬܘ ܕܒܝܢܐ ܠܗ. ܘܡܫܪܐ ܠܗ ܕܥܘܝܕܐ ܛܡܘ، ܘܓܡܚܘܐ ܚܕܡܐ ܡܪܘܠܢ ܢܩܝܟܐ، ܓܡܚܘܐ ܕܦܝܟܘ ܝܘܡ ܢܘܫܐ، ܠܓܢ ܡܥܠܐ ܕܥܘܬܐ ܥܠ ܦܛܪܝܪܟܘ. ܐܢܘ ܟܡܪܢܘ حتى ܐܨܒܘܬܬܐ، ܝܥܢܝ ܠܬܝܘ ܪܚܩܬܘ ܡܡ ܕܘܢ ܐܚܪܢܐ ܕܟܠ ܕܟܡܝܢܐ ܠܗ. إنه ܓܡܬܦܘܟܝ، ܓܡܚܪܒܝ ܐܫܡܘ ܕܥܡܝܕܢ، ܓܡܚܪܒܝ مكتب ܙܒܢܘ ܕܥܡܝܕܢ، ܓܠܘܚܢ ܐܫܟܝܚܘܬܘ ܕܝ ܐܕܝܘܡܐ ܕܥܡܝܕܢ، ܘܓܡܘܚܢ ܣܬܢܐ ܒܦܪܨܘܦܐ ܡܥܡܝܕܢ ܕܟܬܠܗ ܕܘܟܬܘ ܪܫܡܬܘ، ܝܥܢܝ ܕܘܟܬܘ ܥܠܝܬܘ ܒܝܢ ܕܥܡܝܕܢ، ܚܕ ܪܝܫܘ ܕܥܕܬܘ ܟܡܠܬܘ، ܪܝܫܘ ܕܟܠܕܘܝܐ ܒܒܪܝܬܘ، ܦܛܪܝܪܟܘ، ܡܢ ܡܐ ܕܘܝ، ܝܥܢܝ ܡܩܐ ܡܐ ܕܘܝ ܛܘܒܘ، ܠܘ ܛܘܒܘ ܗܢܘ ܫܘܘ ܠܘ ܚܪܢܘ ܝܘ. ܒܣ ܩܕ ܡܘܚܬ ܐܫܡܘ ܕܪܝܫܘ ܕܥܕܬܘ ܟܠܕܝܬܘ ܟܠܗ، ܟܠܟ ܡܘܚܬ ܒܥܡܘ ܟܠܕܘܝܐ، ܟܠܟ ܡܘܚܬ إذا ܟܡܬ ܐܥܠܗ ܗܘ ܝܘ، ܐܢܐ ܩܝܐ ܟܠܗ ܬܫܥܝܬܐ ܕܡܨܝܪܐ ܒܚܕܘܕܐ، ܚܘܙܬ ܠܝܟܘ ܐܒܝܥܝ ܕܡܘܒܠܝ ܐܫܘܘܠܢܘ ܕܥܡܝܕܢ، ܘܐܫܟܝܚܘܬܝܕܐ ܩܘܬܪܘ ܕܐܒܘ. ܝܐ، ܕܘܬܝܢܐ ܠܣܘܪܝܐ ܘܦܝܫܝܢܐ ܗܫ ܒܘ ܙܘܝܘܦܘ، ܒܘ ܙܝܘܪܘ. ܟܡܙܘܪܝ ܐ ܟܘܪ̈ܕܘܝܐ، ܠܐ ܒܣ ܐܘ ܡܟܬܒ ܙܒܢܘ ܘܐ ܟܐܦ̈ܐ ܘܐܝ ܕܘܟܬܘ، ܐ ܨܘܪ̈ܘܬܘ ܕܢܘܫ̈ܐ ܕܟܬܢܐ ܚܝ̈ܐ ܣܓܣܬܐ، ܟܚܘܙܝܢܐ ܟܝ ܨܘܪܬܘ ܕܥܠܝܡܬܘ ܡܙܘܪܠܗ ܘܗܝܐ ܠܬܠܗ علاقة ܥܡ ܐܘ ܡܝܕܢ، ܚܙܝܐ ܠܗ ܒܕܘܟܬܘ ܡܝܕܠܗ ܡܢܝܘ ܬܫܥܝܬܬ̈ܐ ܫܡܥܘܢ؟ ܝܥܢܝ، ܐ ܨܘܪܬܘ أول ܡܢ ܕܢܦܝܩܘ، ܢܦܝܩܘ ܒܕܦܘ ܕܬܪܡܝܢܐ ܗܢܘ ܚܕ ܡܐ ܟܚܙܝܬܘ ܠܗ ܐܘܥܕܘ، ܐܫܡܗ ܐܛܝܒ̈ܐ ܕܟܢܫܘ ܩܘܪܕܘܝܘ ܒܗܘܠܢܕܐ، أخبار المجتمع الكردي في هولندا. ܕܦܘ ܩܘܪܕܝܬܘ ܝܘ، ܠܐ ܩܘܪܕܘܝܐ ܕܟܬܢܐ ܒܗܘܠܢܕܐ، ܡܫܓܘܠܐ ܥܠ ܐܛܝܒܬ̈ܐ. ܦܪܣܐ ܐܛܝܒܢܘ، ܚܕ ܡܐ ܟܚܙܝܬܘ ܠܗ ܗܪܟܐ، إنه ܓܠܒܐ ܗܘܝ ترند، ܝܥܢܝ ܗܘܝ ܕܝܥܘ ܓܠܒܐ ܐܘ ܗܘܝ ܡܗܘ ܫܩܘܠܘ ܓܠܒܐ ܥܠ ܨܘܪܬܬ̈ܐ ܕܚܕܘ ܒܪܬܘ ܩܘܪܕܝܬܘ ܐܫܡܗ ܪܘܫܝܢ ܕܐܘܕ، ܕܟܬܝܘ ܙܬܪ ܚܕܘ ܥܒܝܪܘ ܐܘ ܟܪܝܟܘ ܒܡܨܥܘܝܐ ܕܫܘܕܘ ܥܘܕ ܕsocial media ܬܡܘ، ܘܗܝܐ ܚܕ ܡܐ ܟܬܘܒܐ ܗܪܟܐ، ܒܪܬܘ ܡܐ ܟܘܪܕܣܬܢ ܝܘ، ܫܦܩܘܢܘ ܠܚܒܪܘ، ܕܠܐ ܓܪܚܡܢܘ ܕܡܪܢܘ ܠܗ، ܒܣ ܩܪܝܢܘ ܠܗ ܚܕ ܡܐ ܟܬܝܘ ܟܬܝܒܘ، ܘܗܝܐ ܒܪܬܘ ܡܢ ܡܕܝܢܬܘ ܕܩܡܫܠܘ ܝܘ، ܚܕ ܡܐ ܐܡܪܗ، ܘܢܦܝܩܘ ܚܝܐ ܟܠܗ ܓܢܩܫܘ ܚܕ ܐܒܘ ܕܘܩܐ، ܢܩܕ ܡܫܬܘܬܦܠܗ ܒܙܘܝܘܚܐ ܕܥܐܕܘ ܕܬܕܐܘ، ܥܐܕܘ ܕܪܒܥ، ܝܥܢܝ قصدي ܐܝܒܗ ܢܘܪܘܙ ܕܬܐ ܝܘ ܬܡܘ. ܘܟܘܡܘ ܥܠ ܟܬܝܘ ܓܠܒܐ ܫܦܝܪܬܘ، ܓܠܒܐ ܗܘܚܐ ܡܫܡܗܬܘ ܝܘ، ܡܫܚܠܦܬܘ ܝܘ ܒܘܫ ܦܪܝܕܐ ܥܢ ܓܠܒܐ ܢܘܫ̈ܐ، ܗܘܝܘ ܝܕܥܬܘ ܓܠܒܐ. ܐܛܝܒܘ ܗܠܪܟܐ ܟܝܘܢܘܝܘ ܝܘ. ܒܣ ܢܩܕ ܕܕܥܬ إنه ܐ ܨܘܪܬܬ̈ܐ ܠܬܝܘ ܕܚܕܘ ܩܘܪܕܝܬܘ، ܘܠܬܝܘ ܕܚܕܘ ܡܢ ܩܡܫܠܘ، ܘܠܬܝܘ ܒܥܐܕܘ ܕܢܝܪܘܙ، ܢܩܝܟܐ ܓܠܘܙܡ ܕܡܬ ܩܝ. طبعا ܗܝܐ ܡܢܝܘ، ܗܝܐ ܐܫܡܗ ܡܐܝܐ الصايغ، ܗܝܐ ܒܪܬܘ ܡܢ ܡܕܝܢܬܘ ܐܘ ܡܩܪܝܬܘ ܕܣܩܝܠܒܝܐ، ܕܟܬܝܘ ܩܪܘܬܘ ܠܐܘܚܕܘܢܐ ܕܚܡܐ، محافظة حماة، ܩܪܝܬܘ ܡܫܝܚܝܬܘ ܝܘ ܣܩܝܠܒܝܐ، ܝܕܥܬܘ ܝܘ، ܐܥܘ ܡܘܪܝܕܐ ܒܣܓܝܘܬܘ ܗܢܐ ܡܥܝܬܘ ܕܪܘܡܘܝܐ، ܡܣܪܝܘܝܐ ܡܠܟܘܝܐ ܢܐ، ܡܢ ܪܘܡܘܝܐ كاثوليك ܘܡܢ ܪܘܡܘܝܐ أرثوذكس ܢܐ ܬܡܘ، ܘܩܝܡܘ ܒܙܘܝܘܚܢܘ ܕܝܕܐ ܚܕ ܡܐ ܟܚܙܝܬܘ ܒܨܘܪܬܘܬܐ ܒܥܐܕܢܘ ܐܘܥܕܘ ܕܩܝܡܬܘ ܝܘ، ܘܗܝܐ ܒܒܘ ܕܘܩܐ، ܘܟܬܘܐ ܓܢܩܫܘܐ. ܗܬܐ ܒܕܦܝܕܐ ܡܢܚܬܠܗ ܐ ܨܘܪܬܝܕܐ ܘܗܬܐ ܚܕ ܡܐ ܟܚܙܝܬܘ ܐ ܕܦܝܕܐ ܝܘ ܗܝܐ. ܢܩܕ ܓܡܝܙܘܪ ܐ ܡܟܬܒ ܙܒܢܘ، ܟܬܝܘ ܐܘܥܕܘ ܦܪܨܘܦܘ ܫܟܝܚܘ ܒܣܩܝܠܒܝܐ، ܒܣ ܠܓܢ ܡܚܘܢ، ܘܗܬܐ ܐܡܝܢܘܝܬ ܡܫܓܠܘܠܢ ܐܚܢܐ ܣܬܢܐ، إنه ܓܠܒܐ ܓܡܣܬܥܡܠܝ ܐ ܐܬܬܘ، ܐ ܒܪܬܘ، ܒܦܪܘܦܓܢܕܐ ܕܩܘܪܕܘܝܐ، ܓܠܒܐ ܓܡܣܬܥܡܠܝ ܠܗ إنه ܚܙܝܘ ܟܬܠܢ ܡܩܬܠܘܢܐ ܒܢܘܬܐ، ܟܬܠܢ ܚܝܠܘܬܐ ܒܢܘܬܐ، ܟܬܠܢ ܐ ܒܢܘܬܐ ܡܝܕܢܐ ܚܐܪܘܬܬܐ، ܐ ܒܢܘܬܐ ܠܐ ܓܡܟܣܢ ܪܘܚܝܐ ܘܓܡܝܕܝ ܓܡܘܛܢ ܠܕܪܓܐ، ܘܟܬܐ ܪܝܫܘܢܘܬܘ ܡܫܘܬܦܬܘ ܐܡܝܢܘܝܬ ܥܠܝܡܘ ܒܪܬܘ، ܐܝܟܘ ܕܪܓܘ ܐܝܢܐ ܫܘܝܘܬܘ ܕܘܝܘ ܒܡܕܒܪܘܢܘܬܘ ܟܚܘܙܬ ܟܝܬܘ ܥܠܝܡܬܘ ܘܥܠܝܡܘ، ܗܢܐ ܟܠܢ ܛܥܡܠܐ ܓܕܡܝ ܐܬܬܘ ܡܬܘ ܝܘ ܚܐܪܘܬܐ ܕܟܠ ܡܕܐ. ܒܣ ܠܕܪܓܘ ܐܬܬܘ ܐܘ ܒܪܬܘ ܒܚܝܐ ܫܟܚܬܘ ܝܘ، ܒܓܝܪ ܡܕܟܬܘ، ܘܡܝܡܘܕܘ، ܡܝܣܘܡܘ ܒܪܬܘ ܩܘܪܕܝܬܘ، ܥܕ ܟܬܝܘ ܫܦܝܪܬܘ، ܠܓܢ ܡܣܬܥܡܠܝ إنه والله ܐ ܒܪܬܬܐ ܐܫ ܦܪܝܕܐ ܬܪܠܐ ܠܗ ܕܡܦܪܘܣܘ ܒܡܨܥܘܝܐ ܕܫܘܕܘܥܘ، ܘإنه ܡܣܬܥܡܠܝ ܐ ܡܝܕܢܘ ܠܓܢ ܕܡܝ إنه ܗܝܐ ܩܘܪܕܝܬܘ، ܚܙܝܘ ܐܫܦܪܘ ܩܘܪܕܘܝܘ، ܚܙܝܘ ܐܦܬܝܚܘܬܘ ܩܘܪܕܝܬܘ، ܟܡܪܢܘ ܐܦܝܣ ܡܘܚܐ، ܓܢܘܘ ܠܡܟܬܒ ܙܒܢܘ ܚܕܬܘ، ܡܝܩܡܐ ܡܫܓܠܢܘ ܥܠ ܡܟܬܒ ܙܒܢܘ ܥܬܝܩܘ، ܒܠܟܐ ܣܬܢܐ ܚܕ ܡܐ ܐܡܪܠܝ ܠܐ ܥܬܝܕܘܬܘ ܣܬܢܐ ܓܕ ܡܓܢܘܘ، ܐܢܩܝܘ ܡܚܝܬܘ ܒܘܠܘ ܝܐ ܥܡܘ، ܐܚܢܐ ܡܟܠܐ ܟܘܐ ܐܝܒܝܢܐ. ܟܠ ܚܕ ܓܥܘܕ ܥܡ ܩܘܪܕܘܝܘ، ܠܓܢ ܕܨܒܘܬܘ ܩܘܪܕܝܬܘ، ܬܪ ܚܘܙܐ ܡܟܠܐ ܓܡܝܣܡ ܐܝܒܗ ܐܘܥܕܘ. ܚܘܙܐ ܡܟܠܐ ܓܡܝܣܡ ܒܡܟܬܒ ܙܒܢܝܕܐ ܐܘܥܕܘ، ܬܪ ܚܘܝܪ. ܝܐ ܥܡܘ ܝܠܝ ܟܬܟܘܢ ܗܫ ܣܒܪܘ إنه ܐ ܩܘܪܕܘܝܘ ܟܝܒܐ ܕܒܝܠܟܘܢ ܙܕܩܐ، ܐܝ ܕܪܒܘ ܟܒܥܝܬܘ ܐܝܙܐ ܟܠܐ ܓܘܢܘ ܐ ܒܢܘܬܬܟܘܢ. ܐܝܙܐ ܟܠܐ ܓܘܢܘ ܐܫܡܝܟܘܢ، ܓܘܢܘ ܐ ܨܘܪܬܘܬܬܟܘܢ ܓܡܚܬܐ ܐܠܗ. ܝܐ ܥܡܘ ܝܕܥܘ ܠܝܟܘ ܐܙܘܠܐ ܢܐ. ܛܥܝܘ ܐܫܘܘܠܢܘ، ܐ ܩܘܪܕܘܝܘ ܟܬܠܗ ܗܝܘܬܝܕܐ، ܐ ܢܝܫܝܕܐ ܕܡܛܝܠܗ، ܐܩܫܘ ܥܝܕܢ ܡܝܪ ܥܝܕܢ، ܡܕܟܘܬܝܕܢ، ܘܡܘܝ ܕܓܘܢܘ ܐ ܡܟܬܒ ܙܒܢܝܕܢ، ܗܢܘ ܝܘ ܐ ܢܝܫܝܕܐ. ܠܓܢ ܡܘܛܐ ܕܣܘܝܡ ܡܕܐ ܪܘܚܐ ܥܠ ܠܫܝܕܢ، ܥܠ ܓܪܡܝܕܢ، ܥܠ ܟܐܦܝܕܢ، ܥܠ ܡܟܬܒ ܙܒܢܝܕܢ. ܡܙܕܗܝܪܘ ܠܝܟܘ ܐܙܘܠܐ ܗܬ. ܝܐ، ܣܘܪܝܐ ܐܢܐ، ܗܪܟܐ ܘܡܕܐ ܕܡܪܠܘܟ ܠܐ ܒܣ ܣܘܪܝܐ، ܟܘܐ ܟܠ ܕܘܟܬܘ ܒܣ ܗܢܘ ܚܕ ܡܬܠܘ ܡܐ ܣܘܪܝܐ ܝܘ. ܕܘܬܝܢܐ ܡܐ ܬܡܘ ܠܝ ܚܣܪܚܝܬܘ ܠܘ ܫܡ. ܝܥܢܝ ܡܢ ܡܠܐ ܒܫܠܐ ܟܠ ܡܕܐ ܕܟܘ ܠܐܙܡ، ܒܣ ܗܪ ܟܝܒܝ ܒܣ ܟܪܝܘ ܢܩܚܬܐ ܕܦܟܪܢܐ ܐܝ ܥܕܬܝܐ ܕܡܩܡ ܠܘܟܚܢܐ ܦܠܓܐ ܕܫܢܬܐ ܗܘܐ، ܡܩܡ ܙܒܢܐ ܕܢܦܝܩܐ ܗܘܐ ܢܩܚܬܐ ܒܬܚܪܙܬܐ، ܡܚܘܐ ܠܗ، ܝܥܢܝ، ܕܣܡ ܗܘܐ ܒܘܚܢܐ ܐܥܠܐ ܐܘ ܥܠܘܡܐ ܐܝܟ ܕܒܙܒܢܐ، ܝܥܢܝ، ܡܪܟܘ ܦܘܠܘ ܐܙܐ ܘܠܐ ܕܟܘܬܢ ܟܘܚܐ ܕܘܓܠܐ، ܗܢܐ ܣܬܐ ܕܝ ܣܪܛܐ ܕܝ ܥܠܡܬܬܐ ܥܝܢܝ ܡܕܝܘ. ܝܥܢܝ، ܓܠܒܐ ܒܙܘܙܬܝܢ ܟܘ ܡܚܘܐ، ܟܘ ܙܢ ܐܝ ܡܪܕܘܬܝܕܢ، ܐܢܘܫܝܕܢ، ܐܘ ܡܕܐ ܕܟܝܬܘ ܛܒܐ ܫܦܝܪܐ ܟܘ ܡܝܕܝ ܠܗ، ܟܘ ܡܚܬܝ ܐܫܡܝܐ ܐܥܠܐ، ܝܥܢܝ، ܗܢܐ ܗܘܟܐ ܓܢܘ ܦܬܝܚܐ، ܐ ܟܘܪܕܝܐ ܬܪܘܡܝ ܢܟܦܝ ܥܠ ܪܘܚܝܗ، ܗܟܐ ܠܬܐ ܡܪܕܘܬܐ، ܬܪܘ ܡܬܥܒܝ ܪܘܚܝܗ ܕܗܘܐ ܠܗ ܡܪܕܘܬܐ، ܘܬܪܘܡ ܓܪܒܝ ܗܢܐ ܐܘܫܘܫܬܬܐ ܣܝܡܝ ܠܗ ܒܪܘܚܝܗ. ܬܪܘ ܠܐ ܢܛܪܝ بشكل عام، ܟܦܐ ܗܘܟܐ ܓܢܘܝ، ܘܐ ܡܕܢܝܕܢ، ܐܝ ܡܪܕܘܬܝܕܢ، ܘܡܐܟ ܕܒܙܒܢܝܕܢ، ܠܫܢ ܩܡܪܝ ܐܘ ܙܘܡܦܬܝ ܕܒܪܝܬܐ. ܐܚܢܢ ܣܬܐ ܗܠ ܕܐ ܬܡܝܢܢ ܓܕ ܬܟܪܝܢܐ ܐ ܡܕܢܢܝ ܘܓܕ ܛܪܝܢܐ ܟܠܝܢܐ مقابل ܕܘ ܢܝܫܬܐ ܕܡܝܕܝ دولة. ܝܐ. ܡܪܠܢ ܐܢܐ ܩܕ ܙܢܘ، ܡܝ ܓܘܙܪܬܐ ܕܙܢܘ ܠܕܪܡܣܘܩ ܠܘܫܡ، ܐܓܘ ܒܘܝ ܠܐ ܥܘܡܩܝܢܐ ܓܠܒܐ، ܐܝܢܐ ܩܚܪܬ ܡܪܘܐ ܠܟܠܢ ܗܘܢ، ܒܫܪܐ 102 ܐܥܡܐ ܗܘܟܐ ܣܪܛܐ، ܝܥܢܝ ܚܕ ܟܡܝ ܟܪܝܣܝ، ܐܓܪ ܟܪܣܝ ܚܕ ܟܡܝ ܪܓܠܐ ܕܘ ܟܪܣܝ، ܡܢ ܟܬܠܢ ܥܕܘܚܬܐ ܗܘܟܐ ܒܩܦܝܣܐ ܥܠܝܗ ܕܠܡܪܚܝܢܢ. ܡܪܘܐ ܠܢ ܢܩܝܟܐ إنه ܗܢܐ ܐܬܠܘ ܬܢܝ ܥܕܢܝܐ، لأنه ܟܝܬܘ ܙܕܩܐ ܠܐܢܝ 16 ܐܚܪ̈ܢܐ ܝܠܝ ܡܛܝ ܗܘܘ ܡܢܝܢܬܐ ܠ51، إنه ܗܢܐ ܟܣܢܐ ܕܡܥܬܪܕܝ ܕܡܝ إنه ܠܐ ܐܚܢܢ ܣܬܐ ܩܬܠܢ ܐܘ ܠܐ ܩܬܠܢ. ܐܡܝܕܐ ܚܪܘܝܐ إنه ܠܐ ܐܘܥܕܡ ܐܟܕܝ ܐܬܠܘ ܬܢܝ ܢܥܝܢܕܬܐ، ܒܫܪ ܐܠܐܣܕ ܟܬܝܘ ܥܕܘ ܪܝܫܐ ܕܩܘܦܢܘܬܐ ܕܣܘܪܝܝܐ، ܘܟܝܬܘ ܥܒܕ الله ܥܒܕ الله ܕܟܬܝܘ ܡܓܒܐ ܕوحدويين اشتراكيين، ܘܟܝܬܘ محمود مرعي ܕܟܬܝܘ ܡܣܩܒܠܘܝܘܬܐ ܕܠܘܓܠ ܚܕܡܐ ܟܡܝ ܕܣܘܪܝܐ. ܗܢܝ ܢܐ ܐܬܠܘܬܐ 16 ܠܐ ܓܘܒܘܝܐ ܢܐ. طبعا، ܒܫܪ ܥܕܘ ܓܡܫܪܐ ܕܡܩܪܘ ܠܦܥܡܐ، ܠܓܢ ܡܚܘܐ ܠܗ ܪܘܚ إنه ܗܘ ܛܘܘܝܐ، ܦܥܕܘ ܣܡ ܠܗ ܟܡܐ ܡܕܢ̈ܐ ܚܕܬܐ، ܓܠܘܙܡ ܐܢܘܫܐ ܕܡܚܬ ܒܘܠܘ إنه ܐܝܕܪ ܒܘ ܟܠܢܓ ܡܝܣܘܡܝ ܘܐܝܡܐ ܟܠܢܓ ܡܝܣܘܡܝ ܡܢܝܘ ܢܝܫܘ ܒܬܪܝܐ. ܦܥܕܘ ܣܡ ܠܗ مثلا عفو عام، ܝܥܢܝ ܡܘܦܩ ܠܗ ܐܚܒܝܫܘܝܐ ܐܘ ܡܢܩܨ ܠܗ ܝܠܝ ܟܬܝܘ ܚܟܝܡܘ ܡܒܝܬ ܕܝܢܘ ܡܝܕܐ، ܚܟܝܡܘ، مثلا ܕܡܝܢܐ ܩܛܠܘ ܡܢܚܬ ܠܗ ܠإنه ܚܒܫܝܘ طول ܕܥܡܪܘ. ܟܬܝܘ ܚܒܫܝܘ طول ܕܥܡܪܘ ܡܢܩܨ ܠܗ ܠܦܠܓܐ ܕܙܒܢܘ. ܝܠܝ ܚܒܝܫܘ 10 ܫܢ̈ܐ ܡܢܚܬ ܠܗ ܠ5 ܫܢ̈ܐ ܘܗܘܟܐ ܘܗܘܟܐ ܠܕܪܓܐ ܕܟܝܬܘ ܢܘܫܐ. ܗܢܝ ܢܐ ܐܡܝܕܐ ܕܟܠܗ ܣܡ ܠܗ، طبعا ܒܦܣܩܘܢܢܘ ܕܡܕܠܗ، ܠܡܕܠܗ ܡܝܕܐ، ܬܪܡܝܢܐ، ܚܒܝܫܘܝܐ ܥܠ ܪܢܝܘ ܐܘ ܚܒܝܫܘܝܐ ܥܠ ܒܣܬܪܘܝܘܬܘ ܦܘܠܝܛܝܩܝܬܘ، ܗܢܐ ܟܠܗ ܦܐܝܫܝ ܒܚܒܫܝ، ܠܐ ܡܛܐ ܠܗ ܒܚܙܬܬܐ. ܝܠܝ ܡܛܐ ܠܗ ܒܚܙܬܬܐ ܒܣ ܗܢܐ ܟܬܢܐ ܣܝܡܐ ܢܐ ܣܪܚܘܢܐ، ܣܝܡܐ ܢܐ جريمة. ܘܗܢܐ ܟܢܐ ܝܠܝ ܐܘܥܕܘ ܣܡ ܠܗ ܐܠܝܗ عفو. ܚܕܘ. ܕܬܪܝ ܐܘܥܕܘ ܐܬܡܠ، ܫܩܘܢܘ، ܐܬܡܠ ܡܘܦܩ ܠܗ ܦܣܩܘܢܘ إنه ܠܓܐ ܠܗ ܟܡܝܢܐ ܠܗ احتياط ܒܓܝܣܘ ܕܣܘܪܝܐ، ܝܥܢܝ إنه ܐܢܘܫܐ ܕܓܡܚܠܨܝ ܐܬܪܝ ܫܢ̈ܐ ܘܦܠܓܐ ܕܬܐ ܒܫܠܛܘܢ، ܒܓܝܣܘ، ܟܬܘܐ ܠܗ ܙܕܩܘ ܕܦܫܘܐ، ܝܥܢܝ، إنه ܛܡܘ. ܓܠܘܙܡ ܕܢܘܦܩ ܐܘܥܕܘ، ܝܠܝ ܗܘܝ احتياط، ܐܘܥܕܘ ܦܐܫ ܩܬܠܐ ܕܢܘܦܩ ܡܫܠܛܘܢܘܬܘ ܡܛܡܘ. ܡܕܐ ܐܚܪܢܐ ܓܠܘܙܡ كمان ܣܡ ܠܗ، ܝܥܢܝ، طبعا ܐܘܥܕܘ ܡܫܪܐ ܠܢ ܐܓܘܒܘܝܐ، ܦܟܝܬܘ ܫܘܘܠܘ ܕܩܪܘܒܘ ܕܟܠܗ ܟܘܐ ܒܐܕܠܒ، ܢܩܚܪܬܘ ܢܚܬ ܠܚܘܠܘ ܩܪܘܒܢܘ، ܪܡܫ، ܘܦܐܫ ܟܚܙܝܢܐ ܙܝܕ ܗܘܝ ܡܚܝܘ ܒجبل الزاوية ܘܒܕܘܟܘܬܐ ܐܚܪ̈ܢܐ، حتى ܢܚܬ ܨܘܪܘܚܐ ܥܠ ܕܘܟܘܬܐ ܕܟܝܬܘ ܒܬܘܪܟܝܐ ܛܡܘ، حتى ܢܚܬ ܚܕ ܬܘܪܟܝ ܡܓܝܣܘ ܕܬܘܪܟܝܐ ܩܛܝܠ ܘܐܪܒܥܐ ܓܪܝܚܘܝܐ. ܗܢܘ ܡܝܕܢܘ ܟܠܗ ܓܙܘܝܢ. ܗܘܝ ܗܓܘܡܐ ܓܠܒܐ ܥܠ داعش ܘܡܚܘܝܘ ܒداعش ܒܒܝܕܘ ܒܨܚܪܐ ܕܣܘܪܝܐ، ܠܦ ܬܕܡܘܪ ܘܠܦ ܕܘܟܘ ܬܢܝ، ܗܘܝ ܗܓܘܡܐ ܓܠܒܐ ܡܪܘܣܝܐ ܘܡܫܠܛܘܢܘܬܐ ܕܣܘܪܝܐ. ܗܢܝ ܢܐ ܐܕܘܣܬ. ܐܡܝܕܐ ܐܚܪܢܐ ܕܟܬܝܘ ܕܓܡܝ تشغل ܐܥܠܗ ܣܬܢܐ ܓܠܒܐ إنه ܐ ܡܫܝܚܘܝܐ ܡܓ ܢܛܪܝ ܡܓ ܓܘܒܘܝܐ ܢܝ. ܦܗܘܝ ܡܬܦܥܠܢܘܬܐ ܥܠ ܫܘܘܠܢܝ، ܓܘܒܘܝܐ ܠܐ ܩܬܠܐ ܐ ܡܫܝܚܘܝܐ ܕܥܒܪ ܐܝ ܒܝܗ، لأنه ܩܢܘܢ ܕܣܘܪܝܐ ܓܠܘܙܡ ܕܟܘܡܪ إنه ܓܠܘܙܡ ܕܗܘܐ ܛܝܘ. ܕܬܪܝ حتى ܗܢܘ محمود مرعي ܕܟܬܝܘ ܡܣܩܒܠܘܝܬܐ ܕܠܘܓܠ، ܟܘܡܪ ܐ ܡܫܝܚܘܝܐ ܗܢܐ ܐܡܝܕܐ ܕܦܐܫ ܡܨܠܝܒܝܝܢ. ܡܢܝ ܕܟܬܘܢ ܢܩܕܬܢ ܡܘܪܝܦܝ ܠܣܘܪܝܐ ܝܕܝܥܐ ܢܐ ܐܨܠܝܒܘܝܐ ܝܠܝ ܗܓܡܘܢ ܥܠ ܣܘܪܝܐ ܘܗܓܡܘܢ ܥܠ ܥܪܒ ܘܥܠ ܛܝܘܬܘ. ܘܥܠܐ ܥܬܡܢܝܢ، ܓܠܒܐ ܢܩܛ ܡܚܝܬܐ ܕܡܚܠܐ دائماً ܒܡܫܝܚܘܝܐ ܗܬܝܘ. ܡܚܡܘܕ ܡܪܥܝ ܕܟܬܝܘ ܥܕܘ ܗܘ ܣܬܢܐ ܡܬܣܪܚܘ، ܗܘ ܣܬܢܐ ܟܒܫܓܠ ܗܘܟܐ. ܐܢܩܝܟܐ ܡܓ ܢܛܪܝܬܘ ܡܓܘܒܘܝܢܝ ܟܕ ܡܫܝܚܘܝܐ. ܒܬܪ ܡܐ ܒܫܐܪ ܐܠܐܣܕ ܠܓܐ ܠܗ ܗܘܝܘܬܘ ܣܘܪܝܝܬܘ ܒܡܡܠܘܟܐ ܕܡܪ ܠܗ ܩܘܡ ܕܫܝܘܟ، ܘܡܪ ܠܗ ܠܝܬ ܡܕܐ ܐܫܡܗ، ܝܥܢܝ ܣܘܪܝܐ ܠܐ ܚܪܘ ܠܗ ܒܣܘܪܝܘܝܐ، ܘܣܘܪܝܘܝܘܬܘ ܠܐ ܬܝܘ ܗܝܝܘ ܡܟܬܒ ܙܒܢܘ ܕܣܘܪܝܐ، ܘܠܫܢܘ ܣܘܪܝܘ ܠܐ ܬܝܘ ܠܫܢܘ، ܠܫܢܘ ܐܚܢܐ ܩܘܪܐܢܝܘ، ܐܚܢܐ ܥܪܘܒܐ ܝܢܐ، ܗܢܐ ܝܢܐ ܕܟܡܟܪܟܝ ܠܢ. ܦܟܡܪܢܘ ܢܩܛ ܩܪܝܢܐ ܐܬܪܝ ܡܕܘܢܢܝ ܟܚܙܝܢܐ ܠܗ ܐܝܟܘ ܐܙܘܠܢ ܐܓܘܒܘܝܐ ܡܢ ܝܘ ܚܪܝܬܐ. ܡܝܩܪ ܕܐܬܝܢܐ ܠܘ ܛܝܒܐ ܢܘܚܪ، ܟܬܠܢ commentaire ܡܐ ܡܦܪܓܘܢܝܕܢ ܒܘ YouTube، ܦܪܘܦܣܘܪ ܡܝܟܐܝܠ ܥܒܕܐܠܠܗ، ܟܘܕܘܥܪ ܠܘ ܡܕܐ ܕܡܪܠܢ ܐܝܣܐ ܡܝܪܐ ܕܡܪܘܐ ܠܗ ܥܠܐ ܟܘܪܕܘ ܐܝܕܪ ܒܘ ܟܘܒܢ ܨܘܪܬܘ، ܘܗܬܣܬܐ ܡܪܘܐ ܠܘܟܘܢ ܐܢܐ ܒܢܘܬܝܕܢ ܡܫܬܘܬܦܐ، ܡܫܬܪܟܐ ܝܢܐ ܒܘ ܐܓܘܢܘ ܡܬܘܢܘ ܥܡܘ ܓܒܪܘ ܡܘ ܝܘܡܐ ܕܝܘܡܐ، ܟܘܡܪ ܗܫ ܒܫܒܥܝ ܟܘܪܕܘ ܡܪܟܒܐ ܘܐܝܣܪܬܘ ܕܓܘܪܓ، ܡܪܓܪܝܬ، ܟܬܘܐ ܚܕܘ ܡܘܥܡܕܢ ܩܕ ܟܘܕܥܝܢܐ ܘܥܠܝܡܬܘ ܐܝܩܡܝܬܘ، ܥܠܝܡܬܘ ܩܡܝܬܘ ܕܥܒܝܪܘ ܒܘ ܦܝܫܡܪܓܬܐ ܒܘ ܓܪܝܠܬܐ ܗܝܘܐ، ܘܡܪܗ ܗܬܐ ܥܠܝܡܬܘ ܟܘܪܕܝܬܘ ܡܘ ܝܘܡܐ ܕܝܘܡܐ، ܐܝ ܐܬܬܘ ܟܘܪܕܝܬܘ ܡܘ ܝܘܡܐ ܩܡܘ ܣܡܠܗ ܬܚܬܘܫܘ ܡܚܪܒ ܠܗ ܥܡܘ ܓܒܪܘ ܠܓܢܕܝ ܚܐܪܘܬܘ. ܝܥܢܝ ܗܝ ܣܬܐ ܡܣܬܥܡܠܐ ܠܗ ܪܘܚܐ ܐܢ ܗܬܐ ܟܘܪܕܝܬܘ ܘܠܘ ܡܘܥܕܘ ܐܚܢܐ ܐܢܝ ܫܝܕܢ ܟܡܚܪܒܝ ܠܓܢܕܝ ܚܐܪܘܬܘ. ܐܢܘ ܬܘܕܝ ܠܦܪܘܦܣܘܪ ܡܝܟܐܝܠ ܥܒܕܐܠܠܗ ܕܡܡܛܐ ܠܗ ܘܛܝܒܢܘ ܣܬܐ ܐܠܝܢܐ. ܟܬܠܢ ܒܚܪܝܬܘ ܫܡܥܘܢ، ܪܘܣܝܐ ܡܚܓܐ ܠܗ ܚܘܓܘܝܘ ܒܚܠܒ، ܐܝܢܐ ܩܐ ܩܡܝܬܘ ܟܘܐ، ܝܥܢܝ ܫܠܐ ܫܡܥܝܢܘ ܡܝܕܢܐ، ܡܢ ܣܡܗ، ܡܢ ܡܚܓܐ ܠܗ؟ ܥܘܕܘ ܒܕܟܪܘܢ ܕܙܘܟܘܬܘ ܕܚܘܝܘܕܘ ܣܘܒܝܬܘܝܘ، ܬܪܡܝܢܐ اتحاد سوفيتي، ܥܠ ܒܩܪܘܒܘ ܬܒܝܠܘܝܘ ܬܪܝܘܢܘ، ܝܠܝܦܐ ܝܢܐ ܒاتحاد سوفيتي ܣܝܡܝ ܗܠܟܘ ܛܥܢܝ ܐܣܪܛܘܬܐ ܕܣܘܗܕܬܐ ܕܢܚܝܬܝ ܒܩܪܘܒܢܘ، ܟܡܝܠܗ الفوج الخالد ܕܠܓܡܘܝܬ ܝܠܝ ܟܦܘܝܫ ܛܡܘ. ܗܢܘ ܡܕܐ ܟܝܘܢܘܝܘ ܟܘܝܘ ܒܓܠܒܐ ܡܐ ܐܬܪܘܬܐ، ܝܥܢܝ ܒܡܘܣܟܘ ܕܝܠܘܢܘ ܐܝܬ ܘܒܡܕܝܢܘܬܐ ܕاتحاد سوفيتي ܓܘܢܘ ܐܝܬ ܟܠܗ، حتى ܥܘܕܘ ܕܡܦܪܦܣ اتحاد سوفيتي ܓܠܒܐ ܐܬܪܘܬܐ ܡܬܟܬܘܢ ܥܡ اتحاد سوفيتي ܟܡܙܝܚܝ ܝܘܡܢܘ ܕܟܬܝܘ ܝܘܡܘ ܓܠܒܐ ܪܒܘ ܥܘܕܘ ܕܟܪܘܢܝܕܐ ܕ76 ܫܢܝܘ، 75، 76 ܫܢܝܘ، ܥܠ ܟܠܡ ܘܥܠ ܙܘܟܘܬܘ ܕܪܘܣܝܐ ܝܒܐ. ܐܡܝܕܐ ܕܟܬܝܘ ܚܬܘ ܒܡܝܕܢܘ، ܬܪܝ ܡܕܘܢ̈ܐ، ܐܘܠ ܢܩܐ ܒܚܠܒ، ܠܐܘܠ ܢܩܐ ܟܘܐ ܙܘܝܘܚܘ ܒܡܕܝܢܬܐ ܕܚܠܒ، ܘܟܘܐ ܐܠܦܘܓܢܘ ܐܢܘ ܗܠܟܢܘ ܥܡ ܐܣܪܛܘܬܐ ܗܘܝ 9 ܒܝܪܚܘ ܒܡܕܝܢܬܐ ܕܚܠܒ، ܒܐܘܪܚܐ ܕܚܠܒ، ܡܫܬܘܬܦ ܠܗ ܐܝܒܐ ܟܝܬܘ ܫܘܬܘܣܘ ܐܘ ܟܢܫܬܘ، ܟܡܝܠܗ ܕܐܢܝ ܕܟܡܫܓܘܠܝ ܒܪܘܣܘܝܘ، ܘܗܕܘܡܐ ܬܪܡܝܢܐ ܡܐܝܙܓܕܘܬܘ ܕܪܘܣܝܐ ܒܡܘܣܟܘ، ܫܦܩܘܢܘ ܒܕܪܡܣܘܩ، ܘحتى ܣܬܢܐ ܡܡܬܠܘܢܐ ܡܡܪܟܙ ܚܡܝܡܝܡ ܕܟܡܝܠܗ ܗܢܘ ܕܪܘܣ ܕܟܬܝܘ ܒܠܕܩܝܐ، ܟܬܘܢ ܫܟܝܚܐ ܐܝܒܐ. طبعاً ܡܢܝܢܘ ܠܐ ܬܝܘ ܪܒܘ، ܒܣ ܗܢܘ ܐܘܬܘ ܟܘܘܠܘܝܘ ܐܢܘ ܓܡܝܬܐ ܠܗ ܚܘܟܐ ܡܠܟܘ ܒܣܘܪܝܐ، ܘܒܚܠܒ، ܒܡܕܝܢܬܐ ܕܚܠܒ، ܘܒܪܥܝܘܬܘ ܪܘܣܝܬܘ، ܝܥܢܝ ܐܣܪܛܘ ܚܕ ܓܡܕܠܗ ܗܘܟܐ كأنه ܥܘܕܘ ܚܠܒ ܘܒܠܟܐ ܣܘܪܝܐ ܗܘܝܘ ܦܠܩܘ ܡܐ ܐܬܪܘܬܐ ܡܚܝܕܐ ܕاتحاد سوفيتي ܕܡܝܩܡ، ܘܒܠܟܐ ܣܬܢܐ ܥܘܕܘ ܦܠܩܘ ܡܐ ܪܘܣܝܐ. ܗܢ ܗܢܘ ܡܨܝܪܘܝܘ ܒܥܒܘܪܘ ܕܪܘܣܝܐ ܒܫܘܘܠܢܘ، ܐܢܐ ܥܡ ܝܘܡܐ ܓܕܚܙܝܢܐ ܠܗ ܐܝܟܘ ܐܙܘܠܘܝܘ. ܒܣ ܐܡܝܕܐ ܕܟܬܝܘ ܡܨܝܪܘ ܐܝ ܒܝܢܐ ܐܚܢܐ ܙܬܪ ܡܕܐ، ܗܘ ܐܣܪܛܘܬܢܝ ܕܟܚܙܝܬܘܢ ܠܢ ܥܘܕܘ، ܕܟܬܢܐ ܥܡ ܬܘܕܝܘܬܘ ܠܗܓܝܢܐ ܐܬܘܪܝܐ ܐܦܪܣ ܚܙܘ ܕܟܬܠܢ ܛܒܘ ܒܟܪܙܢܕܪ، ܡܢ ܚܬܐ ܐܣܪܛܘܬܢܝ، ܘܡܪܗ ܗܢܝ ܣܬܢܐ ܡܐ ܦܪܨܘܦܐ ܕܟܚܙܝܬܘ ܗܪܟܐ ܐܢ ܐܪܒܥܢܝ ܒܩܡܝܬܘ ܘܒܬܪ ܟܝܬܘ ܣܪܛܘܬܐ ܬܠܘܬ ܬܠܘܬ ܛܡܘ، ܗܢܝ ܟܠܗ ܐ ܦܪܨܘܦܐ ܕܢܚܝܬܝ ܣܘܗܕܐ ܒܩܪܘܒܢܘ ܘܕܟܬܢܐ ܟܠܗ ܡܥܐ ܡܝܕܢ. ܒܢܘ ܝܘܡ ܣܪܗܒܘ ܩܪܝ ܗܘܟܐ ܚܪܠܝ ܥܠܝܗ، ܩܪܝܒܐ ܕ1000 ܦܪܨܘܦܐ ܝܢܐ. ܢܚܝܬܝ، ܫܦܩܘܢܘ، ܡܕܐ 1000 ܦܪܨܘܦܐ ܢܚܝܬܝ ܒܩܪܘܒܢܘ ܕܗܘܝ ܛܡܘ، ܐܣܪܛܘܬܬܐ ܟܚܙܝܬܘܢ ܠܢ، ܡܢܝܢܘ ܪܒܘܝܘ، ܟܠܗ ܡܥܐ ܡܝܕܢܐ، ܘܗܪ ܡܫܬܘܬܦܐ ܒܩܪܘܒܘ ܬܒܝܠܘܝܘ ܬܪܝܘܢܘ ܘܢܚܝܬܝ ܣܘܗܕܐ. طبعاً ܗܢܝ ܝܠܝ ܡܬܚܬܝ ܐܣܪܛܘܬܬܐ. ܡܩܐ ܠܐ ܡܬܚܬܝ، ܡܩܐ ܠܐ ܡܛܝܢܢ، ܡܩܐ ܠܐ ܡܛܢ ܗܢܐ ܠܣܪ̈ܛܘܬܐ ܐܚܪ̈ܢܐ، ܟܡܪܢܘ ܗܢܘ ܫܘܘܠ ܐܚܪܢܐ. ܒܣ ܗܢܝ ܟܠܗ ܒܘ ܓܝܣܘ ܕܪܘܣܝܐ. ܗܢܝ ܟܠܗ ܒܘ ܓܝܣܘ ܝܥܢܝ، ܠܘ ܕܣܘܒܝܬ. ܐܢܐ ܩܕ ܐܬܝܢܐ ܠܐܢ ܐܬܪ̈ܘܬܐ ܐܚܪ̈ܢܐ، ܠܐ ܩܪܘܒܐ ܐܚܪ̈ܢܐ، ܐ ܩܪܘܒܐ ܕ67 ܥܡ ܝܣܪܝܠ، ܕ48، ܕ73، ܟܕ ܡܬܠܘ ܕܗܝ ܒܝܢ ܣܘܪܝܐ ܠܝܣܪܝܠ، ܒܐܢ ܐܬܪ̈ܘܬܐ ܐܚܪ̈ܢܐ ܒܠܒܢܢ، ܘܩܪܘܒܐ ܕܘ ܐܝܪܢ، ܕܘ ܥܝܪܩ ܥܡ ܨܕܡ، ܘܒܘܫ ܟܠܢܘ ܟܙܝܠܢ ܓܠܒܐ ܢܘܫ̈ܐ ܣܘܗܕ̈ܐ ܒܣ ܠܐ ܟܡܚܫܘܒܝ، ܠܘ ܢܘܫ̈ܐ ܠܐ ܟܕܘܟܪܝ ܘܠܘ ܢܘܫ̈ܐ ܟܚܫܒܝ ܒܛܪܦܘ ܝܥܢܝ. ܘܛܥܬ ܐ ܩܪܘܒܐ ܚܪܘܝܐ ܕܥܕܘ ܕܗܘܝ ܒܐܪܡܝܢܝܐ، بين أرمينيا وأذربيجان، ܘܕܢܚܬ ܠܢ ܐܝܒܗ ܐܫܬܘ ܣܘܗܕ̈ܐ ܝܕܝܥܝ، ܚܙܢ، ܟܝܬܘ ܡܢܝܘܢܘ، ܟܝܬܘ ܡܫܓܠܝ ܥܠ ܗܘܠ، ܒܠܟܝ ܡܢܝܘܢܘ ܗܘܠ 10، ܟܝܬܘ ܢܘܫ̈ܐ ܗܝܫ ܡܣܟܪ̈ܐ ܝܢܐ، ܠܬܢܐ ܝܕܝܥܐ، ܠܬܢܐ ܡܘܕܥܐ إنه ܗܢܐ ܣܘܗܕ̈ܐ ܝܢܐ. ܥܡ ܚܒܘܠ، يمكن ܡܕܐ ܛܘܘ ܝܘ، ܒܥܝܕܐ ܙܒܢܘ ܡܕܐ ܠܬܝܘ ܛܘܘ، ܢܘ ܟܚܙܝܢܘ ܠܗ. ܡܕܐ ܛܘܘ ܝܘ إنه ܐܚܢܐ ܫܪܝܪܐ ܝܢܐ ܐܡܢܘܐܝܬ ܒܐܬܪ̈ܘܬܐ ܕܓܥܘܕܝܢܐ، ܕܟܘܝܢܐ، ܕܓܚܝܝܢܐ ܐܝܒܝܗ، ܘܐܚܢܐ ܒܪܡܘ ܬܘܝܐ مواطنين، civilians، ܫܟܝܚܐ ܝܢܐ ܒܐܬܪ̈ܘܬܐ ܐܢܝ ܟܘܝܢܐ ܫܪܝܪܐ ܠܓܢ ܕܐ ܐܬܪܐ ܕܓܚܝܝܢܐ ܐܝܒܗ. ܕܒܥܝܢܐ، ܘܠܐ ܢܩܬ ܟܘܝܢܐ مجبورين ܣܬܢܐ ܕܚܕܡܝܢܐ ܒܓܝܣܐ ܕܛܡܘ، ܗܢܘ ܟܠܗ ܟܘܐ ܒܐܚܢܐ، ܒܣ ܐܡܢܘܐܝܬ ܐܚܢܐ ܟܬܠܢ ܣܘܗܕ̈ܐ ܟܠܢ ܓܢܚܬܝ ܛܡܘ. ܗܢܘ ܡܕܢܘ ܡܕܐ ܡܫܬܒܗܪܝܢܐ ܐܝܒܗ، ܠܘ إنه ܐܚܢܐ ܫܪܝܪܐ ܝܢܐ ܒܕܢܐ ܐܬܪ̈ܘܬܐ. ܒܣ ܐܡܕܐ ܒܥܝܢܕܐ ܙܒܢܘ ܓܡܟܘܠܢ، إنه ܗܢܝ ܟܠܗ ܓܢܚܬܝ ܣܘܗܕ̈ܐ، ܠܘ ܒܝܢ ܕܥܡܝܕܢ، ܓܢܚܬܝ ܣܘܗܕ̈ܐ ܠܢ ܐܬܪ̈ܘܬܐ ܕܓܚܘܝܢ ܐܝܒܝܗ ܘܕܢܦܝܠܝ ܐܝܒܝܗ، ܫܡܝܗ ܠܐ ܓܡܙܟܪ، ܓܠܒܐ ܢܩܬ ܒܠܟܝ ܕܡܝ إنه ܛܝܢ ܣܬܢܐ، ܒܠܟܝ ܕܡܝ إنه ܢܟܪܘܝܐ ܝܢܐ، ܒܠܟܝ ܕܡܝ ܡܕܐ ܕܡܝ، ܒܣ ܒܚܝܐ ܠܐ ܟܡܝ إنه ܐܢܘ ܐܬܘܪܘܝܐ ܝܢܐ ܝܠܝ ܢܚܝܬܝ ܣܘܗܕ̈ܐ، ܐܣܪܝܘܝܐ ܝܢܐ ܕܢܚܝܬܝ ܣܘܗܕ̈ܐ ܒܩܪܘܒܢܘ ܡܫܬܘܬܦܐ ܐܝܒܗ. ܡܥܬܒܪܝ ܠܢ ܒܪܡܘ ܬܘܝܐ ܒܙܝܘܕܘ، إذا ܗܟܬܘܢ ܛܘܘܐ ܥܡܝܢܐ، ܡܥܬܒܪܝ ܠܢ ܒܪܡܘ ܬܘܝܐ ܫܪܝܪܐ، ܢܩܐ ܟܐ ܟܡܝ ܥܡܘ ܕܣܘܪܝܐ، ܥܡܘ ܕܥܝܪܩ، ܥܡܘ ܕܠܒܢܢ، ܥܡܘ ܕܬܘܪܟܝܐ ܝܘ، ܥܡܘ ܕܐܝܪܢ ܝܘ، ܥܡܘ ܕܐܪܡܝܢܝܐ ܝܘ، ܥܡܘ ܕܪܘܣܝܐ ܝܘ، ܗܘ ܝܘ ܕܢܚܬ ܣܘܗܕܘ ܛܡܘ. ܐܡܕܢܘ ܠܬܝܘ ܒܣܝܡܘ ܐܠܝܢܐ، ܓܠܘܙܡ ܕܕܥܝܢܐ ܐܚܢܐ ܢܦܩܝܢܐ ܡܘܪܘ ܠܣܘܗܕܝܕܢ ܐܡܢܘܐܝܬ، ܘܠܐ ܡܩܒܠܝܢܐ، ܠܘ ܡܓܢܘܝ ܐܣܘܗܕܝܕܢ، ܠܘ ܡܩܪܕܘܝܘ، ܘܠܘ ܡܡܘܪܘ ܕܐܬܪܘ ܕܓܚܝܝܢܐ ܐܝܒܗ، ܓܠܘܙܡ ܣܘܗܕܝܕܢ ܛܘܥܢ ܐܫܡܝܢܐ ܐܝܟܘ ܡܕܙܐ. ܠܓܢ ܛܘܥܢ ܐܫܡܝܢܐ ܐܝܟܘ ܡܕܙܐ، ܓܠܘܙܡ ܡܘܕܝܢܐ ܐܡܢܘܐܝܬ ܕܛܥܢܝܢܐ ܘܡܩܒܠܝܢܐ ܐܫܡܝܕܢ ܕܟܕ ܟܬܝܘ، ܠܡܝܢܐ ܐܚܢܐ ܡܫܝܚܘܝܐ ܝܢܐ ܟܕ ܡܟܠܗ ܟܘܐ ܥܕܘ ܒܥܝܪܩ، ܠܡܝܢܐ ܐܚܢܐ ܐܪܡܢܘܝܐ ܝܢܐ ܟܕ ܡܐܡܝܪܗ ܥܠܝܗ ܒܐܪܡܝܢܝܐ، ܠܡܝܢܐ ܚܒܪ̈ܢܝ أبداً. ܓܠܘܙܡ ܐܡܢܘܐܝܬ ܕܡܝܢܐ ܐܫܡܝܢܐ ܟܕ ܟܬܝܘ، ܘܗܪܟܐ ܕܘܪܘ ܕܥܕܬܘ ܝܘ ܣܬܢܐ، ܠܘ ܒܣ ܕܘܪܘ ܕܥܡܘ، ܕܘܪܘ ܕܥܕܬܘ ܝܘ ܣܬܢܐ، ܢܛܪܘ ܐܡܝܬܢܝ ܕܝܕܐ ܝܠܝ ܗܝ ܩܝܡܘ ܓܡܨܠܝܘ ܥܠܝܗ ܢܩܕ ܡܩܒܘܪܝ، ܢܩܕ ܡܝܬܢܚܬܝ ܠܠܬܚ ܡܝܪܥܘ. ܢܦܩܝܢܐ ܡܝܪܥܬܐ، ܚܝܠܢ ܒܝܕܢܐ ܐܪܥܘܬܢܝ، ܘܡܒܪܒܙܝܢܐ ܒܒܪܝܬܐ ܟܘܠܐ، ܒܣ ܓܠܘܙܡ ܐܫܡܝܢܐ ܛܥܢܝܢܐ ܠܐܝܟܘ ܡܕܙܢܐ. ܐܘܟܝ، ܣܡܝܪܐ، ܟܒܢ ܟܡܠܬ ܥܠ ܐܘ ܡܕܢܘ ܕܐ ܣܘܗܕ̈ܐ ܡܝܩ ܡܚܠܨܝܢܐ. ܘܫܡܥܢ ܡܪܠܗ ܟܠ ܡܕܐ، ܒܣ ܢܩܐ ܚܪܬܐ ܟܕܒܥܘܢܘ ܕܡܘܢܐ، ܝܥܢܝ، ܥܡ ܚܒܘܠ، ܟܕ ܡܪܠܗ ܘܫܡܥܢ ܗܘܚܐ، ܟܠ ܢܩܐ ܟܡܚܬܝܢܐ ܪܘܚܢ ܬܚܬ ܫܡܐ ܕܓܝܪ، ܟܙܢܘ ܟܣܡܝܢܐ ܪܘܚܢ ܕܒܚܘ، ܘܒܚܪܝܬܘ ܟܠܗ ܟܚܘܙܝܢܐ ܠܐܝܟܘ ܡܛܝܢܐ ܡܘ ܡܕܢܘ. ܥܕܘ ܥܝܢܝ ܡܕܐ ܣܬܢܐ ܟܘ ܕܡܝܢܐ ܐܗܢܐ ܐܕܘܪܘܢܘ ܙܢ ܟܘ ܬܡܘ ܒܚܣܪܝܘ ܕܘ ܐܬܪܘ ܟܡܚܪܒܝ ܥܡ ܟܘܪܕܘܝܐ، ܒܣ ܗܝܟ ܥܡ ܚܒܘܠ، ܬܡܘ ܣܬܢܐ ܐܫܡܝ ܠܐ ܟܡܫܡܥ، ܗܢܐ ܣܬܢܐ ܢܩܐ ܚܪܬܐ ܟܘܪܕܘܝܐ ܟܡܝܢܝ ܥܣܟܪܝܕܢ. ܝܥܢܝ ܟܘ ܠܘܙܡ ܡܘ ܡܕܢܘ ܕܐܫܡܘ ܕܝܠܦܝܢܐ ܡܘ ܡܟܬܒ ܙܒܢܝܕܢ، ܐܝܢܐ ܩܕ ܠܘ ܡܩܒܠܝܢܐ ܡܘ ܡܟܬܒ ܙܒܢܝܕܢ، ܠܘ ܟܡܛܝܢܐ ܦܐܫ ܒܘܫ ܟܠܢܘ ܗܘ ܟܡܠܟ، ܟܘ ܠܘܙܡ ܓܪܒܝܢܐ ܕܝܠܦܝܢܐ ܡܘ ܡܟܬܒ ܙܒܢܝܕܢ، ܡܩܒܠܝܢܐ ܐܘܫܪܘ ܣܬܢܐ ܐܚܢܐ ܕܠܘ ܡܫܝܠܝܢܐ ܥܠ ܪܘܚܢ، ܘܐܚܢܐ ܕܠܡܝܢܐ ܐܫܡܢ ܗܢܘ، ܐܚܢܐ ܟܒܥܝܢܐ ܐܙܕ ܩܝܕܢ ܢܘܫ̈ܐ ܠܘ ܟܘܬܐ ܠܘ ܟܘܒܝܠܢ ܠܘ ܙܕܩ̈ܐ ܠܘ ܬܡܕܐ ܟܠܝ ܟܘܕ ܟܚܘܙܝܢܐ ܟܡܝܕܝ ܟܠ ܡܕܐ ܕܝܕܢ. ܗܘܝܢܐ ܡܪܥܐ ܠܐ ܟܘܪܕ ܘܠܐ ܥܪܒ ܘܠܐ ܬܘܪܟ. ܬܘܕܝ ܓܠܒܐ ܥܠ ܐܘ ܡܐܡܪܬܟܘ، ܥܠ ܡܝܠܬܟܘ، ܘܗܢܝ ܟܬܘܢ ܐ ܚܒܪܐ ܚܪܝܕܢ. ܫܒܩܘܢܘ، ܐܘܓܝܢ ܓܩܛܥܢܘܠܟ لأنه ܟܬܠܝ ܬܪܝ ܟܘܡܢܬܪ̈ܐ ܒܣܝܡ̈ܐ ܝܢܐ ܟܒܥܢܘ ܕܩܪܝܢܘܠܢ. ܝܠܐ. ܡܝܩܪܘ ܝܥܩܘܒ ܝܘܣܦ ܟܐܡܪ، ܗܘܠ 200000 ܡܥ ܡܝܕܢ ܡܐܝܬ، ܒܩܪܘܒܘ ܬܒܝܠܘܝܘ ܡܝܕܐ ܕܗܘܝ ܚܕܘܪ ܕܝܕܐ ܛܡܘ. ܡܝܩܪܘ ܐܣܝܘ ܐܒܪܗܝܡ ܐܦܪܡ ܟܐܡܪ، ܚܕ ܢܩܝܒܝܘ ܒܬܠܘܬܘ ܟܘܟܒ̈ܐ، ܐܬܘܪܝܐ، ܗܘܐ ܦܪܩܠܗ، ܡܚܠܨܠܗ ܘܙܝܪܐ ܕܡܣܬܪܘܬܐ ܕSoviet ܒܩܪܒܐ، ܘܗܘܐ ܠܗ ܢܝܫܐ ܕܒܛܠܐ ܕܚܘܝܕܐ ܕSoviet، ܐܫܡܗ ܬܡܪܙܘܦ. ܗܢܝ كمان ܡܬܠܢܐ المقاييس ܐܚܢܐ ܟܬܘܢܐ، ܝܥܢܝ ܗܘ ܐܘ ܘܙܝܪܬܐ ܗܘ كذا، ܗܘ ܕܡܝܕܢ ܡܚܬܠܢ ܩܘܡܝܐ، ܠܓܢ ܦܪܩܝܢܐ ܠܢ ܘܠܓܢ ܡܥܕܪܝܢܐ ܠܢ. ܦܐ ܟܡܪܢܐ مكتب ܙܒܢܝܕܢ ܐܚܢܐ ܓܠܒܐ ܚܘܘܪܐ ܝܘ، ܓܠܘܙܡ ܡܫܬܒܗܪܝܢܐ ܐܝܒܗ، ܘܓܠܘܙܡ ܡܚܬܝܢܐ ܒܘܠܐ ܠܟܠ ܚܕ ܕܓܡܘܝܐ ܕܣܗܕܝܕܢ ܓܢܘܠܗ، ܘܟܠ ܚܕ ܟܘܒܥ ܕܡܥܒܪ ܒܡܚܝܢܐ إنه ܐܘܛܝܘ ܝܠܝ ܟܬܝܘ ܐܘ ܥܕܐ ܫܟܝܚܐ ܒܚܝܠܘ̈ܬܐ ܕܡܘܬܒܐ ܦܠܚܘܝܐ ܣܘܪܝܝܐ، ܕܟܬܝܘ ܐܫܡܗ ܐܚܡܕ، ܘܕܟܬܝܘ ܐܫܡܗ ܦܠܚܢ، ܘܕܟܬܝܘ ܐܫܡܗ كذا، ܗܢܐ ܣܗܕܐ ܕܥܡܐ ܣܘܪܝܝܐ، ܣܗܕܐ ܕܣܘܬܪܐ، ܣܗܕܐ ܕܥܡܝܕܢ ܝܘ، ܚܕܡܐ ܐܒܝܥܝ ܕܡܢܚܬܝ ܒܟܬܒ̈ܐ ܕܬܘܠܝܦܐ، ܕܫܒܝܠܐ، ܕܬܗܪܝܓܐ، ܕܐܒܝܥܝ ܡܢܚܬܢܐ ܐܕܪܢܝܐ ܒܡܕܪܫܝܘܬܝܕܢ. ܓܠܘܙܡ ܡܚܬܝܢܐ، ܐܣܗܕܝܕܢ ܫܒܗܪܐ ܪܒܐ ܝܘ ܐܠܝܢܐ، ܘܐܚܢܐ ܓܠܒܐ ܓܠܒܐ ܓܡܝܩܪܝܢܐ ܠܢ. ܘܠܬܢܐ ܣܢܩܘܝܐ ܠܓܢ ܐܡܛܝܢܐ ܐܣܗܕ̈ܐ ܕܛܝܐ، ܐܣܗܕ̈ܐ ܕܥܡܐ ܚܪ̈ܢܐ، ܘܡܚܬܝܢܐ ܠܢ ܓܒܝܢܐ ܟܕ ܗܢܝ ܣܗܕ̈ܐ ܕܨܒܘܬܝܕܢ، ܗܢܝ ܠܬܢܐ ܣܗܕ̈ܐ ܕܨܒܘܬܝܕܢ، ܟܠ ܚܕ ܣܗܕܐ ܕܨܒܘܬܝܕܗ ܝܘ. ܠܘܙܡ ܐܢܐ ܡܝܕܢܐ ܕܛܥܝܢܐ ܠܗ، ܟܠܓ ܡܕܥܪܝܢܐ ܠܗ ܐܡܝܢܐܝܬ، ܒܣ ܟܡܪܢܐ لأنه ܓܠܒܐ ܐܨܘܝܐ ܕܢܫ̈ܐ ܕܡܚܝܣܝ ܐܝܒܗ. Okay، ܬܘܕܝ ܣܓܝ ܠܡܦܪܓܢܐ ܟܠܗ، ܬܘܕܝ ܝܠܚܘܕܘܟܠܢ ܘܦܪܣܚܘ ܥܡܢܐ ܡܘܕܥܢܘܬܐ ܘܪܥܝܘܢܐ ܕܟܬܟܘ ܘܛܝܒܐ ܕܘܟܠܢ. ܕܡܛܝܢܐ ܩܐ ܚܝܬܘ ܠܒܘܠܝܟܘ ܝܘܡܐ ܕܫܒܬܐ ܕܩܡܘܬܝܢܐ، ܒܚܕܘܡܐ ܬܚܪܙܘܬܝܕܢ، ܝܘܡܐ ܕܫܒܬܐ ܕܩܡܘܬܝܢܐ ܓܕ ܦܪܣܝܢܐ ܬܚܪܙܬܐ ܚܝܬܐ ܥܠ ܡܢܘܚ ܢܦܫܐ ܐܒܘܢܐ ܩܫܐ ܓܘܪܓ ܟܟܢ، ܥܡ ܢܫ̈ܐ ܕܟܘܕܥܝ ܠܗ ܘܕܘܒܠܢ ܐܝܕܐ ܚܬܘ ܕܓܠܘܙܡ ܐܥܠܗ، ܬܚܪܙܬܐ ܚܝܬܐ، ܟܬܠܢ غير ܬܚܪܙܘܬܐ ܣܬܝܒ ܒܓܘ ܕܝ ܫܒܬܐ. ܗܘܠܝ ܢܩܝܐ، ܗܘܠܝ ܫܒܬܐ ܚܪܬܐ ܕܗܘܝܢ ܥܡܝܟܘ ܒܬܫܥܝܬܐ ܕܛܝܒܐ ܝܘܡܐ ܕܬܠܬܐ، ܟܡܝܢܢܟܘ ܝܘܡܐ ܒܣܝܡܐ، ܬܘܕܝ ܓܠܒܐ ܘܠܠܝܐ ܛܒܐ.